ນາ ປູກສວນຢາງ ປູກໄມ້ກິນໄດ້ບາດນີ້ ຍ່າງໄປກໍໄດ້ດອກບາດ ມັນໃກ້ໆ ນີ້. ພໍ່ໃຫຍ່ສິນລາວວ່າ ແຖວຫ່າງ 4 ເມດ ແຕ່ວ່າລະຫວ່າງແຖວການປູກເອົາ 3 ເມດ ເພິ່ນວ່າ ພໍດີກັບລົດໄຖເຂົ້າໄດ້ ວ່າຊັ້ນ. ເຂົ້າໃຈບໍ່ນີ້? 3 ຄູນ 4 ໃຫ້ປູກທາງຕັດ ເພິ່ນວ່າ ຢ່າປູກທາງລອຍໄປນຳມັນ ທີ່ລາດລຸ່ມເດີ ວ່າຊັ້ນ ປູກທາງຕັດ. ພໍ່ໃຫຍ່ສິນສັ່ງ ກໍສັ່ງໄດ້ຕົວະ ລາວເປັນຜູ້ອັນໄຖ ເປັນຜູ້ກວນດິນ. ຄວາມດີກໍຄືສິ່ງໃດທີ່ມັນເປັນປະໂຫຍດ ເຮັດທີ່ເປັນປະໂຫຍດທັງຄົນແລະສັດເລີຍເດ້. ບໍ່ແມ່ນແຕ່ສັດອັນທຳມະດາເດ້ ບໍ່ແມ່ນແຕ່ສັດຄົນ ບໍ່ແມ່ນແຕ່ສັດເດຍລະສານ ສັດທິບກໍມີ ກໍໄດ້ອາໄສນຳ. ຄວາມດີຈຶ່ງພໍບໍ່ເປັນ ເຮັດຈົນຕາຍ ເຮັດໄປເລີຍ ເຮັດຈົນຕາຍ. ຄືເຮັດຈັ່ງໃດຮ່າງກາຍອັນນີ້ທີ່ມັນມີຢູ່ນີ້ ມັນໄດ້ສ້າງປະໂຫຍດໄດ້ມາກທີ່ສຸດ ເຂົ້າໃຈບໍ່ລະ? ຢ່າຕາຍຖິ້ມຊື່ໆ ເພາະວ່າຮ່າງກາຍຂອງຄົນບໍ່ໄດ້ມີຄ່າສ່ຳໄກ່ ໄກ່ເຂົາຍັງເອົາໄປແກງກິນໄດ້ເນາະ ຮ່າງກາຍຄົນເອົາໄປແກງກິນບໍ່ໄດ້ເດ້ ໜຶ້ງກິນຄືໝູນ້ອຍບໍ່ໄດ້ເດ້ເນາະ ແມ່ນບໍ່ລະ? ຫຼືໃຜຢາກກິນຢູ່? ບໍ່ເປັນຕາແຊບ ຖ້າຜູ້ໃດຈ່ອຍໆ ມັນບໍ່ເປັນຕາແຊບ ມັນບໍ່ມີຊີ້ນ. ຄວາມດີ ຫຼືວ່າຄວາມດີເປັນຊື່ຂອງມັນ ເປັນໂລໂກ້ ສະໂລແກນ ຄົນເອົາມາອ້າງກັນ ແຕ່ວ່າເຮົາຢາກໃຊ້ຄຳວ່າ ສິ່ງໃດທີ່ມັນເປັນປະໂຫຍດມາກທີ່ສຸດສຳລັບຄົນ ສຳລັບສັດ ສຳລັບສັດທິບພ້ອມ ເຮັດບໍ່ມີພໍ ເຮັດຈົນຕາຍ. ຈະເອົາຮ່າງກາຍນີ້ມາຖິ້ມ ບໍ່ມີຄວາມໝາຍ ໃຫ້ມັນມີປະໂຫຍດສ່ຳໄກ່ສ່ຳຮວກນະ. ຮວກມັນຍັງມີປະໂຫຍດກວ່າຮ່າງກາຍຄົນອີກ ໄກ່ກົບມັນຍັງມີປະໂຫຍດກວ່າຮ່າງກາຍຄົນອີກ. ໝາກໍຍັງມີເດ້ ເພາະວ່າເຂົາກິນຢູ່ດີ ແຕ່ຄົນນີ້ດີເນາະ. ສະໄໝແຕ່ກີ້ພວກໂສ້ແຂ້ວຕັດນະ ປະເພນີເດ້ ປະເພນີ ເຂົາຍັງພໍມີປະໂຫຍດຢູ່. ພວກຄົນເຖົ້າພໍສ່ຳໃດສ່ຳໜຶ່ງປ່ວຍແລ້ວ ເຂົາຊິເອົາໄປທາເຂົ້າໝິ້ນນະ. ນີ້ເປັນເລື່ອງຂອງທ້ອງຖິ່ນ ເຂົາຊິເອົາໄປທາເຂົ້າໝິ້ນ ເອົາໄວ້ໃນເລົ້າ 7 ມື້. ເຂົາຊິມີວິທີການກິນຂອງເຂົາເອງລະ. ພໍ່ແມ່ນັ້ນແຫຼະ ແຕ່ວ່າມັນເປັນປະເພນີ ເຂົ້າໃຈບໍ່? ແບບວ່າເຖິງເວລານີ້ ອາຍຸນີ້ປຶບນີ້ ເຂົາຊິເອົາໄປທາເຂົ້າໝິ້ນ ແລ້ວເອົາໄວ້ໃນເລົ້າ ແລ້ວເຂົາຊິໄປເບິ່ງກິ່ນ ແລ້ວພໍຂ້າກິນໄດ້ ເຂົາກໍຂ້າກິນເດ້. ນີ້ແຫຼະພວກຮຽກວ່າເກີດມາໄດ້ຮ່າງກາຍມະນຸດ ແຕ່ວ່າບໍ່ອາດສາມາດພົບພະພຸດທະສາສະໜາເລີຍ ບໍ່ຮູ້ຈັກຫຍັງ ບໍ່ມີຄ່າ. ຄຸນຄ່າຂອງຄົນຢູ່ທີ່ການໄດ້ພົບພໍ້ພຸດທະສາສະໜາເດ້ ຖ້າຊິເຂົ້າມາແທ້ຈິງແລ້ວກໍດີ. ນອກນັ້ນນະ ຮ່າງກາຍກໍເກີດມາ ເອີ້ນແຕ່ວ່າຄົນ ຄົນ ຄົນຊື່ໆ ແຕ່ວ່າຈິດໃຈຊິເຂົ້າໄປສູ່ພົບພຸດທະສາສະໜານີ້ແຫຼະ ມັນຊິເຂົ້າໄປສູ່ຄວາມສິ້ນສຸດຂອງການວຽນວ່າຍຕາຍເກີດນັ້ນນະ. ມີຈິງໆເດ້ ໂສ້ແຂ້ວຕັດຕະກີ້ ເຂົາຊິຕັດແຂ້ວສອງເຫຼັ້ມນີ້ອອກທາງໜ້າ ເຂົາຊິມີວິທີຕັດຂອງເຂົາ. ພໍເຖິງອາຍຸເວລາເຮັດວຽກບໍ່ໄດ້ນີ້ ເຂົາຊິເອົາໄປທາເຂົ້າໝິ້ນໄວ້ໃນເລົ້າ ເຂົາຊິມີວິທີດົມຄືວ່ານັ້ນແຫຼະ ເຂົາຫຍັງເຂົານັ້ນແຫຼະ. ອັນນີ້ເປັນເລື່ອງຈິງຢູ່ ເລື່ອງຈິງ. ແລ້ວຮອດຍາມນັ້ນເຂົາກໍຊິເອົາອອກມາຍ່າງໄຟ ຫຼືຕົ້ມນ້ຳ ຫຼື ແລ້ວກໍເອົາມາໃສ່ເຄື່ອງຫອມທີ່ເຮັດໃຫ້ບໍ່ມີກິ່ນຄາວຄົນນະ ກິນເດ້ ກິນ ເປັນຈັ່ງຊັ້ນເດ້. ອັນນີ້ເຮົາໄປເຫັນຍຸກສຸດທ້າຍຢູ່ດອກ ຢູ່ພຸ້ນລະ ຢູ່ທາງພຸ້ນລະ. ນີ້ກໍມີເດີ ແລະ ປະເພນີ ເຫັນບໍ່ລະ? ນີ້ລະມິດສາທິດຖິ ໂທດຂອງມິດສາທິດຖິ ໂທດຂອງຄວາມເຫັນຜິດ ເຫັນບໍ່ລະ? ເປັນຈັ່ງຊັ້ນ. ແລ້ວກໍເປັນບາບຄວາມຜິດ ທຸກໆຄົນນີ້ ບໍ່ວ່າຝຣັ່ງ ອັງກິດ ນິກົງນິໂກທາງໃດກໍແລ້ວແຕ່ ເຄີຍເກີດໃນພຸດທະສາສະໜາເບິດ ແຕ່ວ່າມີຄວາມເຫັນຜິດ ເພິ່ນເອີ້ນວ່າມິດສາທິດຖິ ມີໂທດຮ້າຍແຮງຍິ່ງກວ່າອະນັນຕະລິຍະກຳ ທີ່ ກັບຕົວໄດ້. ມິດສາທິດຖິນີ້ມີໂທດຮ້າຍແຮງຍິ່ງກວ່າອະນັນຕະລິຍະກຳ ທີ່ສຳນຶກຜິດໄດ້. ຍັງມີວັນພົ້ນເດ້. ເທວະທັດເພິ່ນກໍຍັງມີວັນພົ້ນ, ອະຊາດສັດຕູກໍມີວັນພົ້ນ, ກິນຈະມານິວິກາກໍມີວັນພົ້ນ, ເຂົາສຳນຶກໄດ້ນະ. ແຕ່ວ່າມິດສາທິດຖິນີ້ ຖ້າສຳນຶກໄມ່ໄດ້ ໄມ່ມີວັນພົ້ນ. ນີ້ແຫຼະ ຈັ່ງວ່າໄດ້ຮ່າງກາຍມະນຸດກໍໄດ້ຊື່ໆ, ແຕ່ວ່າຈິດໃຈຈັກເປັນຫຍັງກັນແນ່. ຫຼາຍເຜົ່າຫຼາຍພັນ ເຜົ່າຊາໄກ່ຕະກີ້ ເຮົາບໍ່ເຫັນອັນນັ້ນ, ອັນນີ້ເຮົາເຫັນເປັນສຸດທ້າຍຢູ່ ທີ່ເຂົາເຮັດກິນກັນ. ຄົນຜູ້ເຖົ້າ ພໍ່ແມ່ນີ້ແຫຼະ, ພໍ່ແມ່ນີ້ແຫຼະ ຖ້າເຖິງອາຍຸເທົ່ານີ້ປຶບນີ້ ເຂົາຈະຂຶ້ນໄປຂັງ ແລ້ວກໍທາຂະໝິ່ນ. ບໍ່ແມ່ນແຕ່ຂະໝິ່ນຢ່າງດຽວດອກ, ມັນກໍມີຫຼາຍເຄື່ອງຫອມຢູ່ແຫຼະ, ກໍບໍ່ໄດ້ຊີມນຳເຂົາດອກວ່າ ກໍບໍ່ໄດ້ກິນນຳເຂົາດອກ, ເບິ່ງຊື່ໆ. ແຕ່ວ່າຫົວໃຈມັນຮ້ອງໄຫ້ ຈັກ ຫົວໃຈມັນຮ້ອງໄຫ້ ມັນສະຫຼົດໃຈ ເສຍດາຍຊາດ ທັງໆທີ່ເກີດໃນພຸດທະສາສະໜາ, ພຸດທະສາສະໜາແວດລ້ອມຢູ່ນີ້ນາ, ມັນໄຫ້ເອົາເອງ, ມັນເສຍດາຍຊາດ ເສຍດາຍການເກີດເປັນຄົນ, ແລ້ວມັນກໍເຫັນໂທດຂອງການເຫັນຜິດ, ໂທດຂອງການເຫັນຜິດ ມັນເຫັນຂະໜາດ ມັນເຫັນແບບລຶກຊຶ້ງເລີຍ, ອະທິບາຍກໍມາແຜ່ເປັນຄຳເວົ້າຍາກຢູ່. ອັນນີ້ມັນເປັນຂອງມັນເອງ, ມັນສະຫຼົດໃຈ ຂ້າພໍ່ຂ້າແມ່ກິນນະ, ແຕ່ວ່າເປັນປະເພນີໂດຍຖືກຕ້ອງຂອງເຂົາ. ຫຼື ແລ້ວພວກນີ້ມີປະເພນີອີກອັນໜຶ່ງເດ້. ຖ້າພວກຜູ້ຊາຍໄປເຮືອນຫຼັງໃດກໍຊ່າງ ເຂົາຊິລ່ວງຜູ້ຍິງໄດ້ ເຂົ້າໃຈບໍ່? ຫອມໄດ້ ຈັບນົມໄດ້ ຈັບຫີໄດ້, ແຕ່ວ່າບໍ່ໃຫ້ເຮັດຢ່າງອື່ນເດ້. ຖ້າບໍ່ຈັບ ບໍ່ບາຍ ບໍ່ດົມ ບໍ່ກອດນີ້ ເຂົາຖືວ່າເປັນຜູ້ໜ້າລັງກຽດ ເຂົ້າໃຈບໍ່ລະ? ມີເດີ. ເຮົາກະສູນອົບພະຍົບລາວ ເຮົາກະທັນຢູ່ເນາະ, ອັນນີ້ເຮົາກະເຫັນຢູ່ ແຕ່ເຮົາບໍ່ເຮັດນຳເຂົາດອກ. ເຮົາກະເຂົ້າໄປຢູ່ ມັນເປັນແສນໆ ພຸ້ນເນາະ ຢູ່ໃນຫັ້ນກະດີ. ໂອ້ ເປັນແບບນີ້ນະ ຄືມັນຂ້າມຟາກມາແຕ່ພຸ້ນ ພວກນີ້ກະເຮັດຈັ່ງຊັ້ນລະ. ນີ້ທີ່ເວົ້າມາກະເຫັນ ເວົ້າແຕ່ຄວາມຈິງເດ້ ບໍ່ເວົ້າດ້ວຍຄວາມປອມ. ແລ້ວກໍເວົ້າສິ່ງທີ່ຕົວເອງປະສົບພົບເຫັນມານຳ, ພົບເຫັນຊື່ໆ ແຕ່ວ່າບໍ່ເຮັດ. ເປັນຈັ່ງຊັ້ນ. ແລ້ວຈັ່ງວ່າເສຍດາຍຊາດເກີດ, ເສຍດາຍຄວາມໄດ້ຊາດຊີວິດເປັນມະນຸດ. ມັນຊື່ວ່າມະນຸດຊື່ໆ, ຊື່ວ່າຄົນຊື່ໆ, ແຕ່ວ່າຈິດໃຈມັນບໍ່ເປັນ. ນີ້ຈັ່ງບອກວ່າພວກເຮົາພະຍາຍາມຄົບບັນດິດນັກປາດເຂົ້າໄວ້ນະ. ບັນດິດນັກປາດ ມີຕັ້ງແຕ່ແນະນຳສິ່ງທີ່ໃຫ້ເຮົາພົ້ນ ແນະນຳໂດຍສະຫຼຸບຍອດມັນ ແນະນຳວ່າໃຫ້ເຫັນໂລກນີ້ເປັນອະນິດຈັງ ເປັນທຸກ ເປັນອະນັດຕາ. ແນະນຳໂດຍວ່າໃຫ້ສ້າງບຸນກຸສົນຄຸນງາມຄວາມດີ ແນະນຳວ່າຈັ່ງຊີ້ນັກປາດ ເພື່ອໃຫ້ພົ້ນອອກຈາກທຸກຢ່າງດຽວ, ພົ້ນອອກຈາກຄວາມເກີດ, ພົ້ນອອກຈາກຄວາມເຫັນຜິດຢ່າງດຽວ. ເນີ້ຍ ມັນຈະໄປຈັ່ງຊີ້ເດ້. ຈັ່ງວ່າພວກເຮົາໄດ້ຮ່າງກາຍມະນຸດມາແລ້ວ ຢ່າປ່ອຍມັນຕາຍຖິ້ມຊື່ໆ, ສ້າງປະໂຫຍດໃຫ້ມາກທີ່ສຸດ. ປະໂຫຍດນີ້ ເຮົາບໍ່ໄດ້ຫວັງປະໂຫຍດ, ແຕ່ວ່າເຮົາຫວັງປະໂຫຍດໃຫ້ຜູ້ອື່ນໄດ້ປະໂຫຍດ, ເຂົ້າໃຈບໍ່ລະ? ບໍ່ແມ່ນເຮົາຊິເອົາເດ້, ບໍ່ແມ່ນເຮົາຊິໄປຖ້າເອົາຜົນຂອງມັນດອກ. ວ່າເຮົານີ້ ເຮົາເຮັດຖິ້ມຢ່າງດຽວ, ໄມ່ໄດ້ທຳເພື່ອທີ່ຈະເອົາ, ໄມ່ໄດ້ທຳເພື່ອທີ່ຈະໄດ້, ແຕ່ທຳເພື່ອທີ່ຈະປ່ອຍວາງເທົ່ານັ້ນ. ເປັນການທຳເພື່ອຂັດເກົາຈິດໃຈຂອງຕົວເອງ, ຂັດເກົາຄວາມເຫັນແກ່ຕົວ, ຂັດເກົາຂູດຝືນກິເລດຕົວເອງ. ຕະກີ້ເຮົາມີແຕ່ຄວາມຢາກໄດ້ ຢາກດີ ຢາກມີ ຢາກເປັນ ເຫັນແກ່ຕົວ. ຄວາມເຫັນແກ່ຕົວນີ້ທຳລາຍຜູ້ອື່ນໄດ້ມາກທີ່ສຸດ, ມັນທຳມະດາເດ້. ຂ້າຄົນກໍໄດ້, ຂ້າສັດກໍໄດ້, ລັກຊັບກໍໄດ້, ຂົ່ມເຫງຂົ່ມຂືນ ຫຼື ຂົ່ມຝືນໃຈທັງຄົນແລະສັດກໍໄດ້. ນັ້ນແຫຼະ ກາເມ ແປວ່າຈັ່ງຊັ້ນ. ອັນໃດທີ່ໃນຮູບ ໃນລົດ ໃນກິ່ນ ໃນສຽງ ໃນສຳຜັດ ຂົ່ມເຫງເອົາເລີຍກໍໄດ້. ນັ້ນແຫຼະ ຂີ້ຕົວະ ໂຍນຄວາມຜິດກໍໄດ້, ຂີ້ສໍ້ຕໍແຫຼກໍໄດ້ນະ. ນັ້ນແຫຼະ ຈັ່ງວ່າໂກຫົກທຳໃຫ້ຜູ້ອື່ນເສຍຊີວິດ ແລະ ຊັບສິນ ຕະຫຼອດທັງເສຍຊື່ສຽງ, ໂຍນຄວາມຜິດໄດ້ທັງໝົດເລີຍ. ສຸລາເມລະຍະເດ້ ຜິດຫວັງກໍກິນເນາະ, ດີໃຈກໍກິນ, ທຳໃຫ້ເສຍສະຕິ ນີ້ ທຳໃຫ້ເສຍຄວາມຄິດເຫັນ. ເປັນຫຍັງສິນຂໍ້ 5 ເພິ່ນຈັ່ງວ່າມັນໜັກກວ່າໝູ່? ທຳໃຫ້ເສຍສະຕິ ເຂົ້າໃຈບໍ່? ອັນໃດກໍຕາມທີ່ມັນທຳໃຫ້ເສຍສະຕິແລ້ວ ຢ່າງອື່ນໆຍ່ອມຕາມມາມາກມາຍກ່າຍກອງ. ນັ້ນແຫຼະ ທີ່ເພິ່ນວ່າອີ່ຫຍັງໜັກກວ່າໝູ່ ເພາະວ່າມັນເສຍສະຕິ. ເພາະວ່າສະຕິນີ້ມັນເປັນສິ່ງທີ່ສຳຄັນທີ່ສຸດ. ມັນທັງເປັນຄວາມເຫັນຢູ່ໃນຫັ້ນ, ເຫັນຜິດເຫັນຖືກກໍຢູ່ໃນຫັ້ນ, ຖ້າສະຕິລົ້ມແລ້ວກໍລົ້ມທຸກຢ່າງນັ້ນແຫຼະ ຖ້າຄວາມເຫັນຜິດກໍຜິດໄປເບິດເລີຍນະ. ຈັ່ງວ່າເຮົາຊ້ຳມີໂອກາດ ມີຜູ້ພານຳ ນຳພາເຮັດ ເຮັດນະ ເຮັດໄປໂລດ. ນັ້ນແຫຼະ ຈັ່ງໃດກໍຊ່າງມັນ ອີ່ຫຍັງກໍຊ່າງ ເກີດຂຶ້ນກໍຊ່າງ ຄ່ອຍໄດ້ທຳຄວາມປະໂຫຍດຕໍ່ໂລກທັງສາມ ບໍ່ແມ່ນໂລກທຳມະດາ ຕໍ່ໂລກຕະຫຼອດໄປເລີຍພຸ້ນລະ. ຂອງບາງຢ່າງທີ່ວ່າ ຖ້າການທຳຄວາມດີ ການທຳສິ່ງທີ່ມັນເປັນປະໂຫຍດຕໍ່ໂລກຕໍ່ຄົນ ເຖິງແມ່ນວ່າກົດໝາຍ ເຂົາໃຊ້ຄຳວ່າກົດໝາຍ ຜິດກົດໝາຍ ແຕ່ຄຳວ່າກົດໝາຍນັ້ນບໍ່ໄດ້ເອື້ອປະໂຫຍດຕໍ່ຄົນໝູ່ມາກ ຫຼືທຳລາຍບຸກຄົນໝູ່ມາກໄດ້ ກໍບໍ່ຕ້ອງເຮັດຕາມກົດໝາຍດອກ ເຮັດຕາມກົດແຫ່ງກຳ. ກົດໝາຍມີໄວ້ແຫກ ຖ້າເປັນກົດໝາຍລັກສະນະນັ້ນ ແຫກ ເຂົ້າໃຈບໍ່ລະ? ເປັນຈັ່ງຊັ້ນ ແຕ່ວ່າບຸກເຂົ້າສູ່ກົດແຫ່ງກຳ ຫາຄວາມຍຸຕິທຳໃຫ້ຕົວເອງ ເພາະບອກມາຕະຫຼອດເລີຍ ໂລກນີ້ບໍ່ມີຜູ້ໃດຫາຄວາມຍຸຕິທຳໃຫ້ເຮົາໄດ້ ເຮົາຕ້ອງຫາເອົາເອງ. ແມ່ນຄຳວ່າຈະວ່າຜິດກົດໝາຍກໍຊ່າງ ນັ້ນແຫຼະ ຈຶ່ງວ່າບໍ່ຕ້ອງໄປສົນດອກ ຄົນຂຽນຂຶ້ນ ຄົນກໍຕໍແຫຼໄດ້ ຄົນກໍກັ່ນແກ້ງກັນໄດ້ ແມ່ນບໍ່ລະ? ເຮົາຈຶ່ງບອກວ່າກົດເຂົາເອົາມີໄວ້ແຫກ ເຂົ້າໃຈບໍ່? ເບິ່ງບໍ່ຮູ້ຈັກຢູ່ຊະແລ້ວ. ແຕ່ຄວາມດີນັ້ນແຫຼະຊິປົກປ້ອງເຮົາເອງເດີ. ຄວາມດີ ຄວາມບໍລິສຸດໃຈໃນການກະທຳປະໂຫຍດເພື່ອຜູ້ອື່ນ ໂດຍໄມ່ຫວັງສິ່ງໃດຕອບແທນ ອັນນັ້ນແຫຼະບຸນຢ່າງໜຶ່ງທີ່ເໜືອອຳນາດບຸນທັງປວງ ບຸນຍະລິດ. ບຸນຍະລິດນີ້ຍຸຕິທຳທີ່ສຸດນະ. ມັນຊິມາແຜງອອກຕອນທີ່ເຮົາຕົກຕ່ຳຕົກອັບ ຫຼືຕອນທີ່ໂດນລັງແກຂົ່ມເຫງ. ແຕ່ເຮົາໄມ່ເຄີຍຮຽກຮ້ອງນະ ໃຫ້ໝູ່ເທບເທວະດາອິນພົມມາຊ່ອຍເຮົາດອກ. ແລະ ບຸນຍະລິດນີ້ເປັນທີ່ສຸດແຫ່ງບຸນລະ ໃນການປົກປ້ອງຄຸ້ມຄອງເຈົ້າຂອງເອງ ກໍເກີດຂຶ້ນຈາກທີ່ຕົວເຮົາກະທຳເອົາເອງເດ້. ແຕ່ບໍ່ລະ ບໍ່ຈຳເປັນຕ້ອງໄປຮຽກຮ້ອງໃຫ້ສິ່ງສັກສິດໃດມາຊ່ອຍດອກ. ແມ້ແຕ່ຄົນນະ ເຮົາກໍຍັງບໍ່ຮຽກຮ້ອງເລີຍ ແຕ່ວ່າເຮົາສ້າງຂຶ້ນມັນດ້ວຍຕົວເອງ ສ້າງຄວາມຍຸຕິທຳດ້ວຍຕົວເອງ. ນັ້ນແຫຼະ ເຖິງວ່າບໍ່ມີຫຍັງທີ່ສູ້ຄຳວ່າບໍລິສຸດໃຈໃນການກະທຳດອກ. ຈາກຄຳວ່າບໍລິສຸດໃຈ ຕັ້ງໃຈເຕັມໃຈ ບໍລິສຸດໃຈ ທຳປະໂຫຍດເພື່ອຜູ້ອື່ນນະ ແລະ ສິ່ງທີ່ທຳນັ້ນໄມ່ເປັນໄປເພື່ອທຳໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ ຕະຫຼອດທັງຄົນ ແລະ ສັດ ນັ້ນແຫຼະບໍລິສຸດໃຈ. ແລ້ວກໍໄມ່ຫວັງສິ່ງໃດຕອບແທນ ແມ້ຄຳຂອບຄຸນ. ສະນັ້ນຈົ່ງສ້າງໃຫ້ຕົວເອງເດີ. ນັ້ນແຫຼະ ເອົາລະ ພໍສ່ຳນັ້ນແຫຼະ. ມີຄົນຖາມ ຫຼືວ່າຫຼາຍຄົນ ມີຄົນຖາມຕະຫຼອດທັງຫຼາຍຄົນນັ້ນແຫຼະ ຖາມວ່າ ຊາດໜ້າມີຈິງໄໝ? ອະດີດຊາດມີຈິງໄໝ? ແນວຈັ່ງຊີ້ກໍຖາມ. ແຕ່ວ່າກໍເປັນທຳມະດາ ເຂົາບໍ່ຮູ້. ເຮົາກໍຖາມຄືນວ່າ ມື້ອື່ນມີບໍ່? ພລຸ້ງນີ້ມີໄໝ? ເຂົາກໍວ່າມີ. ເມື່ອວານມີໄໝ? ເຂົາກໍວ່າມີ. ອ້າວ ແລ້ວພິສູດໄດ້ຍັງໄງວ່າມັນມີ? ກໍມັນຍັງມາໄມ່ເຖິງ ເຂົາວ່າ. ແລ້ວເມື່ອວານເດ? ເອົ້າ ກໍມັນຜ່ານມາແລ້ວ. ແນ່ ກໍເລີຍວ່າເປັນທິດສະດີ ແລະ ເຫດຜົນດຽວກັນນັ້ນແຫຼະ. ມາຖາມຫາຮອດຊາດໜ້າເຮັດຫຍັງ? ແຄ່ວ່າເຮົາໃຫ້ພິສູດ ພລຸ້ງນີ້ມີໄໝ ໃຫ້ເຮົາເບິ່ງ ກໍຍັງພິສູດບໍ່ໄດ້. ແລ້ວກໍວ່າເມື່ອວານ ເອົາມາໃຫ້ດູໜ່ອຍຊິ ຈັ່ງຊີ້ ກໍເອົາໃຫ້ເຮົາເບິ່ງບໍ່ໄດ້. ນັ້ນແຫຼະ ຄັນເຮົາຖາມຄືນວ່າ ຖ້າວ່າບາງສິ່ງບາງຢ່າງທີ່ມັນພິສູດບໍ່ໄດ້ ບໍ່ຄວນເຊື່ອ ເຂົາວ່າ ບໍ່ມີຫຼັກຖານທິດສະດີທາງວິທະຍາສາດ. ຖ້າວ່າພິສູດບໍ່ໄດ້ ເຮົາກໍຖາມອີກ ຄວາມໂລບຂອງຕົວເອງ ຄວາມຢາກຂອງຕົວເອງ ມີໄໝ? ເຂົາບອກວ່າມີ. ກະຊັ້ນເອົາມາໃຫ້ເບິ່ງດູ ໂລບຫຍັງ ຢາກຫຍັງ ຢາກໄດ້ຫຍັງ ຢາກເປັນຫຍັງ? ກໍມັນຄາຢູ່ໃນໃຈນະ. ຈັ່ງຊັ້ນແລ້ວ ແລະ ຈຶ່ງບອກວ່າທຳມະນີ້ເປັນເລື່ອງສະເພາະຕົນເອງ ເປັນເລື່ອງທີ່ພວກເຮົາຄວນນ້ອມເຂົ້າມາພິຈາລະນາຕົວເອງ. ຄືເລື່ອງຊາດໜ້າມີຈິງໄໝນັ້ນແຫຼະ. ແຕ່ເຮົາຖາມບໍ່ເອົາຊາດໜ້າເດ້ ເອົາພລຸ້ງນີ້ມີໄໝຄືກັນ. ແຕ່ວ່າມາຈາກອະດີດຕະຊາດ ເຮົາກໍວ່າ ເຮົາກໍບໍ່ເອົາຮອດໄກດອກ ເອົາແຄ່ມື້ວານ ເອົາມື້ວານນີ້ມາເບິ່ງ ມາພິສູດໃຫ້ເບິ່ງແດ່ ກັບເອົາມື້ອື່ນມາພິສູດໃຫ້ເບິ່ງແດ່ ພລຸ້ງນີ້. ເຂົາກໍວ່າມັນບໍ່ທັນເຖິງ ກໍວ່າເໝືອນກັນນັ້ນແຫຼະເນາະ. ບາດນີ້ທີ່ວ່າ ຖ້າຕົວເອງມີຄວາມໂລບນະ ມີຄວາມຢາກໄດ້ຢາກເປັນ ເອົາມາພິສູດໃຫ້ເບິ່ງແດ່ ຢາກໄດ້ຫຍັງ ຢາກເປັນຫຍັງແດ່. ທີນີ້ກໍເວົ້າອອກມາຕາມວ່າ ຢາກໄດ້ລົດໄດ້ບ້ານ ຢາກເປັນນັ້ນເປັນນີ້ ເປັນຜູ້ມີອຳນາດ ເປັນຜູ້ບໍ່ເຈັບໄຂ້ໄດ້ປ່ວຍ ຢາກມີຊັບສົມບັດມາກໆ ແນ່ ເອົາມາໃຫ້ເບິ່ງຄູ່ດ້ວຍ ທີ່ວ່າອັນຢາກມີສົມບັດຊັບມາກໆ ກໍມັນຢູ່ນີ້ ມັນເປັນຄວາມຢາກ ນັ້ນແຫຼະ ຈັ່ງວ່າ ມັນບໍ່ສາມາດເອົາໄປເຂົ້າຫ້ອງແລັບວິທະຍາສາດບໍ່ໄດ້ດອກ ແຕ່ວ່າມັນກໍຮູ້ຢູ່ໃນຕົນເອງນັ້ນແຫຼະ. ອັນນີ້ເຂົາກໍຖາມຕໍ່ ຍັງບໍ່ຍອມນະ ແຕ່ວ່າອັນຍຸດທະສາດຈະພິສູດໄດ້ຢ່າງໃດ? ເຮົາກໍຖາມແຄ່ວ່າໃນ 5 ປີ 10 ປີທີ່ແລ້ວ ເຄີຍໂມໂຫໃຜບໍ່? ເຄີຍໂກຣດໃຜໄໝນະ? ເຄີຍ ມີ ເອົາ ມັນຄືບໍ່ລືມຊັ້ນ? ດຽວຕອນນີ້ຍັງໂກຣດຢູ່ບໍ່? ຍັງໂມໂຫ ຍັງອາຄາດຢູ່ ອາຄາດຢາກໃຫ້ມັນຊິບຫາຍ. ເອົາຄວາມໂກຣດກັບຄວາມອາຄາດອອກມາພິສູດໃຫ້ເບິ່ງແດ່. ເອົາມາ ໄປເຂົ້າຫ້ອງເອັກຊະເຣ ຫຼື ຖ່າຍເປັນຟິມມາໃຫ້ເບິ່ງນັ້ນເປັນຈັ່ງໃດ? ກໍມັນເຮັດບໍ່ໄດ້ນະ. ແລ້ວກໍບອກວ່າ ຈະໃຫ້ຍອມຮັບໃນຕົວເອງແລ້ວວ່າມັນມີນະ. ມັນເປັນແຄ່ການສະແດງຄວາມເຫັນກັນຊື່ດອກ. ພວກເຮົາກໍເອົາມາຄິດເອົາຕົວະ. ຂະໜາດຄວາມໂກຣດໃນໂຕເຈົ້າຂອງເອງແທ້ໆ ໃນປັດຈຸບັນນີ້ ມັນກໍຍັງເອົາມາພິສູດໃຫ້ເຮົາເບິ່ງບໍ່ໄດ້ເນາະ. ຊິໄປຖາມວ່າເຮັດຫຍັງຊາດໜ້າ ຫຼື ຊາດຫຼັງ ນັ້ນ ເປັນຈັ່ງຊັ້ນຕົວະ. ຂອງຢາກແທ້ໆກໍຍັງບໍ່ອອກມາໄດ້. ມັນກໍສະແດງອອກທາງກາຍ ແລະ ວາຈານັ້ນແຫຼະ. ນັ້ນແຫຼະໂຕຕົນແທ້ໆນະ ກໍສະແດງອອກໄດ້ສ່ຳນັ້ນແຫຼະ. ມັນເອົາພິສູດມາເປັນກ້ອນເປັນອັນເປັນຊິ້ນມາເລີຍບໍ່ໄດ້ນະ. ແຕ່ວ່າ ແລ້ວເຮົາຊິພົ້ນຈາກຊາດໜ້າໂດຍບໍ່ຢາກເກີດເຮັດຈັ່ງໃດ? ເຮົາກໍບອກວ່າ ກໍຢ່າຄິດເຖິງອະດີດຕິ ນັ້ນ. ບໍ່ຄິດເຖິງອະດີດເຮັດຈັ່ງໃດ? ເຮົາກໍສອນຢູ່ຊຸມື້ວ່າ ຢູ່ໃນລົມຫາຍໃຈໃນປັດຈຸບັນນັ້ນແຫຼະ ວ່າທຸກຄົນ ອະດີດກັບອະນາຄົດຄືສິ່ງດຽວກັນ ອະນາຄົດກັບອະດີດຄືສິ່ງດຽວກັນ. ຄົນເຮົາຢາກໄດ້ ຢາກດີ ຢາກມີ ຢາກເປັນນັ້ນນີ້ ກໍເພາະວ່າຄິດເຖິງອະດີດ ຄິດເຖິງຄວາມເກົ່າ ຄວາມຫຼັງ ສັນຍາ ອາລົມ ຄວາມຮູ້ສຶກເກົ່າໆ. ຢາກເປັນທະຫານ ຢາກເປັນຕຳຫຼວດ ຢາກເປັນອີ່ຫຍັງກໍແລ້ວແຕ່ນີ້ ລ້ວນແລ້ວແຕ່ໄປຄິດເຖິງອະດີດອັນເປັນຕົວຢ່າງນັ້ນແຫຼະ ແມ່ນບໍ່ລະ? ຄົນເຮົາມັນຊິມີແບບຢ່າງ ນິຕິ ມີແບບຢ່າງຂອງໃຜຂອງມັນຢູ່ໃນໃຈໃຜນັ້ນແຫຼະ. ບາງຄົນຢາກເປັນຄູ ຢາກເປັນທະຫານ ຮູ້ສຶກວ່າມັນເປັນໃດເປັນທະຫານ ໂອ້ ມັນເທ່ ມັນຮູ້ສຶກວ່າຍິ່ງໃຫຍ່ນະ. ນັ້ນແຫຼະອະດີດທີ່ເຈົ້າຢາກເປັນ. ບາດນີ້ເອົາໂຕນັ້ນພິສູດມາເປັນຮູບເປັນຮ່າງໃຫ້ເບິ່ງແດ່ ກໍບໍ່ໄດ້ ມັນເປັນຄວາມຮູ້ສຶກນັ້ນ ຈັ່ງຊັ້ນແລ້ວ. ນັ້ນແຫຼະ ຖ້າວ່າ ຖ້າເຮົາບໍ່ຄິດເຖິງອະດີດ ມັນກໍຫຼຸດພົ້ນຈາກອະນາຄົດພ້ອມຕົວະ. ສະນັ້ນພະຍາຍາມຢູ່ກັບປັດຈຸບັນພວກເຮົາ ແມ້ແຕ່ຂະໜາດຄວາມໂລບຂອງເຈົ້າຂອງເອງແທ້ໆ ມັນກໍຍັງເອົາພິສູດໃຫ້ໃຜເບິ່ງບໍ່ໄດ້. ຈັ່ງຊັ້ນ ຊິໄປວ່າຫຍັງກັບສິ່ງທີ່ຍັງມາບໍ່ເຖິງ ຄືມື້ອື່ນ ຫຼື ຊາດໜ້ານະ. ຫັນເຂົ້າມາເບິ່ງພວກເຮົາ ເບິ່ງອາລົມຄວາມຮູ້ສຶກຂອງເຈົ້າຂອງເອງ. ວິທີເຮົາກໍບອກກັນຢູ່ຕະຫຼອດນັ້ນແຫຼະ. ຖ້າຄົນເຮົາມັນບໍ່ກັງວົນໃນອະນາຄົດຂອງຕົນ ມັນກໍຫຼຸດພົ້ນຈາກອະດີດທັງດ້ວຍ ເພາະວ່າອະດີດກັບອະນາຄົດຄືສິ່ງດຽວກັນ. ຖ້າເຮົາຕາຍໃນຂະນະທີ່ເຮົາຄິດວ່າເຮົາຢາກເປັນນັ້ນ ຢາກໄດ້ນີ້ ອະນາຄົດກໍເປັນໄປຕາມອາລົມຄວາມໂລບ ຄວາມໂກດ ຄວາມຫຼົງເຈົ້າຂອງເອງແຫຼະນະ. ຜູ້ໃດຢາກພົ້ນຈາກເທິງອະດີດເທິງອະນາຄົດໄດ້ ພະຍາຍາມຢູ່ໃນປັດຈຸບັນ ຄືລົມຫາຍໃຈ ຢູ່ຕົງນີ້ແຫຼະ ຫຼິ້ນຢູ່ກັບມັນນັ້ນແຫຼະ. ເຮັດການເຮັດງານຢູ່ຈັ່ງໃດກໍຊ່າງເຖາະ ຫຼິ້ນຢູ່ກັບລົມຫາຍໃຈເຈົ້າຂອງ ເຮັດຝຶກຫັດໄປເບິດທຸກຢ່າງຕົວະ. ເຮົາຮູ້ຈັກວິທີຢູ່ແລ້ວ ຮູ້ລົມເຂົ້າ ຮູ້ລົມອອກ ມີອຸນາໂລມເກີດຂຶ້ນ ຫຼືອາການປີຕິ ນິ້ມນວງ ນິ້ມນວງຢູ່ກາງໜ້າຜາກ. ແຍ້ມປາກຈັກໜ່ອຍ ສູດລົມເຂົ້າເລິກໆ ເບິ່ງກະນາ ມັນເປັນຈັ່ງໃດ. ເຮັດລົມເຂົ້າຍາວໝັ້ງ ກັ້ນໄວ້ໝັ້ງ ຍາວ ກັ້ນໄວ້ໝັ້ງ ຫຼິ້ນຢູ່ທໍ່ນີ້ໜຶ່ງ ນັ້ນແຫຼະປັດຈຸບັນ. ເຮັດຢູ່ຫັ້ນແຫຼະ ທົດສອບທົດລອງເບິ່ງນະ. ຈຶ່ງວ່າຫຼັກການປະຕິບັດໃຫ້ພົ້ນຈາກອະດີດ ແລະ ອະນາຄົດນະ ກໍຄືປັດຈຸບັນ ຄືລົມຫາຍໃຈນີ້ເອງ ຢູ່ໃນກາຍ. ແຕ່ເຮົາຢູ່ໃນກາຍ ຄືເຮົາກໍອາໄສລົມຫາຍໃຈນັ້ນແຫຼະ ເປັນກາຍໃນກາຍອັນໜຶ່ງ. ເຮົາກໍຫາຍໃຈເຂົ້າຍາວລອງເບິ່ງ ສັ້ນລອງເບິ່ງ ກັ້ນລອງເບິ່ງ ເຮັດຫຼິ້ນຢູ່ສະເພາະເຈົ້າຂອງນະ ກັ້ນລອງເບິ່ງ ຍາວລອງເບິ່ງ ສັ້ນລອງເບິ່ງ ເບິ່ງດູ ຄວາມຮູ້ສຶກມັນຊິເປັນແບບໃດ. ນັ້ນມັນກໍເປັນເວທະນາເອງ ເຫັນບໍ່? ກາຍ ເວທະນາ ຈິດ ຈິດກໍເປັນຜູ້ຄິດຜູ້ນຶກຢູ່ຫັ້ນແຫຼະ. ມັນຄຸມທັງເບິດນັ້ນລະ ຄຳວ່າຈິດ ທຸກຢ່າງມັນເກີດຈາກຈິດ. ທັງຄວາມປຸງແຕ່ງ ແລະ ບໍ່ປຸງແຕ່ງກໍຈິດນັ້ນແຫຼະ ເປັນຜູ້ພາວະກ່ອນ ເປັນຜູ້ນຳກ່ອນ ເຫັນບໍ່? ໃຈເປັນໃຫຍ່ ໃຈເປັນປະທານຢູ່ແລ້ວ ຈິດນັ້ນແຫຼະ ຫຼິ້ນຢູ່ໃນເຈົ້າຂອງ ຫຼິ້ນຢູ່ໃນຄວາມຮູ້ສຶກ ຫຼິ້ນຢູ່ໃນກາຍເຈົ້າຂອງນີ້ແຫຼະ. ມັນກໍຢູ່ ເຮັດໄປແລ້ວນີ້ ແລ້ວກໍຍ່າງກັ້ນລົມ ຍ່າງທຳລົມຫາຍໃຈຍາວໆ ມັ້ງ ຍ່າງເຮັດລົມສັ້ນໆ ມັ້ງ ເຮັດຟຶດຟັດຟຶດຟັດມັ້ງ ກໍທົດສອບທົດລອງໃນຕົນເອງຕົວະ. ນັ້ນແຫຼະ ຈັ່ງວ່າ ແລ້ວເຮົາຊິເຫັນຄວາມຮູ້ສຶກທາງກາຍ ທາງກາຍເປັນແບບນີ້ ນີ້ ກາຍ ເວທະນາ ໃນຄວາມຮູ້ສຶກທາງກາຍ ຄວາມຮູ້ສຶກທາງກາຍ ຖ້າວ່າເຮົາແຍ້ມປາກຂຶ້ນ ສູດລົມຫາຍໃຈເຂົ້າເລິກ ຄວາມຮູ້ສຶກທາງກາຍເຢັນເລິກເຂົ້າໄປກາງໜ້າຜາກ ໃນກະດານໜ້າຜາກ ບາງທີກໍເຢັນຂຶ້ນໄປກະໂຫຼກຫົວ ສີສະເຮົາເອງ. ເຮັດຫຼິ້ນໄປເຮັດຫຼິ້ນມາເວີຍ ດຽວກໍວູບລົງມາ ມີຄວາມຮູ້ສຶກວ່າເຢັນໃນລະຫວ່າງທ່າມກາງກ້ອນສະໝອງເປັນກ້ອນເປັນກ້ອນ. ບໍ່ແມ່ນວ່າມານັ່ງເຮັດຢູ່ອັນດຽວດອກ ອັນໃດກໍໄດ້ ຢ່າໜີຈາກກາຍ. ບາງທີເຮັດແບບນີ້ ໂອ້ ຄວາມຮູ້ສຶກນີ້ລົງໄປສູ່ກາງໜ້າອົກມັນ ຄວາມຮູ້ສຶກນີ້ ເຮົາສາມາດບັງຄັບຄວາມຮູ້ສຶກນີ້ໄຫຼໄປຕາມແຂ້ງຕາມຂາ ຕາມຮ່າງກາຍຕ່າງໆ ໃນສ່ວນຕ່າງໆ ໃນຈຸດຕ່າງໆ ໄດ້ມັ້ງ. ແນ່ ເຮັດຫຼິ້ນຢູ່ພໍສ່ຳນີ້ ຫຼິ້ນແຕ່ຢູ່ໃນກາຍເຈົ້າຂອງ ຮູ້ຢູ່ໃນກາຍເຈົ້າຂອງ. ເນຍ ເວທະນາຄືຄວາມຮູ້ສຶກທາງກາຍ ເຮົາກໍຮູ້ຈັກວ່ານິ້ມໆ ໜ່ວງໆ ແບບນີ້ ໜ້າຕຶງໆ ແບບນີ້ ໜ້າຊາໆ ແບບນີ້ ມີໄຮໄຕແບບນີ້ ປຽບທຽບ ໂຍກແບບນີ້ ສັ່ນຊາຍແບບນີ້ ເຫັນແສງສະຫວ່າງປຸບໆ ປັບໆ ໄດ້ຍິນສຽງແບບນັ້ນແບບນີ້ ຫຼິ້ນຢູ່ໃນນີ້. ມັນກໍຊິເຫັນເວທະນາໃນເວທະນາຕົວະ ເວທະນາກາຍເປັນແບບນີ້ ຄືເຢັນໃນລະຫວ່າງກາງໜ້າຜາກ ເຢັນເລິກເຂົ້າໄປເທິງຫົວ ຫຼືວ່ານິ້ມໆ ໜ່ວງໆ ນຸບນາບນຸບນາບຢູ່ ເປັນນວບນາບນວບນາບຢູ່ກາງຫົວເຮົາມັ້ງຈັ່ງຊີ້. ບາງທີກໍເຢັນເຂົ້າໄປໃນກາງສະໝອງ ເຢັນເລິກເໝືອນເຢັນຕົງກະດານໜ້າຜາກຊີ້. ໂອ້ ນີ້ເວທະນາ ເຫັນບໍ່? ເວທະນາໃນຄືຫຍັງ? ມັນກໍເຂົ້າໄປເຫັນໂຕພໍໃຈກັບໄມ່ພໍໃຈຂອງຕົວກັນ ມັນກໍເຂົ້າໄປເຫັນຂອງຕົວ. ຈິດມັນຄຸມຢູ່ແລ້ວ ຈິດມັນຄຸມຢູ່ແລ້ວເດີ ມັນຊິແຍກ ມັນຊິແຍກ ມັນແຍກແຍະໃນຄວາມຜິດ ຄວາມຖືກ ຄວາມພໍໃຈ ບໍ່ພໍໃຈ ມັນຊິແຍກ. ແລ້ວມັນກໍຄ່ອຍພິຈາລະນາໄປຂອງມັນ. ນັ້ນແຫຼະ ກາຍ ເວທະນາ ຈິດ ທຳ. ຖ້າເຮົາເຂົ້າມາໃນກາຍແລ້ວ ເວທະນາ ຈິດ ທຳ ຢູ່ນຳກັນເລີຍ ເປັນກ້ອນດຽວກັນ ເປັນໜຶ່ງດຽວກັນ. ພຽງແຕ່ວ່າເພິ່ນສອນແຍກແຍະໃຫ້ຄວາມລະອຽດຊື່ໆ ໃຫ້ຄວາມພະຍາຍາມທຳຄວາມເຂົ້າໃຈຊ້າໆ ກໍເລີຍຄ່ອຍໆເວົ້າແບບນີ້ແຫຼະ. ເຮົາຄິດເບິ່ງ ເວລາໃດທີ່ເຮົາຄິດເຖິງອະດີດ ປີທີ່ແລ້ວກໍຊ່າງ ເໝືອນກັບວ່າມັນໂມໂຫເດ້. ສົມມຸດວ່າຄິດເຖິງຄົນທີ່ເປັນຕາຊັງ ຄົນທີ່ເຮົາຝັງໃຈໄວ້ ເລື່ອງທີ່ຜິດໃຈຮຸນແຮງເດ້ ທີ່ມັນຈຳຝັງໃຈ ເຂົ້າໃຈ? ຜິດໃຈຮຸນແຮງກັບຖືກໃຈຮຸນແຮງ ມີສອງຢ່າງນີ້ ພໍໃຈຢ່າງຮຸນແຮງ ກັບໄມ່ພໍໃຈຢ່າງຮຸນແຮງ ຕົວນີ້ມັນຊິຈຳ ເຫັນບໍ່? ມັນຊິຝັງໄວ້ໃນຄວາມຮູ້ສຶກ. ບຸກຄົນທີ່ເຄີຍຕົບຕີກັນ ຫຼືເຮັດໃຫ້ເຈົ້າຂອງເຈັບປວດຢ່າງຮຸນແຮງ ຄືໄມ່ພໍໃຈຢ່າງຮຸນແຮງ ເວລາເຮົາຄິດເຖິງ ອາລົມຄວາມເຮົາຊິຂຶ້ນບືໆຂຶ້ນມາທັນທີເລີຍ ຂະໜາດມັນຜ່ານໄປແລ້ວເປັນປີ 2 ປີ 3 ປີ 10 ປີກໍຊ່າງ. ນັ້ນແຫຼະ ເພິ່ນບອກວ່າເຮັດຈັ່ງໃດເຮົາຊິລະອະດີດໄດ້? ຖ້າເຮົາລະອະດີດໄດ້ ລະສັນຍາໄດ້ ອະນາຄົດກໍບໍ່ເກີດ ພົບຊາດກໍບໍ່ເກີດເດ້. ເພາະວ່າເຮົາສ່ວນມາກຢູ່ກັບອະດີດ ຢູ່ກັບອະດີດ ອະນາຄົດຈຶ່ງເກີດ. ນັ້ນແຫຼະ ເພິ່ນເອີ້ນວ່າອະດີດ ອະນາຄົດ ແລ້ວເພິ່ນຄືເວົ້າປັດຈຸບັນທີຫຼັງ. ເພາະຄົນສ່ວນມາກເອົາແຕ່ຂອງເກົ່າໆແລ້ວມາທຽບ ຢາກໄດ້ນັ້ນຄືຜູ້ນັ້ນ ຜູ້ນັ້ນ ຜູ້ນັ້ນ ແບບນັ້ນ ແບບນັ້ນ ຢາກໄດ້ນັ້ນ ຢາກໄດ້ນີ້ ຢາກເປັນນັ້ນເປັນນີ້ ກໍຄືຜູ້ນັ້ນ ຜູ້ນັ້ນ ຜູ້ນັ້ນ ນັ້ນ ເຫັນບໍ່ລະ? ຢາກໄດ້ ຢາກດີ ຢາກມີ ຢາກເປັນຄືຜູ້ນັ້ນ ຄືຜູ້ນີ້ ແບບນັ້ນ ແບບນີ້ ອະດີດສັນຍາເບິດ. ນັ້ນແຫຼະ ເພາະວ່າເຮົາໄປຄິດເຖິງແຕ່ສິ່ງອະນາຄົດ ມັນເລີຍເກີດ ກໍເລີຍເປັນພົບ ເລີຍເປັນຊາດ. ພົບຄືອາລົມຄວາມຮູ້ສຶກນັ້ນແຫຼະ ຕົວຕົນທີ່ແທ້ຈິງທີ່ຕົວເອງຢາກໄດ້ ແລະ ຢາກເປັນ ຈັກບໍ່ລະ? ຕາບໃດທີ່ເຮົາລະອະດີດໄດ້ ໄມ່ຄິດເຖິງອະດີດ ອະນາຄົດເກີດບໍ່ໄດ້ເດ້. ຮູ້ຢູ່ກັບລົມຫາຍໃຈ ຈຶ່ງບອກວ່າໃຫ້ທຸກຄົນຫຼິ້ນຢູ່ກັບລົມຫາຍໃຈນັ້ນແຫຼະ. ເຮັດລົມເຂົ້າຍາວໝັ້ງ ທົດສອບທົດລອງຢູ່ຜູ້ດຽວແໝ ຍາວໝັ້ງ ມັນເປັນແບບນີ້ເວີຍ ຄວາມຮູ້ສຶກທາງກາຍນະ ມັນກໍເຫັນເວທະນາເອງ ຈິດມັນກໍແຍກແຍະໃນຄວາມພໍໃຈບໍ່ພໍໃຈ ຜິດຖືກເອງ. ນັ້ນແຫຼະ ຄຳວ່າທຳຄືສິ່ງທັງຫຼາຍທັງປວງທີ່ມັນຜ່ານພົບເຂົ້າມາໃນຕາ ຫູ ຈະມູກ ລີ້ນ ກາຍເຮົາ ກໍຄືຄວາມຮູ້ສຶກນັ້ນເອງ. ນັ້ນແຫຼະ ຄວາມຮູ້ສຶກກໍມີສອງລະ ທີ່ຄົນທັງຫຼາຍນີ້ທີ່ເປັນຢູ່ແລ້ວ ພໍໃຈກັບໄມ່ພໍໃຈ ນີ້ທຳ. ຄຳວ່າທຳກໍຄືຄວາມຈິງ ຂອງຈິງທັງຫຼາຍທັງປວງທີ່ຜ່ານພົບເຂົ້າມາ ແຕ່ວ່າເຮົາຊິເຂົ້າມາຍຶດໝັ້ນຖືໝັ້ນ ຄວາມຍຶດໝັ້ນຖືໝັ້ນນັ້ນນະ ຄືອາລົມພໍໃຈກັບໄມ່ພໍໃຈ ສອງຢ່າງ. ສ່ວນອຸເບກຂານັ້ນ ມັນຍາກໆ ມັນຊິອະທິບາຍບໍ່ໄດ້ ຖ້າອຸເບກຂາຈິງໆ ແຕ່ວ່າອຸເບກຂາເວທະນານີ້ພໍເຂົ້າໃຈຢູ່. ຖ້າເຮົາບໍ່ຄິດນຶກຢ່າງອື່ນ ເຮົາເອົາຄວາມຮູ້ສຶກໃນກາຍ ອຸເບກຂາເວທະນາມາສະແດງທາງຄວາມຮູ້ສຶກທາງກາຍໄດ້. ແຕ່ວ່າອຸເບກຂາໂຕທາງໃນມັນ ໂຕປ່ອຍໂຕວາງຈິງ ມັນອະທິບາຍບໍ່ໄດ້ດອກ ໂລ່ງວ່າງ ແມ່ນຫຍັງຊິມາກະທົບກະທັ່ງກະຊ່າງ ມັນຊິບໍ່ຄິດນຶກປຽບທຽບໃນອະດີດ ເຂົ້າໃຈບໍ່ລະ? ປຽບທຽບ ມັນບໍ່ມີປຽບ ມັນບໍ່ມີທຽບແລ້ວ. ກະທົບກະທັ່ງກະແທກກັນຫຍັງຈັ່ງຊີ້ປຶບນີ້ ມັນບໍ່ຄິດນຶກປຸງແຕ່ງຕໍ່ ແຕ່ວ່າມັນຮູ້ ຮູ້ວ່າເຂົາດ່າ ຮູ້ວ່າເຂົາຍ້ອງເດ້ ຮູ້ວ່າອັນນັ້ນ ອັນນັ້ນ ອັນນັ້ນ ແຕ່ວ່າອາລົມມັນເກີດບໍ່ໄດ້. ນີ້ຄືປັດຈຸບັນນະຂະນະ ເປັນອາກາລິໂກ. ອາກາລິໂກແປວ່າໄມ່ຄິດເຖິງອະດີດ. ເມື່ອໄມ່ຄິດເຖິງອະດີດ ອະນາຄົດກໍເປັນໄປໄມ່ໄດ້ ຄືບໍ່ເກີດ. ພົບຍ່ອມເກີດຂຶ້ນໄມ່ໄດ້ ເພາະອາລົມເກີດໄມ່ໄດ້. ນີ້ ອາລົມກັບພົບຄືກັນ. ອາລົມຄວາມຮູ້ສຶກທີ່ພໍໃຈ ຫຼື ໄມ່ພໍໃຈ ຄືສິ່ງດຽວກັນເດີ້. ຈັ່ງວ່າພະຍາຍາມຢູ່ກັບປັດຈຸບັນ. ປັດຈຸບັນຄືລົມເຂົ້າລົມອອກ ຢູ່ໃນຄວາມຮູ້ສຶກແຫ່ງກາຍ. ມັນກໍໄຫຼລຶກເຂົ້າໃຈ ຈິດໃນຈິດ ແຕ່ໂຕມັນຄຸມທັງເບິດນີ້ແຫຼະ ຄຳວ່າຈິດກໍດີ ມັນຄຸມລົມ ມັນຄຸມຄວາມຮູ້ສຶກ ຄືມັນເຫັນນັ້ນແຫຼະ ມັນຄຸມ ມັນເຫັນ ມັນຫຼອກ ມັນຮູ້ ມັນຢູ່ນຳກັນນັ້ນແຫຼະ. ແລ້ວກໍສິ່ງທັງຫຼາຍທັງປວງທີ່ກະທົບກະທັ່ງເຂົ້າມາ ນັ້ນແຫຼະ ຈັ່ງວ່າແຕ່ລະຄົນພະຍາຍາມເອົາຊະນະຕົວເອງໃຫ້ໄດ້ເຖີດ. ຄຳວ່າຕົວເອງ ຄຳວ່າກູ ຄຳວ່າອາລົມ ນັ້ນແຫຼະຕົວຕົນທີ່ແທ້ຈິງ ຄືອາລົມຄວາມຮູ້ສຶກນັ້ນແຫຼະ. ບໍ່ຈຳເປັນຕ້ອງໄປຫາຕໍ່ສູ້ກັບໃຜດອກ ຕໍ່ສູ້ກັບຄວາມຄິດເຈົ້າຂອງເລີຍ. ຄວາມຄິດ ສັນຍາ ອາລົມ ຄວາມຮູ້ສຶກ ພໍໃຈ ໄມ່ພໍໃຈ ຕໍ່ສູ້ກັບຕົວນີ້. ການທີ່ເຮົາໄປເອົາຊະນະກັນທາງຄວາມເຫັນ ມັນບໍ່ໄດ້ແມ່ນຄວາມຊະນະເດ້ ມັນເປັນຄວາມແພ້ ແພ້ ເຍີ້ຍິງວ່າກູຮູ້ ເຫັນບໍ່ ເປັນຄວາມກູວ່າບໍ່ ແມ່ນຄວາມກູບໍ່ບາດນີ້ ເນີ້ຍ ແຕ່ມັນຊະນະແມ່ນບໍ່ລະ? ຖ້າແພ້ເດ້ ເກັບໄປຄິດ ມາ ກູຊິແກ້ຈັ່ງໃດເດ້ບາດນັ້ນ ຈັ່ງຊັ້ນເດ້. ນັ້ນລະ ເພາະວ່າມັນຖືເອົາຄວາມແພ້ຄວາມຊະນະເຊິ່ງກັນແລະກັນ. ເຮົາບໍ່ສູ້ກັບໃຜເດ້ ເຮົາສູ້ກັບເຮົາເອງນັ້ນແຫຼະ. ແຕ່ວ່າການເວົ້າການດ່າຈັ່ງຊີ້ ເປັນທຳມະດາ ຜູ້ແນະນຳມັນຕ້ອງວ່າ ເຂົ້າໃຈບໍ່ລະ? ຖ້າບໍ່ວ່າຈັ່ງຊັ້ນ ມັນບໍ່ເຂົ້າໃຈ ມັນບໍ່ຟັງ. ບໍ່ແມ່ນດ່າເພື່ອເອົາຊະນະ ຫຼື ໃຫ້ຜູ້ອື່ນແພ້ເດ້. ບໍ່ແມ່ນແບບນັ້ນ ເພື່ອໃຫ້ເຫັນ ເຫັນຫຍັງ? ເຫັນຄວາມຈິງຂອງຄວາມຍຶດໝັ້ນຖືໝັ້ນຂອງເຈົ້າຂອງເອງ ຂອງຜູ້ນັ້ນແຫຼະ. ແລະ ຈຶ່ງບອກວ່າ ແມ່ນເຮົາຊິໄປຢູ່ໃສກໍຊ່າງ ການປະຕິບັດທັງໝົດລວມລົງທີ່ຈິດຂອງເຮົາເອງ. ທຸກຢ່າງເກີດຈາກຈິດ ເກີດກໍຈິດພາເກີດ ບໍ່ເກີດກໍຈິດຄືເກົ່າແຫຼະ. ວ່າຫາໃນຕົວເອງນີ້ແຫຼະ ບໍ່ຕ້ອງໄປຫາເອົາຊະນະກັບໃຜດອກ. ບໍ່ຈຳເປັນຕ້ອງໄປຊະນະທາງທິດສະດີກໍຊ່າງ ທາງການກະທຳ ທີ່ວ່າ ກູຊິສ້າງແຂ່ງມຶງ ກູຊິໃຫ້ຊະນະມຶງ ນີ້ກໍບໍ່ແມ່ນນະ. ແລະ ຈັ່ງວ່າຫຼາຍໆຢ່າງທີ່ພວກເຮົາແລ້ວ ລະມັນໂລດ ຫຼາຍໆຢ່າງ ຢ່າງວ່າມານີ້ ຫັນເຂົ້າມາຢູ່ກັບລົມໂລດ ຫຼິ້ນກັບລົມສັ້ນ ຫຼິ້ນກັບລົມຍາວມັນ ທົດສອບທົດລອງໃນຕົວເອງ ມັນຊິໄປໃສ? ກາຍ ເວທະນາ ຈິດ ທຳ ມັນກໍຢູ່ໃນໂຕຂອງເຮົາເອງເດ້ ມັນບໍ່ໄປໃສເດ້. ບໍ່ຕ້ອງໄປຫາຢ່າງອື່ນດອກ. ໃຜຊິຮູ້ນັ້ນເຫັນນີ້ຊ່າງເຂົາ. ພວກຮູ້ພວກເຫັນຫຼາຍໆນະ ວາງຍາກຄືຊິຕາຍນີ້ ທຳມະດາບໍ? ຮູ້ເຫັນກໍລ້ວນແຕ່ເປັນຈິດຕະສັງຂານ ມັນປຸງຂຶ້ນມາ. ຊິປຽບທຽບອີ່ຫຍັງກັບສິ່ງທີ່ນຳອອກມາໃຫ້ຜູ້ອື່ນເຫັນນຳບໍ່ໄດ້. ເວົ້າເຮົາກໍວ່າເຮົາກໍເຫັນຢູ່ ແຕ່ທຸກມື້ເປັນປະຈຳ ເປັນປົກກະຕິ ເປັນທຳມະດາ ຄືເຮົາເຫັນຄົນດຽວນີ້ແຫຼະ. ເຮົາເຫັນຄົນດຽວນີ້ກໍຄືກັນ ແຕ່ວ່າເຮົາກໍຍັງວ່າມັນບໍ່ຈິງຈັກຢ່າງເລີຍເດ້ນີ້. ນີ້ແໝ ທຽບເບິ່ງຈັ່ງຊີ້ໂລດ. ເນີ້ຍ ຄົນເຮົາເຫັນກັນດຽວນີ້ ຜູ້ຟັງຢູ່ທາງບ້ານເຫັນຫຼວງພໍ່ດຽວນີ້ກໍບໍ່ຈິງເດ້. ເນີ້ຍ ຖ້າເຮົາຖືຢູ່ໝ່ອງນີ້ ມັນຊິໄປໝ່ອງໃດ? ເຫັນ ຄຳວ່າເຫັນ ບໍ່ແມ່ນຖືແບບໜັກ. ຖ້າເຮົາເຫັນວ່າຊັ້ນ ບໍ່ຈິງ ເນີ້ຍ ມັນຊິໄປໃສວະ? ນັ້ນແຫຼະ ຈຶ່ງວ່າບໍ່ຕ້ອງໄປສົນໃຈໃນຫູທິບຕາທິບ ມັນເປັນເລື່ອງຫຼອກລວງຕົວເອງນັ້ນແຫຼະ. ສັງເກດອາລົມເຈົ້າຂອງໂລດ ສິ້ນອາລົມ ເບິດອາລົມໄປແລ້ວ ໝາຍເຖິງຄວາມຮູ້ສຶກພໍໃຈ ແລະ ບໍ່ພໍໃຈບໍ່ມີແລ້ວນັ້ນນະ. ທີ່ເພິ່ນເວົ້າອຸປະມາອຸປະໄມ ອຸປະໂລກ ຍົກຂຶ້ນມາເພື່ອໃຫ້ເປັນຄະຕິຕົວຢ່າງ ເພື່ອໃຫ້ວາງ ເພື່ອໃຫ້ຄາຍຄວາມສົງໄສຊື່ໆເດ້. ຈັ່ງເວົ້າເລື່ອງສະຫວັນເຮົາກໍເວົ້າ, ພົມມະໂລກເຮົາກໍເວົ້າ, ອະຮູບເຮົາກໍເວົ້າ, ນະລົກເຮົາກໍເວົ້າ, ແຕ່ວ່າແຄ່ອຸປະໂລກຂຶ້ນມາປຽບທຽບຊື່ໆ. ປຽບທຽບ ມັນນຳມາໃຫ້ຜູ້ໃດເບິ່ງໄດ້ບໍ່? ແມ້ຕັ້ງແຕ່ອະນາຄົດໃນພລຸ່ງນີ້ຂອງຜູ້ນັ້ນ ມັນກໍຍັງນຳມາໃຫ້ເຮົາເຫັນບໍ່ໄດ້ນະ. ເອົາເລື່ອງຂອງເຈົ້າຂອງແທ້ໆ ເຈົ້າຂອງຍັງບໍ່ໄດ້ຮູ້ນັ້ນ ໃນອະນາຄົດເຈົ້າຂອງ ຈັກບໍ່ລະ? ເຫັນບໍ່ລະ? ຄືວ່າໄປ ຂະໜາດວ່າວາງແຜນໄວ້ວ່າມື້ອື່ນກູໄປຈັ່ງຊີ້ ຮອດມື້ອື່ນແລ້ວມັນຍັງບໍ່ໄປກໍມີເນາະ, ກໍບໍ່ເປັນແບບນັ້ນແບບນັ້ນກໍມີນະ. ແລະ ບອກວ່າພະຍາຍາມຢູ່ກັບປັດຈຸບັນໂລດ. ນີ້ເຮົາໝາຍເອົາຄວາມຊິດັບສັນຍາຢ່າງດຽວ. ເມື່ອເຮົາບໍ່ຄິດເຖິງອະດີດ ເອີ້ນວ່າສັນຍາ. ເວທະນາຄືຄວາມຮູ້ສຶກໃນຄວາມພໍໃຈ ແລະ ບໍ່ພໍໃຈເກີດບໍ່ໄດ້. ນິໂລທະແປວ່າດັບ, ດັບເຢັນ. ໃນຂະນະໃດກໍຊ່າງທີ່ເຮົາມີຄວາມວ່າງໆຢູ່, ວ່າງບໍ່ແມ່ນວ່າງຈາກການຄິດວ່າວ່າງ, ບໍ່ແມ່ນທິດສະດີວ່າເປັນຈັ່ງຊີ້ລະວ່າງເດ້. ເຈົ້າຂອງຜູ້ນັ້ນຊິເຂົ້າໄປຮູ້ເອງດອກ ວ່າງແບບໃດ. ນັ້ນແຫຼະ ນິບພິທະ ນິບພານຊົ່ວຂະນະ ມັນຕ້ອງມີເນກຂະ ເວົ້າບາລີບໍ່ເຂົ້າໃຈລະ ວິເນກຂະມະພະນະນິບພິທະນີ້ ນິບພານຊົ່ວຂະນະມີກັນທຸກຄົນ ແຕ່ທຸກຄົນບໍ່ເຂົ້າໃຈມັນຊື່ໆ. ນັ້ນແຫຼະ ເປັນຈັ່ງຊັ້ນ ແຕ່ວ່າທຸກຄົນຢູ່ເຖີ ຢູ່ໃນລົມຫາຍໃຈເຂົ້າ ລົມຫາຍໃຈອອກນີ້ ມັນຕັດອະດີດແລ້ວ ເຫັນບໍ່? ບໍ່ຄິດເຖິງສັນຍາລະ. ເມື່ອບໍ່ຄິດເຖິງສັນຍາແລ້ວ ເວທະນາພໍໃຈກັບບໍ່ພໍໃຈເກີດບໍ່ໄດ້ ເຫັນບໍ່? ນິໂລທະດັບ. ຕົວນີ້ຊິເອົາອອກມາເວົ້າບໍ່ໄດ້. ອັນພໍໃຈນີ້ເວົ້າໄດ້ ໄມ່ພໍໃຈເວົ້າໄດ້ ສູນເວົ້າໄດ້ ໂມໂຫເວົ້າໄດ້. ເປັນຄວາມຮູ້ສຶກທີ່ຖອດອອກມາໃຫ້ເປັນ ແຕ່ວ່າກໍບໍ່ແມ່ນວ່າເອົາມາພິສູດເປັນຮູບຮ່າງເດ້. ເບິ່ງໂລດ ເວລາເຮົາສູນເອງ ຜູ້ອື່ນຊິເຫັນເຮົາຈັ່ງຊັ້ນຈັ່ງຊີ້ ຕົວເຮົາບໍ່ເຫັນເຮົາເດ້. ເວລາເຮົາໂມໂຫ ມັນເອີ້ນວ່າຫຼົງ. ເຮົາເນັ້ນດັບສັນຍາຢ່າງດຽວ ຈັກວ່າລະ ດັບສັນຍາດ້ວຍຮູ້ລົມຫາຍໃຈເຂົ້າອອກໃນປັດຈຸບັນນະຂະນະ. ຄຳວ່າອາກາລິໂກ ຄືບໍ່ຄິດເຖິງອະດີດອະນາຄົດເດ້. ອະດີດຕ້ອງມາກ່ອນອະນາຄົດຢູ່ແລ້ວ. ເພິ່ນເອີ້ນອະດີດมั่ງ ອະນາຄົດมั่ງ. ນັ້ນແຫຼະ ເພາະວ່າເຮົາໄປຄິດເຖິງອະນາຄົດມັນຈຶ່ງເກີດໄດ້. ຄວາມຢາກໄດ້ ຢາກດີ ຢາກມີ ຢາກເປັນຄືຜູ້ນັ້ນ ເຫັນບໍ່ລະ? ຢາກໄດ້ແບບຄືຜູ້ນັ້ນ ຢາກດີຄືຜູ້ນັ້ນ ຢາກເປັນຄືຜູ້ນັ້ນ ນັ້ນ ເປັນໄດ້ລະ? ຢາກໄດ້ແບບນັ້ນ ຢາກໄດ້ແບບນີ້ ຢາກໄດ້ ຖ້າໄດ້ອັນນີ້ແລ້ວຄືຊິດີນີ້ນະ. ຢາກໄດ້ ຢາກດີ ຢາກມີ ຢາກເປັນ ເຮົາຄິດເຖິງອະດີດເບິດເດ້ ສັນຍາ. ສະນັ້ນລະສັນຍາ ຖ້າຢູ່ໃນລົມຫາຍໃຈນຽນແນ່ໜຶ່ງໂດຍບໍ່ມີສິ່ງໃດຄິດ ເປັນອາກາລິໂກ ແປວ່າໄມ່ມີການ ໄມ່ມີເວລາ. ໄມ່ມີການຄືໄມ່ຄິດເຖິງອະດີດຕະການ ບໍ່ມີອະນາຄົດພ້ອມ ຈັກວ່າລະ? ອະດີດຕະການກໍບໍ່ມີ ອະນາຄົດຕະການກໍບໍ່ມີ ແລ້ວຈັ່ງວ່າຢູ່ກັບລົມເຖາະ. ຜູ້ໃດຊິເປັນຫຍັງກໍຊ່າງເຖາະ ຕາຍເບິດ ບໍ່ມີອີ່ຫຍັງຈີລັງຢັ້ງຢືນ ບໍ່ມີເລີຍ. ໃຜຊິໄດ້ຫຍັງມາກໍຊ່າງເຖາະ ແຕກດັບເບິດ ເສື່ອມສູນສະຫຼາຍເບິດ ເທົ່ານີ້ໜຶ່ງນະ. ແລ້ວໂຕເຮົາເອງກໍຕ້ອງຕາຍຢູ່ແລ້ວ ເປັນຫຍັງເຮົາຄືບໍ່ຕາຍຈາກສິ່ງທັງຫຼາຍທັງປວງ ອັນເປັນຄວາມຍຶດໝັ້ນຖືໝັ້ນໃນຄວາມຢາກໄດ້ ຢາກດີ ຢາກມີ ຢາກເປັນ? ຕາຍຈາກດ້ວຍການໄມ່ເຂົ້າໄປຄິດເຖິງ ຢູ່ແບບຄົນໄຮ້ການເວລາ ບໍ່ມີອະດີດ ບໍ່ມີອະນາຄົດນະ. ປັດຈຸບັນກໍຍັງບໍ່ມີ ຖ້າຊິເວົ້າແບບໄຮ້ການເວລາລະ ມັນກໍຢູ່ຂອງມັນໄປຈັ່ງຊັ້ນຊື່ໆ. ນຳແຕ່ຄວາມສົມມຸດມາເວົ້າໃຫ້ເກີດຄວາມເຂົ້າໃຈກັນຊື່ໆເດ້. ນັ້ນແຫຼະ ພະຍາຍາມຫຼິ້ນຢູ່ກັບຕົວເອງເຖາະ ຝຶກຫຼິ້ນຢູ່ຕົວເອງນັ້ນນະ. ເດີນຫາຍໃຈຍາວໆໝັ້ງ ເດີນຫາຍໃຈສັ້ນໆໝັ້ງ ເບິ່ງຄວາມຮູ້ສຶກໃນກາຍເຈົ້າຂອງໝັ້ງ ມັນຊິໄປໃສດຽວນີ້? ນັ້ນແຫຼະ ມັນຍັງເຫັນກາຍກໍຍັງບໍ່ນັ້ນບໍ່ນີ້ໄປແລ້ວ. ຕັ້ງແຕ່ຄວາມຄິດເຈົ້າຂອງກໍຍັງບໍ່ທ່ຽງແທ້ເນາະ ຊິໄປວ່າຫຍັງກັບແນວອື່ນນະ. ຂະໜາດຂອງເຈົ້າຂອງທີ່ວ່າຊິຄວບຄຸມໄດ້ແທ້ເລີຍ ແມ່ນບໍ່ລະ? ຊິໄປຄວບຄຸມຫຍັງກັບຜູ້ອື່ນນັ້ນ. ຈັ່ງວ່າທຸກຄົນນຳສິ່ງເຫຼົ່ານີ້ລະໄປປະຕິບັດຕົວເອງນະ ຖ້າຢາກພົ້ນເດ້. ຄົນເຮົາມັນບໍ່ໄດ້ພົ້ນທຸກ ເພາະວ່າຄວາມມີ ຄວາມໄດ້ ຄວາມດີ ຄວາມເປັນດອກ ມັນມີແຕ່ທຸກເກົ່າໆ. ນັ້ນແຫຼະ ບໍ່ສູ້ກັບໃຜກໍບໍ່ຊະນະດອກ ຖ້າບໍ່ສູ້ກັບໃຈຕົວເອງ. ຖ້າຊະນະຕົນເອງແລ້ວ ຊະນະກິເລດຕັນຫາ ຊະນະອາລົມຕົນເອງແລ້ວ ບໍ່ມີຄວາມແພ້ ແລ້ວກໍບໍ່ມີຄວາມຊະນະ ບໍ່ມີການ ບໍ່ມີເວລາ ວ່າງຢ່າງຍິ່ງເລີຍ. ເວົ້າຈັ່ງໃດໄປກໍບໍ່ຖືກນະ. ຖ້າຜູ້ນັ້ນເຂົ້າເຖິງແລ້ວ ມັນກໍໄດ້ແຕ່ອຸປະໂລກ ອຸປະມາອຸປະໄມ ທຽບນີ້ ໃຫ້ພໍໄດ້ມີແນວທາງຊື່ໆເດ້. ເອົາ ຝຶກຫັດຫຼິ້ນຢູ່ກັບຕົວເອງນັ້ນແຫຼະ ຢ່າໄປສົນໃຜ. ມີແນວເຮັດກໍເຮັດໄປ ບໍ່ມີແນວເຮັດກໍເຮັດເຈົ້າຂອງນີ້ແຫຼະ. ເດີນຈົງກົມຈັບລົມຫາຍໃຈ ຈັກບໍ່ລະ? ເຮົາບໍ່ໄດ້ໃຫ້ເດີນຈັບຂາດອກ ເດີນຈົງກົມຈັບລົມຫາຍໃຈ ນັ່ງຈັບລົມຫາຍໃຈ ຢືນຈັບລົມຫາຍໃຈ ຢູ່ຈັ່ງຊັ້ນ ມັນພັດທະນາຂອງມັນເອງດອກນາ. ດຽວກໍຂຶ້ນສູ່ຄວາມຮູ້ສຶກມັນ ນັ້ນແຫຼະ ຖ້າໃຫ້ເຮົາສັງເກດຄວາມຄິດເຈົ້າຂອງຢູ່ກັບໃນກາຍຂອງເຈົ້າຂອງເອງ ມັນເກີດບໍ່ໄດ້ດອກຕອນນັ້ນ ເກີດບໍ່ໄດ້. ພໍ. ຍະຖາ ວາລິວະຫາ ປູຣາ ປາລິປູເຣນຕິ ສາຄະລັງ ເອວະເມວະ ອິໂຕ ທິນນັງ ເປຕານັງ ອຸປະກັບປະຕິ. ອິຈິຕັງ ປັດຖິຕັງ ຕຸມຫັງ ຂິບປະເມວະ ສະມິດສັນຕຸ ສັບເພ ປູເຣນຕຸ ສັງກັບປາ ຈັນໂທ ປະນະລະໂສ ຍະຖາ ມະນີ ໂຊຕິລະໂສ ຍະຖາ. ສັບພີຕິໂຍ ວິວັດຊັນຕຸ ສັບພະໂລໂກ ວິນັດສະຕຸ ມາເຕ ພະວັດວັນຕະຣາໂຍ ສຸຂີ ທີຄາຍຸໂກ ພະວະ. ອະພິວາທະນະສີລິສສະ ນິດຈັງ ວຸດທາປະຈາຍິໂນ ຈັດຕາໂຣ ທຳມາ ວັດທັນຕິ ອາຍຸ ວັນໂນ ສຸຂັງ ພະລັງ. ພະວະຕຸ ສັບພະມັງຄະລັງ ຣັກຂັນຕຸ ສັບພະເທວະຕາ ສັບພະພຸດທານຸພາເວນະ ສະທາ ໂສດຖີ ພະວັນຕຸ ເຕ. ພະວະຕຸ ສັບພະມັງຄະລັງ ຣັກຂັນຕຸ ສັບພະເທວະຕາ ສັບພະທຳມານຸພາເວນະ ສະທາ ໂສດຖີ ພະວັນຕຸ ເຕ. ພະວະຕຸ ສັບພະມັງຄະລັງ ຣັກຂັນຕຸ ສັບພະເທວະຕາ ສັບພະສັງຄານຸພາເວນະ ສະທາ ໂສດຖີ ພະວັນຕຸ ເຕ. ເຮົາສະແຫວງຫາແຕ່ການທຳບຸນ ແລ້ວກໍຢາກໄດ້ບຸນເນາະ ແຕ່ວ່າເຮົາບໍ່ທັນຮູ້ຈັກບຸນ ແລະ ບຸນທີ່ຍິ່ງກວ່າບຸນ ກໍຄືຄວາມບໍ່ປາດຖະໜາບຸນ ບໍ່ຢາກໄດ້ຫຍັງເລີຍ ນັ້ນແຫຼະ. ໄປທຳບຸນທຳທານ ຕາມເທດສະການງານຕ່າງໆ ມີແຕ່ຂໍກັບຂໍ ຂໍເອົາບຸນ ຈຶ່ງບອກວ່າບໍ່ຮູ້ຈັກບຸນ ແຕ່ວ່າຢາກໄດ້ບຸນ ທັງໆທີ່ມັນຢູ່ກັບຕົນເອງ. ເທດສະການຕ່າງໆ ເປັນງານກະຖິນ ເປັນງານຜ້າປ່າ ເປັນງານວິສາຂະ ອາສາລະຫະ ມາຄະ ມີແຕ່ວ່າໄປທຳບຸນ ແລ້ວກໍໄປຂໍເອົາບຸນ ຈຶ່ງບອກບໍ່ຮູ້ຈັກບຸນເດ້ບາດ ນັ້ນແຫຼະ. ບຸນທີ່ຍິ່ງກວ່າບຸນຄືຄວາມບໍ່ຢາກໄດ້ບຸນ ນັ້ນແຫຼະ. ຖ້າມັນເຂົ້າເຖິງແລ້ວ ມັນຊິບໍ່ຢາກໄດ້ຫຍັງດອກ. ແຕ່ວ່າບາດນີ້ ເພື່ອຜູ້ເຂົ້າເຖິງບຸນແລ້ວ ເກີດຄວາມສະຫງົບດັບເຢັນໃນຄວາມປາດຖະໜາ ຄວາມສະຫງົບພາຍໃນໃຈຂອງເຮົາເອງ ໄມ່ກະວົນກະວາຍ ໄມ່ກັງວົນ ໄມ່ເຮົ່າຮ້ອນ ໄມ່ປາດຖະໜາ ໄມ່ຫວັງສິ່ງໃດ ຈຶ່ງຮຽກວ່າເຢັນ ສະຫງົບ ແລ້ວກໍເຢັນ. ຕໍ່ຈາກນັ້ນ ອານຸພາບຂອງບຸກຄົນທີ່ເຂົ້າເຖິງບຸນ ອານຸພາບ ຫຼື ຜົນພອຍໄດ້ກໍໄດ້ ອານິສົງຂອງຜູ້ຢູ່ໃກ້ເດ້ບັດນີ້ ບຸນຕົວນັ້ນຊິແຜ່ຂະຫຍາຍອອກໃນການສ້າງປະໂຫຍດ ທຳປະໂຫຍດໃຫ້ແກ່ໂລກ, ຄົນ, ສັດ ແລະ ພື້ນຜິວດິນແຫ່ງໂລກ ຄືທີ່ພາເຮັດຢູ່ນີ້ແຫຼະ. ຕົ້ນໄມ້ຄືລົມຫາຍໃຈຂອງໂລກ, ຕົ້ນໄມ້ຄືແຫຼ່ງນ້ຳຂອງໂລກ, ຕົ້ນໄມ້ ເປັນແຫຼ່ງອາຫານຂອງໂລກ, ຄົນ ແລະ ສັດໄດ້ເພິ່ງພິງອາໄສ. ແລະ ນີ້ຄືອານຸພາບ ຫຼື ຂອງບຸນ ສຳລັບຄົນທີ່ເຂົ້າເຖິງບຸນ. ບຸນທີ່ຍິ່ງກວ່າບຸນຄືຄວາມໄມ່ປາດຖະໜາບຸນ. ນັ້ນແຫຼະ ມັນກໍບໍ່ກັງວົນ, ມັນກໍບໍ່ເລົາຮ້ອນ, ມັນກໍບໍ່ຢາກໄດ້ຫຍັງ. ເລີຍເອີ້ນວ່າບຸນຄືຄວາມສະຫງົບເຢັນ ແລະ ເປັນປະໂຫຍດຕໍ່ຜູ້ອື່ນເດ້ບັດນີ້. ແລ້ວຈຶ່ງວ່າພາເຮັດຢູ່ດຽວນີ້ແຫຼະ. ຕົ້ນໄມ້ຄືຫົວໃຈຂອງໂລກ, ແຫຼ່ງອາຫານກໍຢູ່ນຳຕົ້ນໄມ້ ນຳປ່າໄມ້ນັ້ນແຫຼະ, ແຫຼ່ງນ້ຳກໍຢູ່ນຳຕົ້ນໄມ້ ແລະ ປ່າໄມ້ນັ້ນແຫຼະ. ຈຶ່ງພາກັນສ້າງ ຫຼື ຄືນທຳມະຊາດໃຫ້ແກ່ໂລກແດ່, ເພາະວ່າເຮົາເອົາຂອງທຳມະຊາດມາໃຊ້ມາກມາຍແລ້ວ ດ້ວຍຄວາມເຫັນແກ່ຕົວ. ເຮົາກໍເອົາຕົ້ນໄມ້ນັ້ນມາສ້າງບ້ານ ສ້າງເຮືອນ ຫຼາຍຢ່າງສາລະພັດ. ບັດນີ້ເຮົາຊິຄືນຊີວິດ ຄືນພື້ນດິນໃຫ້ເກີດຄວາມອຸດົມສົມບູນ, ຄືນມັນ ຄືນແຫຼ່ງນ້ຳ, ເຮັດຕົ້ນໄມ້ມັນກໍໄດ້ແຫຼ່ງນ້ຳ, ພື້ນດິນກໍອຸດົມສົມບູນ, ແຫຼ່ງນ້ຳ ແຫຼ່ງອາຫານ. ແລະ ຈຶ່ງບອກວ່າຕົ້ນໄມ້ຄືຫົວໃຈຂອງໂລກ. ອາກາດດີ ອາກາດບໍລິສຸດ ວ່າຈັ່ງຊີ້ ກໍອອກຈາກຕົ້ນໄມ້ນີ້ລະ. ແມ່ນຝົນຟ້າ ທີ່ຂັງນ້ຳໄດ້ມາກທີ່ສຸດ ໄມ່ມີທີ່ໃດຈະທຽບເທົ່າກັບທ້ອງຟ້າເດ້. ກໍຕ້ອງອາໄສອອກຊີເຈນ ຫຼື ອາຍອັນເກີດຈາກພື້ນດິນຂຶ້ນໄປສູ່ທ້ອງຟ້າ ຝົນຈຶ່ງຈະຕົກລົງມາເດ້. ນັ້ນແຫຼະ ຈຶ່ງວ່າແມ່ນຊິມີຄຳສຸພາສິດວ່າ ໄມ່ມີທີ່ໃດຂັງນ້ຳໄດ້ມາກເທົ່າກັບທ້ອງຟ້າ. ແຕ່ຖ້າທ້ອງຟ້ານີ້ ໄມ່ມີປະຕິກິລິຍາອັນເປັນຈາກພື້ນດິນຂຶ້ນໄປສູ່ການທຳປະຕິພັດສຳພັດ ກໍ່ເກີດເປັນແຫຼ່ງນ້ຳ ນັ້ນແຫຼະ ເຖິງບອກວ່າແມ້ນທ້ອງຟ້ານັ້ນກໍຈະໄມ່ມີນ້ຳຢູ່ເດີ. ຈັ່ງຊັ້ນ ສັງເກດໂລດ ໝ່ອງໃດມີຕົ້ນໄມ້ ໝ່ອງຫັ້ນມີຄວາມອຸດົມສົມບູນ ແຫຼ່ງນ້ຳ ແລະ ອາຫານ. ສະນັ້ນເຮົາຈຶ່ງຄືນທຳມະຊາດຊະ. ເຮົາເອົາຂອງທີ່ມັນເກີດຂຶ້ນມາເອງໂດຍທຳມະຊາດມາໃຊ້ມາກແລ້ວ ເອີ້ນວ່າຄືນທຳມະຊາດໃຫ້ແກ່ທຳມະຊາດ ເພາະເຮົາເອົາຂອງທຳມະຊາດມາໃຊ້ມາກໃນຄວາມເຫັນແກ່ຕົວ ບຳລຸງບຳເລີຄວາມສະໜຸກສະໜານຂອງຕົວເອງ ສະໜອງຕັນຫາຕົວເອງມາກມາຍແລ້ວ. ໂຄງການເຮົາຈຶ່ງມີການປູກຕົ້ນໄມ້ຊົດເຊີຍ ຫຼື ໃຊ້ໜີ້ແຜ່ນດິນ ນັ້ນແຫຼະ. ຈັ່ງວ່າຊິພາເຮັດຢູ່ດຽວນີ້ ຊິພາເຮັດໄປເລື້ອຍໆ. ໝ່ອງໃດທີ່ມັນມີຊ່ອງວ່າງໃນການ ສົມມຸດວ່າມັນເປັນອັນໃດທີ່ເຮົາ ເຂົາຊິຍິນດີຖວາຍ ແຕ່ວ່າເປັນທີ່ເສື່ອມໂຊມ ຫຼື ເປັນພື້ນດິນທີ່ບໍ່ມີປ່ານີ້ ເຮົາກໍຈັ່ງຊິຮັບ ເພື່ອຊິໄປປູກຕົ້ນໄມ້ ຄືນຫົວໃຈໃຫ້ແກ່ໂລກ ຄັກບໍ່? ເພາະເຮົາກິນມັນມາມາກແລ້ວນະ ສັດເຮົາກໍກິນມາມາກ ສັດກໍອາໄສອາຫານຢູ່ໃນແຫຼ່ງປ່າໄມ້ ພື້ນນ້ຳອັນນັ້ນແຫຼະ. ນັ້ນແຫຼະ ສັດເຮົາກິນມາມາກ ໄມ້ເຮົາກໍເອົາມາໃຊ້ສະໜອງຕັນຫາຕົວເອງມາກແລ້ວ ຈຶ່ງວ່າໃຫ້ຄືນ ບາດນີ້ເຮົາຊິເຮັດຄືນ. ເຮົາອາໄສພື້ນດິນມາເຂົ້າສູ່ຄຳວ່າເຖິງທີ່ສຸດແຫ່ງບຸນ ຄືບໍ່ປາດຖະໜາບຸນແລ້ວ ເຮົາກໍຊິຄືນສິ່ງທັງຫຼາຍເຫຼົ່ານີ້ໃຫ້ແກ່ຜູ້ຄົນບາດນີ້. ຄຳວ່າບຸນຄືຄວາມສະຫງົບເຢັນ ແລະ ເປັນປະໂຫຍດ. ເມື່ອຕົວເອງເຖິງບຸນແລ້ວ ໝົດຄວາມປາດຖະໜາແລ້ວ ບໍ່ຢາກໄດ້ບຸນແລ້ວ ອານິສົງ ຫຼື ອານຸພາບຂອງບຸກຄົນຜູ້ເຂົ້າເຖິງບຸນ ກໍຊິແຜ່ໄພສານອອກໄປ ໃຫ້ຜູ້ອື່ນໄດ້ຄວາມສະຫງົບຮົ່ມເຢັນໂດຍພາຍນອກເດ້ບາດນີ້. ຄົນເຮົາຖ້າບໍ່ໄດ້ດີ້ນລົນຂົນຂວາຍມາກອີ່ຫຍັງ ກໍຊິເລີ່ມເຫັນຄຸນຄ່າຂອງທຳມະ ຄຸນຄ່າສາສະໜາເດ້. ຫົນທາງການສັນຈອນໄປມາສະດວກແກ່ການເຂົ້າຫາສູ່ແຫຼ່ງແຫ່ງທຳ. ການທຳມາຫາກິນ ຊຶ່ງໄດ້ຈາກການປູກຕົ້ນໄມ້ ແຫຼ່ງນ້ຳຍັງອຸດົມສົມບູນແລ້ວ ຄວາມດີ້ນລົນຂົນຂວາຍທີ່ມາລ້ຽງຕົນເອງ ຫຼື ລ້ຽງຕັນຫາອື່ນໆອີກມາກໆ ນັ້ນກະເກີດການໄດ້ຫາໜ້ອຍລົງ ໄດ້ເລັວຂຶ້ນ ກໍເລີຍເຮັດໃຫ້ຄົນມີເວລາໃນການຊິເຂົ້າມາຟັງທຳ ແລ້ວກໍຊິມາຮູ້ຄວາມຈິງ ເຫັນຄວາມຈິງໃນຕົນເອງ. ນີ້ແຫຼະ ຈັ່ງບອກວ່າເຮົາຊິຄືນທຳມະຊາດທີ່ເຮົາເຄີຍກືນກິນມັນມາມາກແລ້ວ ຄ ຄືນໃຫ້ແກ່ທັງສັດທັງຄົນ ໃຫ້ແກ່ເປືອກໂລກທີ່ເຮົາຢຽບຢ່ຳມັນມາມາກ. ເຮົາເປັນໜີ້ແຜ່ນດິນມາມາກ ແລ້ວກໍຕ້ອງໃຊ້ຄືນແຜ່ນດິນມັນ. ບາດນີ້ໝູ່ເຫຼົ່າພິກສຸສົງກໍຄືກັນເດ້. ຢ່າฉัນບິນທະບາດດ້ວຍຄວາມເປັນໜີ້ຂອງຊາວແວ່ນແຄວ້ນເດີ. ນີ້ ເຫັນບໍ່ລະ? ສາເຫດຢູ່ນີ້. ຢ່າງໜ້ອຍໆ ເຮົາກໍຕ້ອງເປັນຜູ້ຊົງຊານ ເປັນຜູ້ມີຈິດໜຶ່ງທີ່ເພັ່ງຢູ່ໃນອາລົມທີ່ເປັນໜຶ່ງ. ຢ່າສົ່ງຄວາມຄິດ ຕັນຫາ ອຸປາທານອອກໄປທາງນອກ. ພະຍາຍາມຮັກສາຄວາມຄິດຂອງເຈົ້າຂອງເອົາໄວ້ ໃຫ້ມັນຢູ່ໃນໃຈ ໃຫ້ມັນຢູ່ໃນກາຍຕົນ ໂດຍອາໄສລົມຫາຍໃຈ ໂດຍອາໄສຈຸດອຸນາໂລມ ຄືອາການປີຕິນີ້ເອງ. ກາຍ ເວທະນາ ຈິດ ໝູນຢູ່ໃນແຫ່ງທຳທັງຫຼາຍ ຄືຄວາມຈິງທັງຫຼາຍຂອງສັບພະສິ່ງທັງຫຼາຍ. ບໍ່ມີສິ່ງໃດຈີລັງຢັ້ງຢືນດອກ ມີແຕ່ໝູນໄປສູ່ຄວາມແຕກດັບທັງເບິດນັ້ນແຫຼະ. ເຮົາໃຊ້ຊັບພະຍາກອນຂອງໂລກມາມາກ ເຮົາກໍຊິຄືນຊັບພະຍາກອນໃຫ້ໂລກຄືກັນ. ແລ້ວກໍມັນມີຜົນມາກເຖິງເກີດຄວາມສະຫງົບ ເກີດຄວາມສະຫງົບສຸກສັນຕິໃຫ້ແກ່ແຫຼ່ງນັ້ນໆ ຊຸມຊົນນັ້ນໆນະ. ແລ້ວກໍຊິຢ່າງໜຶ່ງຄືເປັນຄະຕິຕົວຢ່າງ ເປັນຈຸດປະກາຍໃນຄະຕິຕົວຢ່າງໃຫ້ກັບອີກຜູ້ຄົນຫຼາຍຄົນ. ຈຸດປະກາຍໄປເລື້ອຍ ຄືເຮົາກໍໄດ້ຈຸດປະກາຍມາຈາກຫຼວງຕາ ຫຼວງຕາບົວ ບ້ານຕາດ ເຮົາກໍຈຸດປະກາຍມາຈາກຫັ້ນ ກໍຈັ່ງຊີ້ແຫຼະ. ຄືເລີຍເອີ້ນວ່າຫຼວງຕາບໍ່ຕາຍ ຫຼວງຕາຍັງຢູ່. ນີ້ຄືສິ່ງທີ່ເຮົາກະທຳຕາມເພິ່ນ. ຫຼວງຕາກໍໄດ້ມາຈາກປູ່ໝັ້ນ ປູ່ໝັ້ນກໍໄດ້ມາຈາກພະພຸດທະເຈົ້າ. ລວມແລ້ວແຫຼ່ງໃຫຍ່ແຫ່ງມະຫາບຸນທີ່ສຸດເລີຍກໍຄືພະພຸດທະເຈົ້າ ແຕກຂະແໜງອອກຕາມເພິ່ນນະເວີຍ. ຈັ່ງຊີ້ແຫຼະ ຈຸດປະກາຍແລກກໍຄືພະພຸດທະເຈົ້າ ຕໍ່ມາກໍມີພະສົງສາວົກຄອຍສືບໜໍ່ເນື້ອເຊື້ອສາຍສາກະຍະບຸດພຸດທະມາເລື້ອຍໆ ກໍໄຫຼມາສູ່ບຸກຄົນຜູ້ເຮົານັ້ນແຫຼະ. ຈຶ່ງວ່າພຸດທະບໍ່ມີວັນຕາຍ ຫຼືທຳມະບໍ່ມີວັນຕາຍ ຈັ່ງຊັ້ນ ຍັງມີຄົງຢູ່. ແຕ່ວ່າຄົນທີ່ຕາຍຈາກພຸດທະ ໝາຍເຖິງຄວາມຈິງ ຄວາມຮູ້ຄວາມຈິງ ຄົນຜູ້ນັ້ນແຫຼະ ທີ່ກໍ່ທຸກກໍ່ເວນກໍ່ກຳໄປຕະຫຼອດອະນັນຕະການ ຫາທີ່ສຸດທີ່ປະມານບໍ່ໄດ້. ເສຍດາຍຊາດເກີດ ແຕ່ລະຄົນໄດ້ເກີດເປັນຮ່າງມະນຸດແລ້ວ ເກີດຍາກກະດໍ້ ການວ່າເກີດເປັນມະນຸດນີ້ ໂອ້ຍ ທຳມະດາບໍ່? ຍາກກວ່ານັ້ນເຂົ້າໄປອີກ. ແຕ່ຮ່າງມະນຸດກໍຍາກແລ້ວ ຍາກກວ່ານັ້ນເຂົ້າໄປອີກ ຄືພະພຸດທະເຈົ້າເກີດ ນຳຄວາມຈິງຂອງຈັກກະວານນີ້ ຂອງວັດຕະສົງສານນີ້ອອກມາເປີດເຜີຍ ນີ້ຍາກ ຍາກກວ່າການເກີດເປັນມະນຸດອີກເດ້ນັ້ນ. ນັ້ນແຫຼະ 90 ແສນ ທີ່ຈະເພິ່ງສົມປາດຖະໜາໃນຄວາມເປັນສຳມາສຳພຸດທະນີ້ຍັງຍາກ. ບໍ່ແມ່ນ 90 ແສນຍັງມີຕະຫຼອດເຖິງໜຶ່ງເປັນກົດຕາຍໂຕ ຍັງບໍ່ແມ່ນເດ້. 90 ແສນຄົນ ທີ່ຈະຫຼຸດອອກມາເປັນພະສຳມາສຳພຸດທະເຈົ້າໄດ້ ນັ້ນກໍຍັງເປັນຂອງທີ່ຍັງຍາກນີ້ແໝ. 90 ແສນ ເທົ່າໃດລະ 90 ແສນ ນັ້ນແຫຼະ ລອດມາຜູ້ໜຶ່ງຊິໄດ້ເປັນພຸດທະເຈົ້າ ມາໃຫ້ເຮົາໄດ້ຟັງທຳນີ້ ຍັງຍາກ. ນັ້ນແຫຼະ ແຕ່ຄົນມັນກໍເກີດຍາກຄັກແລ້ວ ແຕ່ວ່າ 90 ແສນຄົນນັ້ນ ຊິມາເປັນພຸດທະນີ້ ມັນກໍຍາກເຂົ້າໄປອີກນັ້ນແຫຼະ. ຈຶ່ງວ່າເສຍດາຍຊາດເກີດ ເສຍດາຍຮ່າງຄົນ ຮ່າງມະນຸດ ແຕ່ວ່າຈິດໃຈນັ້ນ ຈິດໃຈເຫັນແກ່ຕົວ ຈິດໃຈພວກນັ້ນ ເອີ້ນມະນຸດສະເປໂຕ ຮ່າງມະນຸດແຕ່ໃຈເປັນເປດ ໂລບໂມໂຄສັນ ຫາຄວາມພໍບໍ່ເປັນ. ມະນຸດສະເດຍລະສາໂນ ຫາກິນສະເພາະຕົນ ມະນຸດສະນິລະຍະໂຕ ເນຍ ໂຫດຫ້ຽມອຳມະຫິດ ໃຈສັດນະລົກ ພວກນີ້ມີຄວາມເຮົາຮ້ອນກະວົນກະວາຍໄໝ້ຢູ່ຕະຫຼອດການທຸກເມື່ອ ພາຍໃນຄວາມໃຈຂອງເຂົາເອງ ຄວາມຄິດຂອງເຂົາເອງ ແລະ ມະນຸດສະເທໂວນີ້ ນ້ອຍໆ ເທົ່າກັບເຂົາໂຄກັບຂົນໂຄນັ້ນແຫຼະ. ເຂົາໂຄມີເທົ່ານັ້ນແຫຼະ ສອງເຂົາ ຄົນໄປສະຫວັນເດ້ນະ. ແຕ່ວ່າຂົນໂຄມີເທົ່າໃດລະບາດ ນັ້ນແຫຼະ ຄືອະບາຍ. ພວກນັ້ນເປດມັ້ງ ສັດນະລົກເດຍລະສານມັ້ງ ສ່ຳນັ້ນເດ້ ທີ່ຊິມາເປັນມະນຸດທີ່ມີໃຈສູງນະ ຫາຍາກ. ນັ້ນແຫຼະ ຕໍ່ໄປທີ່ພວກເຮົາພາເຮັດຢູ່ນີ້ ນີ້ລ້ວນແລ້ວແຕ່ເກີດຈາກຜົນຂອງບຸນ ທີ່ເຮົາບໍ່ປາດຖະໜາບຸນອີກແລ້ວ. ບໍ່ໄດ້ເຮັດບຸນເພື່ອຫຍັງ ບໍ່ຢາກໄດ້ ຈັກຊິເອົາໄປຫຍັງ. ນີ້ແຫຼະ ວ່າພາເຮັດ ບາດນີ້ເຮົາຄືນສິ່ງທີ່ເຮົາກືນກິນທຳມະຊາດມາຊະ. ເຮົາກິນກົບກິນຂຽດ ເຮົາກິນປູກິນປາ ເຮົາກິນຫຼາຍໆຢ່າງໃນກິນໃນສັດ ເຮົາກໍຄືນແຫຼ່ງທຳມະຊາດໃຫ້ມັນ ມັນກໍຊິໄດ້ຫາຢູ່ຫາກິນສະດວກສະບາຍມັ້ງ. ແມ່ນຄົນກໍຄືກັນ ກໍຊິມີໄດ້ໝ່ອງຫາຢູ່ຫາກິນຄືກັນ. ຕົ້ນໄມ້ທີ່ເຮົາປູກ ບໍ່ແມ່ນວ່າເຮົາປູກແຕ່ຕົ້ນໄມ້ທີ່ສ້າງບ້ານ ເຮົາປູກຕົ້ນໄມ້ທີ່ກິນໄດ້ນະ ເນັ້ນຕົ້ນໄມ້ກິນໄດ້ເສຍມາກກວ່າ. ຕົ້ນໄມ້ສ້າງບ້ານກໍມີ ຕົ້ນໄມ້ກິນໄດ້ກໍມີ. ນີ້ແຫຼະຈຶ່ງບອກວ່າຄືນທຳມະຊາດ ທີ່ເຮົາກືນກິນທຳມະຊາດມາມາກແລ້ວ ໂດຍບໍ່ຮູ້ສຶກໂຕວ່າເຈົ້າຂອງຜິດ ໂດຍບໍ່ຮູ້ສຶກໂຕວ່າໄດ້ທຳລາຍຜູ້ອື່ນ ບຽດບຽນຜູ້ອື່ນ ໃຫ້ເສຍຊີວິດ ແລະ ຊັບສິນ ທັງຄົນ ແລະ ສັດນັ້ນແຫຼະ. ໂດຍສະເພາະສັດບາດນີ້ ກິນປູກິນປາ ກິນທັງພໍ່ທັງແມ່ທັງລູກມັນ ກິນເປັດກິນໄກ່ ກິນໄຂ່ມົດແດງ ກິນທັງພໍ່ທັງແມ່ທັງລູກທັງຫຼານມັນນັ້ນແຫຼະ. ບາດນີ້ເຮົາຊິຄືນແຫຼ່ງທຳມະຊາດຄືນໃຫ້ເຂົາ ໂດຍການທຳຄືນນີ້ ເຮົາກໍມີການອຸທິດຜົນບຸນກຸສົນກຳດີທີ່ເຮົາກະທຳນີ້ຄືນໃຫ້ເຂົາ. ແມ່ນເຂົາ ເມື່ອເຂົາຊິອະໂຫສິກຳ ຫຼືບໍ່ອະໂຫສິກຳກໍຊ່າງ ແຕ່ວ່າເຮົາມີໜ້າທີ່ທຳ ມີໜ້າທີ່ທຳຄືນນັ້ນແຫຼະ. ຫັນເຂົ້າມາໝູ່ພິກສຸສົງບັດນີ້ ຢ່າໄປກືນກິນຄຳເຂົ້າຂອງຊາວບ້ານດ້ວຍຄວາມເປັນໜີ້ເດ້. ນີ້ແຫຼະ ເມື່ອເຮົາເປັນໜີ້ແຜ່ນດິນ ເຮົາເປັນໜີ້ໂລກ ແລະ ເປັນໜີ້ຊີວິດຂອງສັດຕ່າງໆ ທີ່ນຳມາເປັນເນື້ອໜັງເຈົ້າຂອງ ເຮົາກໍຊິຄືນຄວາມເປັນໜີ້ໃຫ້ເຂົາໂດຍໂລກ. ບັດນີ້ເຮົາໝູ່ພິກສຸສົງກໍຄືນຄວາມເປັນໜີ້ໂດຍຢາດເຫງື່ອແຮງງານທີ່ເຂົາມາໃສ່ບາດເຮົານະ. ເພິ່ນບອກວ່າຢ່າປະໝາດຊະລາໃຈ ຫຼືຄົນຢ່າງໜ້ອຍໆ ເຮົາກໍຕ້ອງຢ່າສົ່ງຄວາມຄິດອອກໄປຫາຜູ້ນັ້ນຜູ້ນີ້ ຢາກໄດ້ນັ້ນຢາກເປັນນີ້ ຢູ່ກັບຕົວເອງນະ. ເປັນຜູ້ມີຈິດໜຶ່ງທີ່ເພັ່ງຢູ່ໃນອາລົມທີ່ເປັນໜຶ່ງນັ້ນ ມັນກໍເປັນອຸເບກຂາແລ້ວ. ມັນບໍ່ໄດ້ຮັກໃຜຊັງໃຜ ອາລົມມັນເກີດບໍ່ໄດ້ ມັນເປັນອາລົມທີ່ເປັນອຸເບກຂາ. ແລ້ວມັນຊິລຶກລ້ຳເຂົ້າໄປເອງດອກ ອັນໂຕເຫັນອະນິດຈັງ ເຫັນອະນັດຕານັ້ນນະ ລວມທັງເບິດກໍເຫັນອະນິດຈັງອະນັດຕານັ້ນ ເປັນທຳມະຊາດທີ່ມີມາຕະຫຼອດ. ລວມທັງເບິດຢູ່ໃນຫັ້ນແຫຼະ ນອກນັ້ນເປັນຄຳສອນເພື່ອໃຫ້ເຂົ້າເຖິງຄວາມປ່ອຍວາງ. ປ່ອຍວາງຈິງໆ ມັນບໍ່ໄດ້ບັງຄັບເດ້ ຫຼືວ່າງໂດຍຄິດວ່າວ່າງນີ້ກໍບໍ່ແມ່ນວ່າງອີກ ວ່າງໂດຍຍຶດຄວາມວ່າງກໍບໍ່ວ່າງອີກ ແມ່ນໄໝ? ປ່ອຍວາງໂດຍບອກວ່າປ່ອຍວາງ ໄມ່ເອົາອະໄລແລ້ວນີ້ກໍບໍ່ປ່ອຍອີກ ບອກບໍ່ຖືກເດີ ມັນຊິເປັນຂອງມັນເອງດອກ ນັ້ນແຫຼະ. ມັນກໍໄດ້ເວົ້າແຕ່ປຽບທຽບ ອຸປະມາອຸປະໄມໃນ 20 ຢ່າງນັ້ນແຫຼະ ດຸດດັ່ງອາກາດມັ້ງ ດຸດດັ່ງວ່າງຈາກສິ່ງທີ່ມີມັ້ງ ວ່າງຈາກສິ່ງທີ່ຕາ ຫູ ຈະມູກ ລີ້ນ ກາຍເຫັນມັ້ງ ແຕ່ໃຈນັ້ນຢຸດຄິດຢຸດນຶກ ປຸງແຕ່ງສະແຫວງຫາ ໝົດກິລິຍາຂອງຈິດແລ້ວ ວ່າງຢ່າງຍິ່ງ ເປັນອີ່ຫຍັງທີ່ວ່າເປັນທຳມະທາດ ທຳມະເທີດກໍວ່າໄປ ມັນເປັນຄຳທຽບຂອງເພິ່ນນັ້ນແຫຼະ. ເຮົາກືນກິນສັບພະສັດມາມາກແລ້ວ ມາເປັນເນື້ອໜັງຕົວເອງ ມາບຳລຸງຕັນຫາອຸປາທານຕົວເອງ ມາສະໜອງຕັນຫາຕົວເອງ ດ້ວຍຄວາມໄມ່ຮູ້ ສະໃຈຂ້າສັດ ໂມໂຫຂ້າສັດ ໂອ້ ທຳມະດາບໍ? ສະນັ້ນເຮົາຈຶ່ງຄືນແຫຼ່ງທຳມະຊາດໃຫ້ແກ່ໝູ່ສັດ ເຂົາອາດຊິວຽນວ່າຍຕາຍເກີດຂຶ້ນມາປຶບ ອາດຊິມາຢູ່ນຳເຮົານັ້ນແຫຼະ ໝາຍເຖິງເປັນກົບເປັນຂຽດ ເປັນມົດດຳມົດແດງ ເປັນນົກ ເປັນປູເປັນປາຫຍັງກໍແລ້ວແຕ່ນີ້ ນັ້ນແຫຼະຈັ່ງວ່າຄືນໃຫ້ເຂົາ ທີ່ເຮົາເອົາເນື້ອໜັງ ເນື້ອໜັງຂອງແຕ່ລະຄົນຢູ່ນີ້ ບໍ່ມີເນື້ອປານີ້ ບໍ່ມີຈັກຄົນເດ້ ບໍ່ມີເນື້ອໄກ່ກໍບໍ່ມີຈັກຄົນຢູ່ໃນນີ້ ທີ່ບໍ່ມີເນື້ອສັດ ບໍ່ມີຈັກຄົນ. ແລະຈັ່ງວ່າເຮົາເຫັນຫຼາຍໆຢ່າງແລ້ວ ກໍບໍ່ອາດສາມາດເວົ້າໄດ້ທັງເບິດນັ້ນນະ ແລ້ວຄືນທຳມະຊາດສູ່ທຳມະຊາດ ໃຫ້ເປັນປະໂຫຍດຕໍ່ໝູ່ສັດຕໍ່ໄປ. ໝູ່ພິກສຸສົງກໍຢ່າຊະລາໃຈ ເຮັດງານຫຍັງຢູ່ກໍຊ່າງ ເຮັດຫຍັງຢູ່ກໍຕາມ ຢ່າໜີອອກຈາກຕົນ ຕົນຄືລົມ ລົມຄືຕົນ. ເຮັດຜູ້ມີຈິດໜຶ່ງທີ່ເພັ່ງຢູ່ ຢ່າໄປຄິດຢ່າງອື່ນ ຄິດຢ່າງດຽວ ຄິດເຖິງລົມ. ແລ້ວຈຶ່ງພາເຮັດແບບນີ້ ຖ້າມັນເປັນໄປໄດ້ເລື້ອຍໆນະ ເມື່ອເຮົາປູກຕົ້ນໄມ້ໄດ້ຢູ່ໄດ້ກິນສົມຄວນແລ້ວ ຢ່າງໜຶ່ງເຮົາຢາກເຮັດໂຮງພະຍາບານ ແຕ່ວ່າເປັນໂຮງພະຍາບານນ້ອຍໆ ບໍ່ໃຫຍ່ດອກ ສະເພາະໃນຊຸມຊົນນີ້ ນັ້ນແຫຼະ ເປັນຈັ່ງຊັ້ນ. ມີໂຄງການຕໍ່ໄປຢູ່ໃນນີ້ແຫຼະ ຢູ່ໃນຮູດັງນີ້ແຫຼະເນາະ ຍາຍຈ່ອຍ ຢ່າເພິ່ງຕາຍເດີ ອົດເອົາ ຫາຍໃຈໄວ້ ຖ້າຫາຍໃຈໄວ້ບໍ່ຕາຍ ເຂົ້າໃຈບໍ່? ເລິກເຊິ່ງເດ້ ຫາຍໃຈໄວ້ບໍ່ຕາຍນີ້ ເຂົ້າໃຈບໍ່ລະ? ບໍ່ຕາຍຈາກຄວາມເປັນຄົນກໍບໍ່ຕາຍ ແລ້ວບໍ່ກັບມາເກີດມາຕາຍອີກກໍບໍ່ຕາຍ ເປັນອະມະຕະ ຮູ້ຈັກບໍ່ລະ? ນິບພານ ນັ້ນແຫຼະ ເປັນຈັ່ງຊັ້ນ ພະຍາຍາມຢູ່ໃນລົມຫາຍໃຈນັ້ນແຫຼະ. ເອົາ ພໍລະ. ຢູ່ຈັ່ງຊັ້ນ ບໍ່ມີເມືອງພໍ ພໍບໍ່ເປັນເດ້. ຂຶ້ນຊື່ວ່າຕັນຫານັ້ນ ຫາຕົ້ນບໍ່ໄດ້ ຫາປາຍບໍ່ມີ ຫາທີ່ສຸດກໍບໍ່ມີ. ຖ້າຜູ້ໃດເຫັນຄວາມຄິດນຶກຂອງເຈົ້າຂອງໄດ້ ມັນຊິຄ່ອຍໆຢຸດຫາເອງດອກ. ສິ່ງທີ່ເຮົາຫານີ້ ໄດ້ຫຼືຍັງ? ພໍຫຼືຍັງ? ເຫັນຫຼືຍັງ? ສົມຫວັງຫຼືຍັງ? ເນີ້ຍ ນັ້ນແຫຼະ ສັດທັງຫຼາຍວຽນວ່າຍຕາຍເກີດ ເພາະວ່າຕັນຫານັ້ນແຫຼະ ຄືການສະແຫວງຫາຄວາມສຸກອັນເກີດ ແລ້ວກໍໃຫ້ມັນເປັນຄວາມຈີລັງຢັ້ງຢືນນະ ເປັນຈັ່ງຊັ້ນ. ນັ້ນແຫຼະ ຢຸດຫາຈຶ່ງເຫັນ ຢຸດຫາຈຶ່ງເຫັນ. ວ່າໃຫ້ແຕ່ລະຄົນ ແຕ່ລະຄົນນ້ອມນ້ອມເຂົ້າມາຫາຕົວເອງ. ຄົນທີ່ຍັງມີຄວາມຫວັງອີກຍາວໄກ, ຄົນທີ່ຍັງຫາຢູ່ ຫາຈັ່ງໃດກໍບໍ່ເຫັນ, ຫາຈັ່ງໃດກໍບໍ່ໄດ້ດອກ. ຕະຫຼອດພົບ ຕະຫຼອດຊາດ ຕະຫຼອດອະສົງໄຂ ນັບບໍ່ໄດ້. ຈຶ່ງບອກວ່າໃຫ້ຫັນເຂົ້າມາເບິ່ງສິ່ງໃດທີ່ເຮົາກຳລັງຍຶດໝັ້ນ, ສິ່ງໃດທີ່ເຮົາຢາກໃຫ້ມັນເປັນໄປດັ່ງໃຈທີ່ເຮົາຢາກໃຫ້ມັນເປັນ, ບໍ່ມີຈັກຢ່າງເດ້, ບໍ່ມີຈັກຢ່າງເລີຍ. ຂໍໃຫ້ທຸກຄົນນ້ອມນຳມາເສຍສະຫຼະຄວາມເຫັນແກ່ຕົວອອກມາ, ພະຍາຍາມເສຍສະຫຼະຄວາມເຫັນແກ່ຕົວ. ຖ້າຄົນທີ່ຈິດໃຈເດັດດ່ຽວຈິງໆ ເດັດຂາດຈິງໆ ມັນຕັດໄດ້ເດ້. ແມ່ນມັນຊິມີອາໄລພາຍໃນຫົວໃຈເລິກໆ ແຕ່ວ່າມັນເຫັນທີ່ສຸດວ່າ ຖ້າບໍ່ເຮັດຈັ່ງຊີ້ບໍ່ໄດ້. ຊິປຽບທຽບກໍຄືພະພຸດທະເຈົ້າເຮົານັ້ນແຫຼະ ເປັນຫ່ວງຢູ່ເດ້ ອາໄລຢູ່ເດ້ ແຕ່ວ່າຕັດສິນໃຈເລີຍ ຖ້າບໍ່ເຫັນ ຖ້າບໍ່ໄດ້ຍິນ ບໍ່ໄດ້ຄຸກຄີນີ້ ຄືຊິໄປໄດ້ຢູ່ ປຶດໄປເລີຍແບບນັ້ນແຫຼະ. ເຂົາເຈົ້າມີຈິດໃຈເດັດດ່ຽວແບບນັ້ນ ຫຼາຍອົງຢູ່ດອກ ບໍ່ໄດ້ວ່າສະເພາະພະພຸດທະເຈົ້າດອກ ຄົນທີ່ເອົາແບບຢ່າງພະອົງ. ບາງຄົນມີລູກນ້ອຍລ້ຽງ ໄຫ້ແງ່ໆຢູ່ນີ້ແຫຼະ ຕັດສິນໃຈອອກບວດເລີຍກໍມີ. ໃນເຂົາເອົາອັນ ບາດນີ້ຜູ້ເມຍ ບໍ່ແມ່ນທົດລອງດອກ ເອົາຈິງໆນັ້ນແຫຼະ ເອົາລູກນ້ອຍໄປນອນໄວ້ໄຫ້ແງ່ໆຢູ່ອັນ ຕໍ່ໜ້າຕໍ່ຕາ ເບິ່ງເອົາຊື່ໆເດ້ ແຕ່ວ່າບໍ່ຄິດບໍ່ນຶກ. ນັ້ນແຫຼະ ຄວາມຮູ້ສຶກພໍໃຈບໍ່ພໍໃຈ ຫຼືວ່າຫ່ວງຫາອາໄລເກີດບໍ່ໄດ້. ເອົາໄປນອນໄວ້ຂ້າງໜ້າ ເປັນຊົ່ວໂມງ 2 ຊົ່ວໂມງ ບໍ່ຕິງເລີຍ ພະອົງນັ້ນ. ສຸດທ້າຍແລ້ວກໍອຸ້ມໄປລະ ຈັ່ງຊັ້ນແຫຼະ. ນີ້ຕົວຢ່າງໜຶ່ງ ນີ້ແຫຼະ ຈັກຊິເວົ້າໝ່ອງມັນສຸດໄປເລື້ອຍ. ຜູ້ເປັນເມຍນັ້ນນະ ລ້ຽງລູກໃຫຍ່ໄດ້ໃນລະດັບໜຶ່ງ 7 ປີນີ້ນະ ກໍອອກບວດຄືກັນເດ້ ມັນດຶງກັນໄປແບບນັ້ນແຫຼະ. ຖ້າຊິຄາອະທິບາຍຄວາມນັ້ນຄວາມນີ້ ມັນບໍ່ເຂົ້າໃຈດອກ. ຫຼາຍຢ່າງຢູ່ດອກທີ່ ຫຼາຍໆອົງຢູ່ດອກ ພະກັດສະປະ ພະປິບພະລິມານົບ ກໍຄືພະມະຫາກັດສະປະນີ້ແຫຼະ ກັບນາງ ນັ້ນລະ ພັດທະກາປິລານີ ລ້ຽງພໍ່ລ້ຽງແມ່ໄປເລື້ອຍໆ ພໍ່ແມ່ຕາຍເບິດທັງສອງຝັ່ງ ຍົກສົມບັດໃຫ້ໝູ່ຂ້າທາດບໍລິວານ ຄືປ່ອຍຂ້າທາດບໍລິວານເປັນໄທ ໃຫ້ຄວາມອິດສະຫຼະ ແບ່ງສົມບັດໃຫ້ ໜີອອກບວດທັງສອງພະອົງ. ອັນນີ້ເຂົາເຈົ້າໃຈຕົງກັນມາຕະຫຼອດຢູ່ດອກ ອັນນີ້ຫາຍາກແບບນີ້. ພະນາງອະໂນຊາກັບມະຫາກັບປິນະກໍຄືກັນ ຫາຍາກ ຖ້າປະເພດວ່າມານຳກັນຕະຫຼອດ ຕະຫຼອດ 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 ບວດກໍບວດພ້ອມກັນ ມີໃຈຕົງກັນ ດຽວກັນ ຈັ່ງຊັ້ນ. ແຕ່ສ່ວນມາກມັນຊິບໍ່ຄ່ອຍມີດອກ ອັນແບບນີ້. ຈັ່ງວ່າໃຫ້ທຸກຄົນຫັນເຂົ້າມາເບິ່ງ ພໍຫຼືຍັງ ອັນສິ່ງທີ່ເຮົາຫາຢູ່ນີ້ ແລ້ວມີສິ່ງໃດຈີລັງຢັ້ງຢືນສຳລັບເຮົາຫຼືຍັງ? ປະສົບການຜູ້ໃດກໍຜ່ານມາເບິດແລ້ວລະ ຄົນທີ່ເຮົາຮັກຕາຍຈາກເຮົາເອງ. ແລ້ວສັກວັນໜຶ່ງເຮົາກໍຕ້ອງຕາຍຈາກຄົນທີ່ເຮົາຮັກ ແລ້ວຄົນທີ່ເຮົາຮັກກໍຕ້ອງຕາຍຈາກເຮົາຄືກັນ. ເບິ່ງດູ. ຕ້ອງທຳໃຈລໍໄວ້ຈຸດນີ້ໝັ້ນ. ແຕ່ຖ້າເຮົາບໍ່ມີຄວາມຍຶດໝັ້ນຖືໝັ້ນແລ້ວ ມັນບໍ່ໄດ້ທຳໃຈຫຍັງ ມັນຊື່ໆຢູ່. ແຕ່ວ່າທຸກຄົນກໍຕ້ອງອາໄສການຝຶກນີ້ແຫຼະ ຟັງໄປເລື້ອຍໆ ມີຄວາມເຫັນຕົງ ຖືກຕ້ອງຕາມຄວາມເປັນຈິງ ໂດຍທີ່ມັນເປັນ. ຄົນເຮົາເກີດມານີ້ ທຸກຄົນຕ້ອງເດີນທາງເຂົ້າສູ່ຄວາມຕາຍ. ແມ່ນເຮົາຊິຮັກບຸກຄົນຜູ້ນັ້ນພຽງໃດກໍຊ່າງເຖີ ຜູ້ນັ້ນກໍຕ້ອງຕາຍຈາກເຮົາ ແລະ ເຮົາກໍຕ້ອງຕາຍຈາກຄົນທີ່ເຮົາຮັກຄືກັນ. ຖ້າມັນເຫັນລາກລຶກເຂົ້າໄປໃນນີ້ແລ້ວ ຕ້ອງຮູ້ຈັກກົດຂົ່ມໃຈເຈົ້າຂອງອອກມາ ຫ່າງອອກ ຫ່າງອອກ ຄືຈາກການບໍ່ເຫັນ ຈາກການບໍ່ໄດ້ຍິນ ບໍ່ໄດ້ຄຸກຄີແລ້ວ ມາ ມັນກໍຄ່ອຍໆລືມໄປເອງດອກ. ອັນນີ້ສຳລັບພິກສຸນັກບວດນະ ອອກມາແລ້ວອອກມາເລີຍ ຖ້າຈະໄປຄາອາໄລຢູ່ຫັ້ນກໍໄປເກີດນຳກັນນັ້ນ. ອອກມາແລ້ວອອກມາໂລດ ແມ່ນອອກ ແມ່ນອັນກັບຄືນໄປກໍບໍ່ເຫັນວ່າຊິອີ່ຫຍັງໄດ້ມາກດອກ ກໍໄປທ່ຽວວຽນວ່າຍຕາຍເກີດນຳກັນ ກໍຊິຄິດໄດ້ວ່າຊິໄປແກ້ໄຂຈັ່ງຊັ້ນຈັ່ງຊີ້ ບໍ່ມີທາງ ມີແຕ່ເພີ່ມບັນຫາລະ ການເຂົ້າໃຈແກ້ໄຂໂດຍທາງໂລກຫັ້ນນະ. ຢາກໃຫ້ເຂົາມີສ່ຳນີ້ກ່ອນ ໄດ້ອັນນັ້ນກ່ອນ ຈົບກ່ອນ ແບບນັ້ນແບບນີ້ກ່ອນ ບໍ່ມີທາງ ມີແຕ່ເພີ່ມຕັນຫາ ຈັ່ງຊັ້ນ. ຕັດສິນໃຈ ຕັດສິນໃຈໂລດ ພົບໃດຊາດໃດກໍຕາຍຄືເກົ່າ. ຮັກກັນນອນກອດກັນຢູ່ພຽງໃດ ມັນກໍຕາຍປະກັນຢູ່ຫັ້ນ. ນັ້ນແຫຼະ ຈັ່ງວ່າເຫັນທີ່ສຸດມັນໂລດນາ ທຸກຢ່າງເກີດມາຕາຍ ເກີດມາດັບ ບໍ່ມີຫຍັງຈີລັງຢັ້ງຢືນນີ້. ແລ້ວກໍພຽນພະຍາຍາມຢູ່ກັບປັດຈຸບັນໃນຕົວເອງ ຮູ້ລົມຫາຍໃຈໃນຕົວເອງ ຢູ່ໃນຄວາມຮູ້ສຶກຂອງຕົວເອງ ຢູ່ໃນກາຍຕົວເອງ ຢູ່ໃນຄວາມຮູ້ສຶກຂອງຕົວເອງ ຢູ່ໃນຈິດ ຄວບຄຸມຄວາມຄິດຂອງຕົວເອງ ຄວບຄຸມໄວ້ໃນລົມນັ້ນແຫຼະ ຕັ້ງໝັ້ນໃນຕົວເອງຢ່າງດຽວ. ຖ້າຊິໄປຄາຄິດພິຈາລະນາຫາເຫດຫາຜົນ ຄວາມນັ້ນຄວາມນີ້ ບໍ່ມີທາງ. ໃນຄວາມຄິດນັ້ນແຫຼະຄືຄວາມເກີດ ເກີດຢູ່ຫັ້ນແຫຼະ ອາລົມໝູນໄປວຽນມາ ປຸບປັບປຸບປັບຢູ່ຫັ້ນ. ບອກວ່າມັນແມ່ນທຳມະດາເດ້ ຕ້ອງເດັດດ່ຽວອີ່ຫຼີ ເດັດຂາດອີ່ຫຼີເດ້. ມາເຮັດສ່ຳໃດສ່ຳໜຶ່ງບໍ່ໄດ້ນະ ແມ່ນບໍ່? ອຸດສິໂຕ ຫີນະວິລິໂຍ ນີ້ ຄວາມພຽນຕ່ຳ ຊິໄປເອົາມັກຜົນມາຈາກໃສ? ນັ້ນແຫຼະ ຍັງວ່າ ທຸກຂະມຸດເຈຕິ ຕ້ອງອາໄສຄວາມພຽນ ຈຶ່ງຈະພົ້ນທຸກໄດ້. ວິລິໂຍ ທຸກຂະມັດເຈຕິ ບັດອາໄສຕັ້ງຈິດ ຄວາມພຽນໃນຈິດນີ້ເດ້ ຮູ້ຈັກບໍ່ລະ? ຄວາມພຽນໃນຈິດໃຈເຮົານີ້ແຫຼະ ເອົາມັນມາຕັ້ງໄວ້ກັບລົມ ບໍ່ຕ້ອງໄປອີ່ຫຍັງມາກ. ຖ້າບໍ່ຕັດສິນໃຈເດັດຂາດເດັດດ່ຽວ ຫຼືເຮົາຊິໄປເມື່ອຍຊາດຕໍ່ໄປຢູ່ບໍ່? ຊາດຕໍ່ໄປກໍໄປເມື່ອຍຄືເກົ່ານີ້ແຫຼະ ໄປປ້ຳກັນຢູ່ເພາະສ່ຳນີ້. ດີບໍ່ດີໄປປ້ຳໃນນະລົກ ປ້ຳໃນເປດ ປ້ຳໃນເດຍລະສານ ຈັ່ງຊັ້ນແຫຼະ. ຖ້າຊິປ້ຳ ປ້ຳມັນດຽວນີ້ແຫຼະ ປ້ຳໃຈເຈົ້າຂອງເອງນີ້ແຫຼະ ເດັດຂາດເດັດດ່ຽວ. ເຮັດຈັ່ງໃດກໍຕາຍໜ້າ ຄົນບໍ່ມີກໍຕາຍ ຄົນມີກໍຕາຍຄືເກົ່າລະ ມີເງິນມີທອງ ມີຊັບສົມບັດມາກ ຈັ່ງຊັ້ນ. ຕ້ອງຈິດໃຈກ້າຫານອີ່ຫຼີເດ້ ຕ້ອງເຫັນແກ່ຕົວແບບບໍ່ກັບມາມີຕົວຕົນອີກເດ້ ບໍ່ທຳມະດາເດ້. ຄຳວ່າເຫັນແກ່ຕົວລັກສະນະນີ້ ບໍ່ກັບມາບຽດບຽນທຳລາຍຜູ້ໃດອີກເດ້ ຂາດອອກຈາກໂລກ ຈາກໂລກ. ຈັ່ງວ່າ ຖ້າວ່າເຫັນແກ່ຕົວກໍທຸກ ເຫັນແບບສຸດໄປເລີຍ ບໍ່ກັບມາກິນໃຜອີກ ບໍ່ກັບມາຂ້າໃຜອີກ ບໍ່ກັບມາບຽດບຽນລັງແກໃຜອີກ. ຖ້າຊິຍອມເຈັບຍອມປວດ ກໍເຈັບປວດໃນຊາດດຽວນີ້ໂລດ ສຸດທ້າຍນີ້ໂລດ ເອົາມັນສຸດທ້າຍນີ້ໂລດ. ມັນບໍ່ໄດ້ຍາກເດ້ ຊິເອົາສຸດທ້າຍ ບໍ່ເອົາສຸດທ້າຍ ຢູ່ໃນລົມຫາຍໃຈນີ້ໜຶ່ງເດ້ ທຸກຢ່າງຢູ່ໃນລົມຫາຍໃຈ. ພວກເຮົາມີຊີວິດ ຄົນເກີດກໍອາໄສລົມຫາຍໃຈນັ້ນແຫຼະມາເລື້ອຍໆ ແຕ່ວ່າເຮົາບໍ່ເຄີຍຄິດເຖິງມັນ. ຄົນຕາຍກໍເບິດລົມຫາຍໃຈນັ້ນແຫຼະ ເປັນຈັ່ງໃດກໍຊິເບິດຢູ່ແລ້ວແໝ ເປັນຄືຈັ່ງໃດ ຄືບໍ່ຕັ້ງຄວາມຄິດເຖິງລົມຫາຍໃຈຢູ່ຕະຫຼອດ ຕັ້ງສະຕິ ຄິດເຖິງລົມເຂົ້າລົມອອກ ໃນຄວາມຮູ້ສຶກທາງກາຍເຮົານີ້ເຢັນວູບວາບວູບວາບຢູ່ໃນຮູດັງ ມັນກໍໄຫຼເຂົ້າສູ່ເວທະນາ ຄືຄວາມຮູ້ສຶກພາຍນອກ ເຈັບຫຼັງປວດແອວ ຍ່າງໄປຍ່າງມາ ນັ້ນອັນນີ້ ຮ້ອນໜາວນັ້ນນີ້ ຄວາມຮູ້ສຶກທາງໃນເປັນເວທະນາທາງໃຈ. ໂອ້ ມັນພໍໃຈຫຼືບໍ່ພໍໃຈຈັ່ງໃດນະ ມັນກໍໃຫ້ເຫັນດອກນາ ມັນທັງເຫັນດອກ ເຫັນຄວາມຄິດນັ້ນແຫຼະ ປ່ຽນແປງໄປປ່ຽນແປງມາ ໝູນໄປວຽນມາ ດຽວກໍຊັງຜູ້ນັ້ນ ດຽວກໍຮັກຜູ້ນີ້ ດຽວກໍຢາກເປັນຈັ່ງຊັ້ນ ຢາກເປັນຈັ່ງຊີ້ ນັ້ນແຫຼະ ກາຍເວທະນາຈິດ. ທຳຄືສິ່ງທັງຫຼາຍທັງປວງ ຫາຄວາມຈີລັງຢັ້ງຢືນບໍ່ໄດ້ ຫາຄວາມຈິງແທ້ບໍ່ໄດ້ ມີແຕ່ເກີດຂຶ້ນເປັນທຳມະດາ ກໍດັບແຕກດັບໄປເປັນທຳມະດາ. ຖ້າເຮົາບໍ່ເຂົ້າໄປຍຶດໃນຄວາມເກີດໃນຄວາມດັບ ມັນກໍເບິ່ງສິ່ງເຫຼົ່ານັ້ນໄຫຼໄປວຽນໄປແຕກໄປດັບໄປຊື່ ເຮົາບໍ່ໄດ້ໄປໄຫຼແຕກດັບນຳມັນ. ເປັນຄືເລື່ອງລາວເຮົາເບິ່ງໜັງ ແຕ່ເຮົາເບິ່ງໜັງ ເຮົາບໍ່ມີຄວາມຮູ້ສຶກກັບໜັງ ເຮົາບໍ່ຄິດໄປກັບໜັງ ແຕ່ວ່າເບິ່ງຢູ່ ຮູ້ຢູ່ນັ້ນແຫຼະ ເຫັນຢູ່ນັ້ນແຫຼະ ແຕ່ວ່າເຮົາບໍ່ເປັນຜູ້ສະແດງ ເຮົາບໍ່ມີອາລົມໄປໂກດໄປກຽດນຳໜັງນະ ມາຈົບເລີຍ. ນັ້ນແຫຼະ ເໝືອນກັນກັບເຫັນສິ່ງທັງຫຼາຍທັງປວງຄືທຳ ທຳຄືສິ່ງທັງຫຼາຍທັງປວງໝູນວຽນໄປເລື້ອຍ ແຕກດັບໄປເລື້ອຍ ເສື່ອມສະຫຼາຍໄປເລື້ອຍ ຫາຄວາມຈີລັງຢັ້ງຢືນບໍ່ໄດ້. ເຮົາບໍ່ໄດ້ໄປຄວບຄຸມມັນໃຫ້ມັນເປັນດັ່ງໃຈທີ່ເຮົາຢາກໃຫ້ມັນເປັນ ແລ້ວ ວ່າຖ້າຊິທຸກກໍທຸກມັນສຸດທ້າຍນີ້ແຫຼະ. ທຸກມັນເຖິງທີ່ສຸດໂລດ. ສຸດທຸກແລ້ວມັນກໍເຫັນທຳຫັ້ນແຫຼະ. ທຸກທີ່ສຸດຈົນສຸດທຸກ, ຢາກທີ່ສຸດຈົນໝົດຢາກ, ຈັ່ງຊັ້ນລະ. ອົດທີ່ສຸດຈົນໝົດອົດ, ໝົດອົດ ໝົດທົນ, ບໍ່ຕ້ອງອົດ ບໍ່ຕ້ອງທົນແລ້ວ. ທຸກທີ່ສຸດຈົນສຸດທຸກ, ທົນທີ່ສຸດຈົນສຸດທົນ, ບໍ່ຕ້ອງອົດ ບໍ່ຕ້ອງທົນຕໍ່ໄປ. ເພາະເຫັນສິ່ງທັງຫຼາຍທັງປວງຫັ້ນນະ ເປັນຄວາມເກີດຂຶ້ນເປັນທຳມະດາ, ດັບເປັນທຳມະດາ, ແລ້ວກໍບໍ່ເຂົ້າໄປຍຶດກັບມັນ. ນັ້ນແຫຼະ ສິ່ງທັງຫຼາຍເຫຼົ່ານີ້ ຢຸດຫາຈຶ່ງເຫັນດອກບັດ. ບໍ່ໄດ້ເໝືອນຂອງໂລກເດ້, ຂອງໂລກຫາເອົາ ຄົ້ນເອົາສະເດ ຈຶ່ງເຫັນຈຶ່ງໄດ້ມາເດ້. ແຕ່ວ່າທຳບໍ່ໄດ້ໄປຫາສະແຫວງຫາແບບນັ້ນ, ຢູ່ໃນຕົນເລີຍ ໃນລົມເລີຍ. ງ່າຍໆ ມັນບໍ່ໄດ້ຍາກດອກ. ບໍ່ໄດ້ລຳບາກເດ້ ທີ່ຈິງມັນນັ້ນນະ. ແຄ່ຄິດລົມ ຄິດເຖິງລົມຫາຍໃຈໜຶ່ງແໝ. ນຶກເຖິງລົມເຂົ້າ ນຶກເຖິງລົມອອກ ມັນຍັງຊິສະແດງໃຫ້ເບິ່ງດອກ. ໄອ້ຂອງເກົ່າໆ ເຈົ້າຂອງເອງລະສະແດງ. ຄວາມຈຳ ສັນຍາ ອາລົມ ຄວາມຮູ້ສຶກ ປ່ຽນແປງໄປ ຢາກໃຫ້ໄດ້ເປັນຈັ່ງຊັ້ນ. ເວລາໃດກໍທີ່ເຮົາຄິດເຖິງອະດີດ ອະນາຄົດຍ່ອມເກີດ ພົບຍ່ອມເກີດ ແລະ ເວລາໃດທີ່ເຮົາຢູ່ໃນປັດຈຸບັນ ອະນາຄົດກໍບໍ່ມີ ອະດີດກໍບໍ່ມີ. ນີ້ແຫຼະ ຈຶ່ງບອກວ່າແຕ່ລະຄົນນັ້ນ ທີ່ຈິງມັນຢູ່ໃນຕົນເບິດແລ້ວ ແຕ່ວ່າເຮົາໄປສະແຫວງຫາທີ່ອື່ນ. ເໝືອນລົມຫາຍໃຈນັ້ນແຫຼະ ເຮົາບໍ່ເຄີຍຄິດເຖິງມັນຈັກເທື່ອເດ້ ແຕ່ເກີດມາ. ຖ້າບໍ່ໄດ້ຄຳສອນພຸດທະເຈົ້ານີ້ ບໍ່ຮູ້ ບໍ່ຮູ້ແນ່ນອນລະ. ແຕ່ເກີດມາມີລົມແຫຼະຫາຍໃຈ, ລົມຫາຍໃຈໄດ້ລ້ຽງຮ່າງກາຍນີ້ມາກກວ່າໝູ່. ລົມຫາຍໃຈລ້ຽງມາກກວ່າໝູ່ ນັ້ນແຫຼະ. ແຕ່ວ່າບໍ່ເຄີຍຄິດເຖິງມັນ, ບາດເບິດລົມກໍຕາຍຄືກັນນັ້ນແຫຼະ. ແນ່ ເຫັນບໍ່ລະ? ຮ່າງກາຍນີ້ກິນລົມມາກທີ່ສຸດ, ເບິດລົມແລ້ວກໍຕາຍ. ເຮົາບໍ່ອາດສາມາດໄປແກ້ໄຂດັດແປງອີ່ຫຍັງໄດ້ດອກ ກັບບຸກຄົນຜູ້ອື່ນ. ຍັງຊິໄປຄຸກຄີກັນຢູ່ຫັ້ນ, ຍັງຊິໄປສ້າງເວນກຳຮ່ວມກັນຢູ່ຫັ້ນ, ເກີດນຳກັນເອງລະ. ຈັ່ງວ່າແຕ່ລະຄົນຕ້ອງຕັດສິນໃຈເດັດຂາດເດັດດ່ຽວເດ້. ຖ້າຊິເຈັບກໍເຈັບຊາດນີ້ ຊາດສຸດທ້າຍ, ຖ້າຊິທຸກກໍທຸກຊາດນີ້ເປັນຊາດສຸດທ້າຍ, ໃຫ້ມັນທຸກຈົນສຸດທຸກ. ໃຫ້ມັນຫາຈົນເບິດຫາພຸ້ນລະ ເບິດຢາກພຸ້ນລະ. ຖ້າບໍ່ໃຈເດັດດ່ຽວອີ່ຫຼີບໍ່ໄດ້ນະ. ແຕ່ກໍບໍ່ແມ່ນຂອງວ່າຊິໄປຄິດຍາກປານນັ້ນເດ້, ແຄ່ຢູ່ໃນລົມຫັ້ນແຫຼະ. ຖ້າຢູ່ໃນລົມແລ້ວມັນກໍບໍ່ຄິດດອກ, ມັນກໍບໍ່ຍາກດອກ. ໃຜຊິເວົ້າຈັ່ງໃດກໍເປັນເລື່ອງຂອງຜູ້ນັ້ນ, ບໍ່ແມ່ນເລື່ອງຂອງເຮົານະ. ຄືຫຼາຍໆຄົນທີ່ຢາກບັງຄັບໃຫ້ຜູ້ອື່ນເວົ້າຖືກໃຈຕົວເອງ, ຄິດຜິດແລ້ວເດີ. ນັ້ນມັນເປັນອາລົມຄວາມຮູ້ສຶກເຂົາ, ມັນເປັນອາການທີ່ເຂົາສະແດງຄວາມເປັນຕົວຕົນຂອງເຂົາອອກມາໃຫ້ເຮົາຟັງ, ເຮົາຊິໄປຮັບເອົາຫຍັງ? ນີ້ແຫຼະ ຕອບຄຳຖາມໄປນຳ. ທີ່ວ່າຊິເຮັດຈັ່ງໃດ ຊິແກ້ຈັ່ງໃດ ກໍແກ້ເຈົ້າຂອງຕົວະ, ຊິໄປແກ້ຜູ້ອື່ນເຮັດຫຍັງ? ເຮັດອີ່ຫຍັງກໍບໍ່ຖືກໃຈ, ເຮັດຫຍັງກໍບໍ່ຖືກໃຈ, ເຂົາມີແຕ່ດ່າ, ເຂົາມີແຕ່ວ່າ ກະທົບກະແທກ. ມຶງໄປຮັບເອົາເຮັດຫຍັງ? ເວົ້າປະຈຳຢູ່ດອກ, ສະແດງປະຈຳຢູ່ດອກ, ອັນທີ່ວ່າຄຳພູດ ແລະ ສາຍຕາຂອງຄົນອື່ນ ໄມ່ອາດທຳອະໄລເຮົາໄດ້ ຫາກເຮົາໄມ່ນຳເຂົ້າມາຄິດ. ນີ້ແໝ ສ່ຳນີ້ໜຶ່ງແໝ. ມຶງຊິຄິດໃຫ້ມັນໄດ້ດັ່ງໃຈ ມັນເປັນໄປບໍ່ໄດ້, ບໍ່ມີ ບໍ່ມີສິ່ງໃດສິ່ງໜຶ່ງທີ່ໄດ້ດັ່ງໃຈເຮົາຈັກຢ່າງດອກນະ. ຊິໄປເກີດໄປຕາຍຕໍ່ໄປຢູ່ບໍ່ ຫຼືຊິເອົາຊາດນີ້? ເອົາຊາດນີ້ກໍແຄ່ຢູ່ໃນລົມນັ້ນແຫຼະ, ມັນແກ້ໄຂຫຍັງບໍ່ໄດ້ດອກ. ຊິຖືກຄວາມຫຼອກຄວາມລວງ, ຄວາມຄິດເຈົ້າຂອງຫຼອກລວງເຈົ້າຂອງ. ເປັນຈັ່ງຊັ້ນ. ຄືເຮົາເວລາຊິໄປຄ້າຂາຍ ບໍ່ໄດ້ຄິດເຖິງວ່າມັນຊິລົ້ມລະລາຍຈັກເທື່ອເດ້ເນາະ, ມີແຕ່ຄິດຊິໄດ້ຈັ່ງຊັ້ນແລ້ວ. ນີ້ກໍຄືກັນນະ, ຊິໄປແກ້ໄຂອີ່ຫຍັງໄດ້? ບໍ່ຕ້ອງໄປແກ້ດອກ, ແກ້ຕົນ ແກ້ໃຈຕົນເອງ. ນີ້ຫັນຄວາມຄິດເຂົ້າມາ ຄິດເຖິງລົມຢ່າງດຽວໂລດ, ມັນເປັນເອົາເອງດອກ. ຫຼາຍ ແຕ່ລະຄົນ ແຕ່ລະຄົນມັນປະຕິບັດມັນບໍ່ໄດ້ຍາກດອກ. ເຮົາບໍ່ໄດ້ກຳນົດກິລິຍາທ່າທາງອີ່ຫຍັງ, ແຕ່ໃຫ້ກຳນົດສະຕິ ຄືລົມຫາຍໃຈເຂົ້າອອກເທົ່ານັ້ນເອງ. ແຕ່ວ່າພວກມັນຕົວະທຳທ່າເຮົານີ້ ພວກເນນບາດນີ້ ຢ່າງຕ່ຳໆ ສັນເຂົ້າແລ້ວ ກິນເຂົ້າແລ້ວ ຕ້ອງເດີນຈົງກົມມື້ລະຊົ່ວໂມງ. ຫຼັງຈາກສັນເຂົ້າແລ້ວ ຈັກວ່າໄປລ້າງບາດລ້າງຫຍັງແລ້ວແລ້ວ ສູຕ້ອງເດີນຈົງກົມຢ່າງຕ່ຳມື້ລະຊົ່ວໂມງ ກ່ອນຊິຂຶ້ນພັກຫັ້ນນະ ເຮັດຈັ່ງຊັ້ນ. ຫຼັງຈາກກວາດຕາດແລ້ວກໍຕ້ອງເດີນອີກ ກ່ອນທີ່ຊິມາທຳວັດນັ້ນແຫຼະ. ຫຼັງທຳວັດແລ້ວ ນັ່ງຟັງທຳແລ້ວ ກໍຕ້ອງມີການເດີນທ່ອນນັ່ງໝັ້ງແຫຼະ ຈັ່ງຊັ້ນ. ປ່ອຍບໍ່ໄດ້ ຕ້ອງຄຸມຈັກໜ່ອຍ ປ່ອຍຫຼາຍບໍ່ໄດ້. ຈຶ່ງວ່າບໍ່ແມ່ນວ່າມັນຊິສະບາຍເດ້ ກໍຕ້ອງທໍລະມານແດ່ຈັກໜ້ອຍນັ້ນແຫຼະ ມັນຈັ່ງຊິເປັນໄປ ເບິດທັງສາມເນນນັ້ນ ຈັ່ງຊັ້ນ. ນະໂມກະເບິ່ງມັນ ມັນບໍ່ເຮັດກໍຟາດກົກຫູມັນໂລດ ເອົາແສ້ ແລ້ວຊິປະທານແສ້ໃຫ້ດອກ. ມີຢູ່ເດ້ ມີແສ້ອັນໜຶ່ງຢູ່ນີ້ ຄານີ້ແຫຼະ ປົວະໃສ່ຫູມັນໂລດ ມັນເປັນແນວໃດແບບ ມັນຄືບໍ່ຟັງ. ເອົາ ພໍ. ກັບຫຍັງ? ຕັ້ງໝັ້ນກັບລົມຫາຍໃຈນັ້ນແຫຼະ ວ່າໃຫ້ມັນຕັ້ງໝັ້ນ ຊິນຢູ່ກັບລົມຫາຍໃຈນັ້ນເອງ ຈຶ່ງຮຽກວ່າຈິດຕັ້ງໝັ້ນ. ສະມາທິກໍຄືຈິດຕັ້ງໝັ້ນ ເປັນເຫດເປັນບໍ່ເກີດຂອງປັນຍາ ຄືວິປັດສະນາ. ວິປັດສະນາກໍຄືການພິຈາລະນາຢ່າງລະອຽດຖີ່ຖ້ວນທ່ອງແທ້ ບໍ່ມີໝ່ອງຟິວ ບໍ່ມີຊ່ອງໂຫວ່ຊ່ອງວ່າງ ລົງຢ່າງແນ່ນອນ ນິ່ງໃຈ ຫາຂໍ້ຕິ ຫາຂໍ້ຕຳໜິບໍ່ໄດ້ເລີຍ ໃນຕົວເອງນັ້ນແຫຼະ ທີ່ເຮົາລົງຢ່າງແນບແຈບໃຈເລີຍ ຄືສະມາທິ ຫຼື ສະມະຖະ ສະມະຖະ ຫຼື ສະມາທິ ກັບປັນຍາ ຫຼື ວິປັດສະນາກໍດີ ເຫັນຮູ້ແຈ້ງຕາມຄວາມເປັນຈິງ. ເຊິ່ງເຮົາຄິດພິຈາລະນາຢ່າງທ່ອງແທ້ ບໍ່ຟິວ ບໍ່ລະຫຼວມ ຫາໝ່ອງຕ້ອງຕິບໍ່ໄດ້ແລ້ວ. ພິຈາລະນາເລື່ອງໃດ? ພິຈາລະນາເລື່ອງຕາຍ. ທຸກຄົນເກີດມາຕາຍແນ່ນອນ ເຮັດຈັ່ງໃດກໍຕາຍແນ່ນອນ ບໍ່ມີໝ່ອງຟິວເລີຍ ຖຽງບໍ່ໄດ້. ທຸກຄົນເກີດມານີ້ຕ້ອງເຈັບ ຕ້ອງປວດ ຕ້ອງປ່ວຍແນ່ນອນເລີຍ. ກໍເອົາຕົວເອງນີ້ແຫຼະ ວ່າເຮົາກໍເຄີຍເຈັບປວດປ່ວຍມາແລ້ວນີ້. ຄວາມເກີດເປັນທຸກແບບນັ້ນແບບນີ້ ໄລ່ໄປ ໄລ່ໄປ. ສາເຫດແຫ່ງຄວາມທຸກຄືຄວາມຄິດ ຄວາມນຶກ ຄວາມປຸງ ຄວາມແຕ່ງ ຢາກໄດ້ ຢາກດີ ຢາກມີ ຢາກເປັນ. ຄິດໄປຈັ່ງໃດກໍຖືກຕ້ອງ ຖືກຕ້ອງ ຄືໃຈມັນຍອມຮັບ ຖ້າວ່າຖືກຕ້ອງ ໃຈມັນຍອມຮັບ ມັນແມ່ນຄວາມເພິ່ນ. ໂອ້ຍ ແຕ່ກີ້ເຮົາຄືບໍ່ຮູ້ແນວນີ້ ຈົນຍອມບາດນີ້. ນັ້ນແຫຼະ ຖ້າມັນຍອມຈັ່ງຊັ້ນແລ້ວ ຄຳວ່າລະນີ້ລະແບບໃດ? ຄຳວ່າລະນີ້ບໍ່ແມ່ນການຄິດຖືກຕ້ອງແລ້ວລະໄດ້ເດ້. ສ້າງກຳລັງຂອງສະມາທິໃຫ້ມັນຕັ້ງໝັ້ນ. ສ້າງກຳລັງຕົວນີ້ໄດ້ແລ້ວ ຮຽກວ່າຢູ່ກັບລົມຫາຍໃຈ. ເຮົາອາໄສອານາປານະສະຕິ ເຮົາອາໄສຕັ້ງໝັ້ນຢູ່ກັບລົມຫາຍໃຈເຂົ້າ ລົມຫາຍໃຈອອກ. ຊົງຊານ ຈະເລີນຊານ ຄືວ່າ ຮັກສາອາລົມຄວາມຮູ້ສຶກໄວ້ ຮຽກວ່າຈິດໜຶ່ງ ຮັກສາອາລົມຄວາມຮູ້ສຶກໄວ້ຈຸດດຽວ ໄວ້ຈຸດດຽວ ຢູ່ໃນລົມຫາຍໃຈເຂົ້າ. ນີ້ຄືຮູ້ສຶກລົມເຂົ້າລົມອອກ. ແຕ່ຮູ້ສຶກພາຍໃນກໍຄືເອົາອາການປີຕິນັ້ນແຫຼະ ມາເປັນເຄື່ອງບົ່ງບອກ ແບບເປັນສຳປະຊັນຍະ. ສະຕິຄືລົມເຂົ້າລົມອອກ. ສະຕິຄືນຶກເຖິງນັ້ນແຫຼະ ລະລຶກເຖິງລົມເຂົ້າລົມອອກ ລົມເຂົ້າລົມອອກ. ຄວາມຄິດບໍ່ປ່ຽນໄປອື່ນ ຄວາມຄິດຢູ່ກັບລົມເຂົ້າລົມອອກ. ສຳປະຊັນຍະ ຄວາມຮູ້ສຶກຕົວອັນມີອາການປີຕິນັ້ນແຫຼະ ເກີດຂຶ້ນມາເປັນເຄື່ອງຢືນຢັນວ່າເປັນຜູ້ຊົງຊານຈະເລີນຊານ ຫຼືຢູ່ໃນອາລົມອັນເປັນໜຶ່ງ ຈິດໜຶ່ງນັ້ນແຫຼະ. ສະມະຖະ ສະມາທິ ຈິດໜຶ່ງ ດຽວກັນເບິດບາດນີ້. ຖ້າກຳລັງມັນເຖິງແລ້ວ ສິ່ງທີ່ເຮົາໃຄ່ຄວນ ແລະ ພິຈາລະນາໄປກ່ອນແລ້ວ ຮຽກວ່າວິປັດສະນາ ຫຼື ປັນຍາ ຫຼື ພິຈາລະນາຢ່າງລະອຽດຖີ່ຖ້ວນ ຫາໝ່ອງຕ້ອງຕິບໍ່ໄດ້ແລ້ວ. ຖ້າກຳລັງມັນເຖິງ ສົມມຸດວ່າເຮົາຢູ່ຂອງເຮົາຈັ່ງຊີ້ ເຮົາບໍ່ໄດ້ໄປລະມັນເດ້. ບໍ່ແມ່ນຕັ້ງໃຈວ່າຕ້ອງລະແບບນັ້ນລະແບບນີ້ເດ້. ຢູ່ກັບລົມແໜ້ນໜາໝັ້ນຄົງ ໜັກເຂົ້າ ໜັກເຂົ້າ ນິ່ງເຂົ້າ ນິ່ງເຂົ້າ. ທີນີ້ ເວລາກະທົບກະທັ່ງ ຄືເຮົາໄດ້ຍິນສຽງໝາງົງເງງຂຶ້ນມາ ສັນຍາມັນບອກເອງວ່າສຽງໝາ ແຕ່ວ່າເຮົາບໍ່ຄິດນຶກປຸງແຕ່ງຕໍ່ ນີ້ແໝ ລະແໝ. ອາລົມເກີດໄດ້ບໍ່? ເອົ້າ ອາລົມເກີດບໍ່ໄດ້ ພົບເກີດບໍ່ໄດ້ ນັ້ນ ພົບຊາດດັບໃນຂະນະນັ້ນແຫຼະ. ນີ້ກ່ຽວກັບສຽງ ມັນຍິງຖືກໃສມັນນໍນີ້ ເຮົາກໍບໍ່ຄິດ ມັນຊິແລ່ນໄປຈັ່ງໃດນໍນີ້ ເຮົາກໍບໍ່ຄິດ ນີ້ແໝ. ນີ້ແຫຼະຈັ່ງວ່າເລີຍເປັນສັກແຕ່ວ່າໄດ້ຍິນ ສຽງໝາມັນກໍຮູ້ຢູ່ດອກ ສຽງໝາມັນຮູ້ຢູ່. ນັ້ນແຫຼະຈັ່ງວ່າເຮົາສ້າງກຳລັງຂອງສະມະຖະ ສະມາທິ ໃຫ້ມັນຕັ້ງໝັ້ນເຖາະ ຢູ່ກັບມັນຈົນຊິນໄປ ຊິນຢູ່ຈັ່ງຊັ້ນ. ຜູ້ໃດຍ່າງໄປຍ່າງມາເວົ້າເລື່ອງໃດກໍຊ່າງ ມັນບໍ່ນຳເຂົ້າມາຄິດ ເນີ້ຍ ເຫັນບໍ່ນີ້? ສະຕິ ສະຕິຄືລົມຫາຍໃຈເຂົ້າອອກ ສະຕິ ສະມາທິ ສະມະຖະ ຢູ່ໃນລົມຫາຍໃຈອອກ ໃນຄວາມຮູ້ສຶກໂຕໂຕນີ້ເອງ. ຖ້າບໍ່ນຳເຂົ້າມາຄິດແລ້ວ ອາລົມກໍເກີດບໍ່ໄດ້ ອາລົມເກີດບໍ່ໄດ້ ນັ້ນລະລະກໍດີ. ເພາະມັນຮູ້ແຈ້ງເຫັນຈິງຕາມຄວາມເປັນຈິງແລ້ວ ໃນອະນິດຈັງ ໃນອະນັດຕາ. ຄົນເກີດມາຕາຍ ຄົນເກີດມາເຈັບ ເກີດມາປວດ ເກີດມາປ່ວຍ ການພົບເປັນການເລີ່ມຈາກ. ຄົນເຮົາບໍ່ຈາກກັນວັນໜຶ່ງ ກໍຕ້ອງຈາກກັນວັນໜ້າ. ບໍ່ຈາກຕອນນີ້ກໍຈາກຕອນໃໝ່ນີ້ ແບບເອົາລົງໂຕເຫັນ ໃຫ້ມັນເຫັນແບບຍອມຮັບ ຄືຈິດຕົວເອງມັນຍອມຮັບແລ້ວ ນັ້ນແຫຼະ. ແລ້ວກໍຕັ້ງໝັ້ນຢູ່ກັບລົມຫາຍໃຈຊະ ສະມາທິ ຈິດຕັ້ງໝັ້ນ ຕັ້ງໝັ້ນ ຕັ້ງໝັ້ນໃນລົມນັ້ນແຫຼະ. ຕັ້ງໝັ້ນກັບລົມ ຍຶດລົມໄວ້. ນີ້ເປັນອຸປະກອນເຄື່ອງມືທີ່ຈະເຫັນປັນຍາແທ້ໆ ເຫັນຕົວຈິດ ເຫັນຕົວໃຈແທ້ໆ. ຕົວຈິດຕົວໃຈແທ້ໆ ມັນບໍ່ອາດສາມາດລຽບລຽງໄດ້ດອກບາດນີ້. ເຫັນໂຕທີ່ມັນວ່າງ ທີ່ມັນບໍ່ວ່າງ ເພາະເຮົານຳເຂົ້າມາຄິດເດ້. ທີ່ຈິງແລ້ວຈິດໄມ່ມີຮູບຮ່າງ ໄມ່ມີຕົວຕົນເດ້. ແຕ່ວ່າມັນໄປຊ່ອນເລັ້ນຢູ່ກັບສິ່ງນັ້ນສິ່ງນີ້ ສິ່ງທີ່ເຮົາຄິດເຖິງນັ້ນເອງ. ຈິດທຳມະດາແລ້ວມັນບໍ່ມີຮູບຮ່າງຕົວຕົນ. ຖ້າເຮົາຄິດເຖິງບ້ານ ນັ້ນແຫຼະຮູບຮ່າງຕົວຕົນຂອງຈິດກໍຢູ່ຫັ້ນ. ຄິດເຖິງໝາ ຄິດເຖິງຄົນ ຄິດເຖິງສັດ ຄິດເຖິງເລື່ອງລາວຕ່າງໆ ນັ້ນແຫຼະ ຮູບຮ່າງຕົວຕົນກໍເປັນໄປຢູ່ໃນຫັ້ນແຫຼະ. ຖ້າມັນມີການຄິດຢູ່ແບບນັ້ນ ຄິດແບບບໍ່ຮູ້ສຶກໂຕເດ້. ຄົນລະຢ່າງກັນ. ຄວາມຮູ້ສຶກຂອງເຮົາເລີຍຊິໄປຢູ່ພຸ້ນ ໄປຢູ່ກັບບຸກຄົນທີ່ຮັກ ກັບບຸກຄົນທີ່ກຽດ ໄປເກີດຄວາມຮູ້ສຶກຫຍັງ ເປັນຫ່ວງ. ຖ້າເປັນລູກ ພໍ່ແມ່, ຖ້າເປັນຜົວເປັນເມຍ ຫວງ ຫຶງ ເນີ້ຍ ພົບເກີດລະ. ນັ້ນແຫຼະ ພົບເກີດແບບນັ້ນ. ວ່າສ້າງຕົວນີ້ເຖີ ຊິທຽບອີກຢ່າງໜຶ່ງ ຄຳວ່າລະຄື ມັນກໍຮູ້ຢູ່ ແຕ່ວ່າມັນບໍ່ນຳເຂົ້າມາຄິດໃຫ້ມັນເປັນໄປໄດ້ດັ່ງໃຈ ຢາກໃຫ້ມັນເປັນແບບນັ້ນແບບນີ້. ຕອນທີ່ເຮົານອນຫຼັບ ເຮົາບໍ່ອາດສາມາດເວົ້າອາການນອນຫຼັບໄດ້ເດ້. ຄວາມຮູ້ສຶກນອນຫຼັບເວົ້າບໍ່ໄດ້. ຕື່ນຂຶ້ນມາແລ້ວຈັ່ງເວົ້າໄດ້. ຄົນເຂົ້າฌານສີ່ ບາດນີ້ ຂາດຈາກຄວາມຮູ້ສຶກທັງເບິດໃນໂລກອັນນີ້ ມີສະຕິວ່າງຢູ່ຢ່າງດຽວ. ເວົ້າບໍ່ໄດ້ເດ້ຕອນນັ້ນ ອອກມາແລ້ວຈັ່ງເວົ້າ. ທີນີ້ຖ້າເຮົາຕັ້ງໝັ້ນ ເອົາມາທຽບເດີ ຖ້າເຮົາຕັ້ງໝັ້ນຢູ່ໃນລົມຫາຍໃຈນີ້ກັບຄວາມຮູ້ສຶກໂຕນີ້ ສິ່ງຕ່າງໆຜ່ານໄປແລ້ວ ເຮົາຈັ່ງນຳມາເວົ້າທີຫຼັງໄດ້. ເຂົ້າໃຈບໍ່ເດີ? ເຂົ້າໃຈບໍ່ເດີ? ສິ່ງຕ່າງໆທີ່ເຮົາຕັ້ງໝັ້ນໃນລົມຫາຍໃຈຂອງເຮົາເອງ ເຮົາກໍຮູ້ເຂົາເວົ້າກັນເລື່ອງນັ້ນເລື່ອງນີ້ ແຕ່ວ່າເຮົາບໍ່ໄປຄຸຍນຳເຂົາ ບໍ່ໄປຢືນຢັນຕັດສິນຜິດຖືກກັບເຂົາ ອາລົມເຮົາກໍເກີດບໍ່ໄດ້ຢູ່ແລ້ວ. ສົມມຸດບາດນີ້ມີຄົນມາຖາມ ເຫັນສອງຄົນນັ້ນຍ່າງໄປທາງນີ້ບໍ່? ມັນກໍເຫັນຢູ່ ເຂົາເວົ້າກັນເລື່ອງໃດເລື່ອງໃດ ມັນກໍຮູ້ຢູ່. ນີ້ຄືຊົ່ວໂມງຕໍ່ມາມີຄົນມາຖາມ ສັນຍາມັນກໍບອກເອງ ໂອ້ ເຂົາຍ່າງໄປທາງນັ້ນຕົວະ. ໄດ້ຍິນເຂົາເວົ້າວ່າຊິໄປເກັບເຫັດໝ່ອງຫັ້ນ ໄປຫາໜໍ່ໄມ້ໝ່ອງຫັ້ນ ນັ້ນ ອາລົມເກີດບໍ່ໄດ້ ເຫັນບໍ່? ເໝືອນກັນເລີຍກັບນອນຫຼັບແລ້ວ ຈັ່ງມາເວົ້າວ່ານອນຫຼັບໄປ 3 ຊົ່ວໂມງ 4 ຊົ່ວໂມງ ເໝືອນກັນກັບເຂົ້າฌານອອກມາແລ້ວ ຈັ່ງມາເວົ້າໄດ້ວ່າເປັນແບບນັ້ນເປັນແບບນີ້ ເໝືອນກັນກັບໄດ້ຍິນໄດ້ຟັງເຂົາເວົ້າກັນວ່າ ໄປທາງນີ້ເນາະເຮົາ ໄປຫາໜໍ່ໄມ້ທາງນີ້ເນາະເຮົາ ໄປເກັບເຫັດທາງນີ້ເນາະເຮົາ ແຕ່ວ່າໃນຂະນະທີ່ມັນເປັນຢູ່ນັ້ນນະ ມັນບໍ່ຄິດຫຍັງຈັກເດ້. ເຂົ້າໃຈບໍ່ນີ້? ເອົາໃຫ້ມັນແນ່ເດ້. ແນ່ຫຍັງ? ແນ່ວ່າເຂົ້າໃຈແບບ ອໍ ແບບນີ້ນີ້ເອງຫັ້ນນາ. ນີ້ຕ່າງຫາກລະ. ເວົ້າປຽບທຽບໃຫ້ຟັງຫຼາຍໄນຍະກະດໍເນາະ. ຄືເສົາໄຟກັບສາຍໄຟນັ້ນແຫຼະ ຂີ່ລົດຜ່ານໄປ ເຫັນຢູ່ເດ້ລະ ລຸມຕຸມຍາມກໍເຫັນຢູ່ເດ້ລະ. ແຕ່ວ່າເຮົາບໍ່ເຂົ້າໄປນຳມາຄິດວ່າມັນຢ່ອນ ມັນຍານ ມັນເຄືອໄມ້ຂຶ້ນ ມັນອຸຍຸອາຍະ ແຕ່ວ່າກໍເຫັນຢູ່ແໝ ແຕ່ບໍ່ມານຳເຂົ້າມາຄິດ. ວ່າໄປເຖິງພຸ້ນແລ້ວ ມີຄົນຖາມ ເຈົ້າເຫັນເສົາໄຟອັນນັ້ນບໍ່? ມັນຊິມີຂີດແດງໆໄວ້ດອກ ອຸຍຸອາຍະຢູ່. ອຸ້ຍ ໜ້າຊິເຮັດໃໝ່ເນາະ ຖືວ່າມີຄົນຖາມ ສັນຍາມັນກໍບອກຂຶ້ນມາເອງ ຈັກວ່າລະ ອໍ ເຫັນຢູ່ ເຫັນຢູ່ ກໍແລ້ວເດ້. ອາລົມເກີດໄດ້ບໍ່? ຕອນທີ່ມັນເຫັນຢູ່ ມັນບໍ່ເກີດຫຍັງ ມັນບໍ່ຄິດຫຍັງ ແຕ່ວ່າຕອນທີ່ເຂົາຖາມລະ ເຫັນຢູ່ໂລດລະ ນັ້ນ ຈັ່ງຊັ້ນແຫຼະ. ຕອນທີ່ເຮົາເຫັນນະ ເພາະຫຍັງ? ເຮົາຢູ່ກັບລົມຫາຍໃຈເຮົາ ເຮົາບໍ່ອອກໄປຄິດປຸງແຕ່ງກັບເລື່ອງນັ້ນເລື່ອງນີ້. ນັ້ນແຫຼະຈຶ່ງບອກວ່າການລະຈິງໆຫັ້ນນະ ບໍ່ແມ່ນຕ້ອງຕັດຢ່າງນັ້ນ ຕ້ອງຕັດຢ່າງນີ້ ຕ້ອງລະຢ່າງນັ້ນ ຕ້ອງລະຢ່າງນີ້ເດ້. ຢູ່ກັບລົມເຖີ ໂຕນີ້ລຶກລ້ຳເປັນເອງ. ມັນໄດ້ກະປຽບທຽບໄດ້ແຕ່ສ່ຳນີ້ວ່າ ມັນຊິເປັນເອງດອກເດີ. ພວກເຈົ້າສ້າງຖານທີ່ຕັ້ງ ຖານໃຫ້ມັນໝັ້ນຄົງເຖີ. ໝັ້ນຄົງຄືສະມາທິ ສະມາທິຄືຈິດຕັ້ງໝັ້ນ ຕັ້ງໝັ້ນກໍຄືຕັ້ງໝັ້ນໃນລົມ. ປັດຈຸບັນຄືລົມຫາຍໃຈເຂົ້າອອກ ສະມາທິຄືລົມຫາຍໃຈອອກ ສະຕິຄືລົມຫາຍໃຈເຂົ້າອອກໂລດ. ເຂົ້າໃຈບໍ່ລະນີ້? ນີ້ຢູ່ໝ່ອງດຽວນີ້ແຫຼະ ບໍ່ຕ້ອງໄປຄິດຫຍັງມາກ ບໍ່ຕ້ອງໄປຫາອັນອື່ນດອກນາ ທຳໄປເຖີ. ມັນເຖິງໝ່ອງຫັ້ນແລ້ວ ມັນຊິຮູ້ເອົາເອງໃນເຈົ້າຂອງດອກເນາະ. ເຮົາຮູ້ເມື່ອຢູ່ບໍ່ ເວລາເຮົານອນຫຼັບ? ບໍ່ຮູ້ເມື່ອ. ບາດເຂົາມາຖາມ ມື້ກີ້ໄປນອນຢູ່ໃສ? ໂອ້ ຫຼັບໄປໃນຫ້ອງຫັ້ນ ຫຼັບໄປຢູ່ຫັ້ນ ຫຼັບໄປຢູ່ນີ້ ນີ້. ຕອນຂະນະຫຼັບນັ້ນຮູ້ຢູ່ ບໍ່ໄດ້ຮູ້ຫຍັງເດ້. ເລີຍປຽບທຽບ ປຽບທຽບເໝືອນນອນຫຼັບ. ແຕ່ວ່າເຂົ້າຊານມັນບໍ່ຄ່ອຍເຂົ້າປານໃດດອກ ຢູ່ໃນນີ້. ເລີຍປຽບທຽບວ່ານອນຫຼັບດີກວ່າ ມັນງ່າຍກວ່າອີກ ເພາະທຸກຄົນມັນເຄີຍນອນຫຼັບ. ເລີຍປຽບທຽບວ່າ ເຄີຍເຫັນເສົາໄຟ ສາຍໄຟບໍ່? ເຫັນ. ຕອນທີ່ເຫັນຢູ່ນັ້ນ ມັນຄິດຫຍັງຢູ່ບໍ່? ກໍບໍ່ໄດ້ຄິດ. ແຕ່ວ່າຕອນຄົນຖາມນີ້ ບອກໄດ້ຢູ່ບໍ່? ບອກໄດ້. ນັ້ນ ຈັ່ງຊັ້ນ ນັ້ນລະ ລະແບບນັ້ນ. ອັນນີ້ເອົາມາເວົ້າປຽບທຽບໄນຍະໃຫ້ເຂົ້າໃຈຊື່ໆ. ລະກໍລະແບບນັ້ນ ມັນບໍ່ມີອາລົມຈາກສິ່ງທີ່ເຫັນ ຈາກສິ່ງທີ່ໄດ້ຍິນ. ເພາະວ່າຫຍັງຈັ່ງບໍ່ມີ? ເອົ້າ ເພາະວ່າມັນບໍ່ຄິດ. ຖ້າມັນຄິດມີແນ່ນອນ. ເຫັນເສົາໄຟຈັ່ງຊີ້ ຕາໄປເຫັນປັບ ອຸ້ຍ ຈັກມັນເປັນຫຍັງຈັ່ງບໍ່ ພາກັນເຮັດດີໆເນາະ ອຸຍຸອາຍະຢູ່ ໄມ້ງານັ້ນກໍບໍ່ຕັດອອກ ຖ້າມັນລົ້ມທັບໃສ່ເດ້ຊັ້ນ ນັ້ນພົບເກີດລະ. ນີ້ລະພົບເກີດແບບນີ້ ອາລົມຄວາມຮູ້ສຶກອັນເກີດຈາກການຄິດການນຶກ ເຫັນບໍ່? ຈິດມີທີ່ຕັ້ງ ຕັ້ງຢູ່ເສົາໄຟອັນນັ້ນແຫຼະ. ຈິດມີທີ່ຕັ້ງ ທີ່ເພັ່ງ ທີ່ເລັງ ທີ່ໄປຢູ່. ນັ້ນແຫຼະ ພວກເຈົ້າໄປຈໍ່ມັນແລ້ວ ໄປຍຶດເປັນຮູບຮ່າງຕົວຕົນຂຶ້ນມາແລ້ວ. ຮູບຮ່າງໃດ? ຮູບຮ່າງເສົາໄຟ. ຄິດໄປອາລົມເກີດ ນັ້ນແຫຼະ ພົບເປັນດັ່ງພື້ນໜ້າໄດ້ເກີດຂຶ້ນແລ້ວ. ຖ້າຕາຍຕອນນັ້ນຕຶບ ໄປເກີດທັນທີເລີຍ. ແຕ່ຕົວເລິກຈິງໆແລ້ວນັ້ນນະ ໂດຍການເກີດທາງຈິດ ຊາດ ຊະລາ ມໍລະນະ ຢູ່ໃນຫັ້ນແລ້ວເດີ. ອັນນີ້ປຽບທຽບວ່າ ຕອນທີ່ເຮົາບໍ່ທັນໄດ້ຕາຍ ຈິງໆຕົວຈິດເກີດແລ້ວ ເກີດດັບ ເກີດດັບ ມັນເກີດແລ້ວ ພົບໄດ້ເກີດຂຶ້ນແລ້ວ ຄືອາລົມເນີ້ຍ ພົບ ຊາດ ຊະລາ ແລະ ມໍລະນະ ໝາຍເຖິງຄວາມເກີດດັບ ເກີດຂຶ້ນໄປພ້ອມກັນ ໃນຂະນະທີ່ປ່ຽນເລື່ອງຄິດ ປ່ຽນເລື່ອງຄິດ ປ່ຽນອາລົມ. ຖ້າປ່ຽນເລື່ອງຄິດ ແລ້ວກໍອາລົມມັນກໍປ່ຽນໄປຄືກັນ. ນັ້ນ ພົບຊາດເກີດດັບ ນີ້ຕົວໃນໆເລີຍລະ ບາດນີ້. ການທຳງານຂອງຈິດເປັນແບບນີ້ ພໍເຂົ້າໃຈບໍ່ພວກນັ້ນ? ຖ້າເຮົາຄິດເລື່ອງເປັນຫ່ວງບ້ານ ບາດນີ້ ຮູບພາບບ້ານມັນກໍເກີດຂຶ້ນໃນສັນຍາເຈົ້າຂອງຫັ້ນແຫຼະ. ຄິດເລື່ອງບ້ານ ໂອ້ ຢາກປັບປຸງຄົວເດ້ ຢາກເຮັດອ່າງລ້າງໜ້າ ຫຼືວ່າຢາກເຮັດຖານໝ່ອງລ້າງຖ້ວຍເດ້ ເຮັດນ້ຳລະບາຍໄປຈັ່ງຊັ້ນຈັ່ງຊີ້ ຄືຊິດີເນາະ. ເກີດແລ້ວເດ້ ພົບເກີດແລ້ວເດ້. ພົບເກີດແລ້ວ ພົບກັບຊາດກໍເກີດຕໍ່ກັນເລີຍເດ້. ບາດນີ້ຄິດໝ່ອງໃໝ່ ຫຼືວ່າຈະມາເຮັດຂ້າງນອກເນາະ. ນີ້ເກີດດັບ ເກີດຕາຍໝ່ອງນີ້ແລ້ວ ເກີດຕາຍຈາກອ່າງລ້າງຖ້ວຍແລ້ວ ໄປເກີດຕາຍເຮັດທາງນອກບາດນີ້ ເຂົ້າໃຈບໍ່ນີ້? ນັ້ນແຫຼະ ກໍເດີບເກີດດັບມັນເລັວຂະໜາດນັ້ນເດີ. ຊຶ່ງບາງທີປຽບທຽບວ່າ ຖ້າພວກເຈົ້າຕາຍຕອນນັ້ນ ພວກເຈົ້າຊິໄປເກີດທັນທີນັ້ນ ຈັກວ່າລະ ນັ້ນໝາຍເຖິງພົບທີ່ອອກຈາກພົບມະນຸດແລ້ວເດ້. ນັ້ນແຫຼະ ຈຶ່ງພະຍາຍາມຊິອະທິບາຍແຕ່ລະຄົນເຂົ້າໃຈ. ຈິດທີ່ມີອາລົມ ພົບຊາດເກີດແລ້ວ ຖ້າຕາຍເມື່ອໄຫຼ່ກໍໄປຕາມອາລົມຄວາມຮູ້ສຶກ ພໍໃຈກັບໄມ່ພໍໃຈນັ້ນເອງ. ຄົນເຮົາຊິຫາອາລົມຄວາມຮູ້ສຶກທີ່ເປັນເພາະເປັນອຸເບກຂານີ້ຍາກຍິ່ງ ຍາກຍິ່ງນັກເດີ. ບໍ່ແມ່ນຄິດເອົາຊິມັນອຸເບກຂາເດ້ ຄິດເອົາບໍ່ມີທາງອຸເບກຂາໄດ້ເດ້ ມັນຄາຄິດ. ອຸເບກຂາຕ້ອງບໍ່ຄິດເດ້ ຈັ່ງຊິແມ່ນ. ແລະ ຄືເຂົາມາຖາມເມື່ອກີ້ນີ້ ເວົ້າຫຍັງ ບໍ່ຮູ້ເລື່ອງ ເພາະມັນບໍ່ຄິດ ນັ້ນ ຈັ່ງຊັ້ນລະ. ນັ້ນລະ ອຸເບກຂາຄືບໍ່ຄິດ ເໝືອນກັນກັບນອນຫຼັບນັ້ນແຫຼະ ເຂົ້າໃຈບໍ່ລະ ອຸເບກຂາ? ກໍຈັ່ງຊັ້ນຕົວະ. ພະຍາຍາມບອກທຸກຄົນ ແມ່ນພວກເຮົາຊິບໍ່ທັນໄດ້ເຖິງຫຍັງກໍແລ້ວແຕ່ເດີ ຂໍໃຫ້ທຸກຄົນຕັ້ງໃຈໄວ້ໃນການຍອມຮັບຄວາມຈິງ ສຳມາທິດຖິ ຮູ້ແຈ້ງເຫັນຈິງຕາມຄວາມເປັນຈິງ ຈາກສິ່ງທີ່ມັນເປັນ ເຫັນຕາມຄວາມເປັນຈິງໂລດ. ການເກີດຄືການເລີ່ມຕາຍ ເກີດມາຕ້ອງຕາຍ ພວກເຈົ້າວ່າຈິງຫຼືປອມຊັ້ນນີ້ ກໍເຫັນຈິງແບບນີ້. ການເກີດລ້ວນແລ້ວແຕ່ປະປົນໄປດ້ວຍຄວາມຮ້ອນ ຄວາມຫິວ ຄວາມໜາວ ຄວາມເຈັບໄຂ້ ຄວາມປ່ວຍ ເຫັນຕາມຄວາມເປັນຈິງ ຫຼືພວກເຈົ້າວ່າບໍ່ຈິງຕິ? ຄືຍອມຮັບມັນ ນີ້ແຫຼະ ຈັ່ງວ່າ ຢ່າງໜ້ອຍໆ ເຮົາກໍຍອມຮັບຄວາມຈິງ ຄວາມຈິງວ່າ ສັດໂລກເປັນໄປຕາມກຳ ຜູ້ໃດກໍຊ່າງ ທຳສິ່ງໃດກໍຍ່ອມໄດ້ຮັບສິ່ງນັ້ນ ກໍຄວາມຈິງນີ້ ບໍ່ໄດ້ເປັນໄປຕາມສິ່ງອື່ນມາດົນບັນດານໃຫ້ເປັນ ອັນນັ້ນບໍ່ແມ່ນຄວາມຈິງ. ຄົນຊິລ່ຳຊິລວຍອີ່ຫຍັງກໍແລ້ວແຕ່ ອັນນັ້ນທີ່ໄປເຂົ້າໃຈວ່າມີສິ່ງສັກສິດດົນບັນດານໃຫ້ ມີຜີ ມີພົມ ມີພະເຈົ້າ ມີພະຍານາກດົນບັນດານ ອັນນັ້ນບໍ່ແມ່ນຄວາມຈິງ. ຄວາມຈິງຄືເຂົາໄປຮັບຈ້າງງອກໆຢູ່ນີ້ ເຂົາໄປຂາຍຂອງຂອງເຂົາຢູ່ນີ້ ເຂົາຫາສິນຄ້າທີ່ຄົນນິຍົມມາຂາຍ ນີ້ຄືຄວາມຈິງ ນີ້ຄືຍອມຮັບຄວາມຈິງ. ບໍ່ໄດ້ເປັນໄປຕາມວ່າມີເທວະດາດົນບັນດານເດ້ ນີ້ ນັ້ນເປັນມິດສາ ເປັນຄວາມເຫັນທີ່ຜິດ ບໍ່ເປັນໄປຕາມຈິງ ຈັ່ງຊີ້ນາ. ນີ້ແຫຼະ ຢ່າງໜ້ອຍເຮົາກໍຕ້ອງຍອມຮັບຄວາມຈິງ ສັ່ງສົມທຳມະ ສັ່ງສົມທຳ ເຂົາເວົ້າວ່າທຳ ມັນກໍກວ້າງ ເລີຍແປຫຍໍ້ນໃຫ້ມັນເຂົ້າໃຈງ່າຍ. ທຳມະກໍຄືຄວາມຈິງຂອງສັບພະສິ່ງທັງຫຼາຍທັງປວງ ທັງເບິດເລີຍ ຍ່ອມມີເຫດເກີດທັງນັ້ນແຫຼະ. ບໍ່ວ່າຄົນທີ່ທຸກ ຄົນເກີດມາເປັນຄົນບໍ່ມີຊັບສິນເງິນທອງ ສາເຫດມັນມາຈາກວ່າເຈົ້າຂອງຫັ້ນເປັນຄົນຂີ້ໜີ້ຂີ້ໜຽວ ເປັນຄົນເຫັນແກ່ໂຕ ບໍ່ໃຫ້ທົງໃຫ້ທານ ບໍ່ບອກຫົນທາງກັບໃຜ. ນີ້ຄືສາເຫດ ມັນກໍມີຄ່າຕາມຄວາມເປັນຈິງອັນນີ້. ຄົນທີ່ເຂົາລ່ຳເຂົາລວຍ ເຂົາກໍເປັນຄົນທີ່ເອື້ອເຟື້ອເຜື່ອແຜ່ ມີມິດສະຫາຍມາກ ແລ້ວກໍບໍ່ຫວັງສິ່ງໃດຕອບແທນຈາກໃນການຊ່ວຍເຫຼືອຕ່າງໆນານາ. ນີ້ກໍຄືຄວາມຈິງອັນໜຶ່ງ ຊີ້ແມ່ນ ສັດໂລກເປັນໄປຕາມກຳ. ນັ້ນແຫຼະ ວ່າໃຫ້ພວກເຮົາໃຄ່ຄວນແຕ່ຄວາມເປັນຈິງ ເອີ້ນວ່າທຳມະ. ສັດໂລກເປັນໄປຕາມກຳ ກໍຄືທຸກຢ່າງມັນມີເຫດ ເຫຕຸປັດຈະໂຍທັງນັ້ນ. ທຸກຢ່າງຍ່ອມມີເຫດເປັນປັດໄຈ ເຮັດໃຫ້ເປັນໄປຕ່າງໆນານາສາລະພັດ ບໍ່ວ່າສຸກ ບໍ່ວ່າທຸກ ນີ້ ອາລັມມະນະປັດຈະໂຍ ກໍ່ເກີດຊຶ່ງອາລົມຄວາມສຸກມັ້ງ ຄວາມທຸກມັ້ງ. ນັ້ນແຫຼະ ແລ້ວທຸກຄົນເລີຍ ອາລັມມະນະນີ້ ຄິດດີໆເດີ ເຫຕຸປັດຈະໂຍ ເຫດ ແລະ ປັດໄຈທັງຫຼາຍ ອາລັມມະນະປັດຈະໂຍ ອາລົມທີ່ກໍ່ເກີດຂຶ້ນໄດ້ ອາລົມນີ້ຄືພົບແນ່ນອນລ້ານເປີເຊັນ ຍ່ອມມີເຫດເກີດ ຖ້າພວກເຈົ້າຢຸດເຫດເດ ຈັກບໍ່ລະ ອາລົມຍ່ອມເກີດບໍ່ໄດ້. ເຫດຄືການຄິດ ການຄິດຍ່ອມອາໄສຮູບແຫ່ງການເຫັນ ອາໄສສຽງ ຮູບ ສຽງ ກິ່ນ ລົດ ສຳຜັດ ກະທົບ ຮູ້ສຶກທາງກາຍ ຖ້າຈິດຄິດນຶກ ອາລົມຍ່ອມເກີດ. ເຂົ້າໃຈບໍ່ນີ້? ອາລົມເກີດ ອາລົມຄືພົບ ບາດນີ້ ທີ່ມັນເກີດເພາະມັນຢາກ ແມ່ນວ່າຊັ້ນ. ຕັນຫາຄືຄວາມຢາກ ອຸປາທານຄືຄວາມຍຶດ ແລ້ວກໍຄິດນຶກປຸງແຕ່ງ ເມື່ອຄິດນຶກປຸງແຕ່ງ ອາລົມເກີດແລ້ວ ພົບກໍເກີດ ເມື່ອພົບເກີດແລ້ວ ຊາດກໍເກີດ ເມື່ອຊາດເກີດແລ້ວ ຄຳວ່າຊະລານີ້ ຊະລາໃນລະຫວ່າງນັ້ນ ຄືມັນກຳລັງປ່ຽນແປງໄປເດ້. ແລ້ວກໍມໍລະນະ ຄິດເລື່ອງໜຶ່ງ ເກີດດັບເກີດຕາຍເລື່ອງໜຶ່ງ ຄິດອີກເລື່ອງໜຶ່ງ ເກີດດັບເກີດຕາຍອີກເລື່ອງໜຶ່ງ ນະ. ມັນອາດຊິລະອຽດເກີນໄປ ແຕ່ວ່າບໍ່ລະອຽດດອກ ພໍກາງໆ ມະນຸດທຸກຄົນເຮັດໄດ້ເດີ. ເພາະຊັ້ນເພິ່ນບໍ່ສະແດງໄວ້ດອກ ຖ້າຄົນເຮັດບໍ່ໄດ້ນະ. ແລະ ວ່າທຸກຄົນມັນເຂົ້າໃຈໄດ້ເບິດນີ້ແຫຼະ ຖ້າມັນສັງເກດຕົວເອງ. ພາວະນາແປວ່າ ເຫັນຄວາມຮູ້ສຶກຂອງຕົວເອງທີ່ເກີດຂຶ້ນ. ຄວາມຮູ້ສຶກຂອງຕົວເອງທີ່ເກີດຂຶ້ນລະຫວ່າງຄວາມສຸກທຸກ ຫຼື ພໍໃຈກັບໄມ່ພໍໃຈນີ້ ເກີດຂຶ້ນຈາກອະໄລ? ນາມາຄຳວ່າໃຈ ນາກໍຄືນະໂມ ນະໂມຄືໃຈນັ້ນເອງ ເຫັນບໍ່? ເອີ້ນວ່າເນຍ ຖ້າເວລາເຮົາໂກດ ເອົາ ລອງມີສະຕິນຶກໃໝ່ດູ ມຶງສູນໃຫ້ເຂົາ ໂມໂຫໃຫ້ເຂົາເລື່ອງໃດ? ມຶງຢາກໄດ້ດັ່ງໃຈເລື່ອງໃດ? ໂອ້ ນີ້ເຫດ ເພາະວ່າມຶງຢາກໃຫ້ເຂົາເປັນຈັ່ງຊັ້ນຈັ່ງຊີ້ ເວົ້າແບບນັ້ນແບບນີ້ ມຶງຈັ່ງຊິຖືກໃຈມຶງເນາະ ພໍໃຈມຶງເນາະ. ບາດນີ້ມັນກໍເອົາຫຼາຍໆຢ່າງມາສອນຕົວເອງ ໃຈຄວາມຄິດຕົວເອງແທ້ໆ ຍັງບໍ່ຖືກໃຈຄວາມຄິດຕົວເອງ ເຂົ້າໃຈບໍ່ລະ? ໄປ ປະສາຫຍັງກັບຄວາມຄິດ ແລະ ຄຳເວົ້າຜູ້ອື່ນ ແມ່ນບໍ່? ຈັ່ງຊັ້ນແລ້ວ ນີ້ກໍຄືຄວາມຈິງອັນໜຶ່ງ. ຮ່າງກາຍຕົວເອງແທ້ໆ ຍັງບັງຄັບມັນບໍ່ໄດ້ ມັນຍັງຫິວ ຍັງຮ້ອນ ຍັງໜາວຢູ່. ເອົາແມ້ບັງຄັບ ມຶງຢ່າຫິວນ້ຳ ມຶງຢ່າຫິວນ້ຳ ມຶງຢ່າຫິວເຂົ້າແມ້ ມຶງຢ່າໜາວ ມຶງຢ່າຮ້ອນ ເອົາແມ້ ເຮັດໄດ້. ນີ້ຄືຍອມຮັບຄວາມຈິງ. ນີ້ແປວ່າຢ່າງໜ້ອຍໆ ເຮົາກໍສັ່ງສົມສິ່ງທີ່ເປັນຈິງ. ເຖິງຈະເປັນສັນຍາທີ່ຍັງລະວາງບໍ່ໄດ້ ກໍເປັນສັນຍາດີ ສັນຍາຈິງ ສັນຍາທຳ ແລະ ທຸກຢ່າງເກີດຈາກໃຈທີ່ເຮົາສັ່ງສົມນັ້ນແຫຼະ. ບັດນີ້ຊິດັບສັນຍາແນວໃດ? ສັນຍາເວທິຕະນິໂລດ. ຕາເຫັນກໍຮູ້ວ່າຜູ້ຍິງຜູ້ຊາຍ ວ່າໝູວ່າໝາຢູ່ ແຕ່ວ່າມັນບໍ່ຄິດບໍ່ນຶກ ມັນກໍດັບຊັ້ນຕົວະ. ເວທະນາຊິເກີດມາໄດ້ຈັ່ງໃດ? ຄວາມຮູ້ສຶກນັ້ນແຫຼະເປັນໂຕພົບ ພໍໃຈໄມ່ພໍໃຈນັ້ນນະ ເປັນໂຕພົບແນ່. ມັນກໍນິໂລດ ກໍດັບຂາດສິ້ນຕົວະ ເພາະວ່າໄມ່ຄິດໄມ່ນຶກ. ຈຶ່ງບອກວ່າທຸກຄົນຕັ້ງໝັ້ນໃນລົມຫາຍໃຈໃຫ້ມາກໆເຖາະ. ມັນຜ່ານໄປແລ້ວ ມັນຊິເອົານຳມາເວົ້າທີຫຼັງດອກ. ຄິດອອກບໍ່ນີ້? ຜ່ານໄປແລ້ວເດ້ ຈັ່ງວ່າເອົາມາເວົ້າໄດ້. ຕອນທີ່ມັນເປັນບໍ່ທັນໄດ້ວ່າ ກະທົບກະທັ່ງຫຍັງກະຊ່າງ ມັນບໍ່ຄິດບໍ່ນຶກ ແລ້ວອາລົມຄວາມຮູ້ສຶກເກີດບໍ່ໄດ້ ພົບກໍດັບຕົວະ. ພົບຊາດຊະລາມໍລະນະຊິມາຈາກໃສ? ທີ່ມັນຜ່ານໄປແລ້ວ ເຮົາຈັ່ງມາເວົ້າໃຫ້ຟັງທີຫຼັງ. ນີ້ແຫຼະ ທີ່ພະພຸດທະເຈົ້າເພິ່ນວ່າ ລາວຕະຖາຄົດກໍເປັນແຕ່ພຽງຜູ້ບອກທາງ. ມັນແມ່ນຄວາມເພິ່ນເບິດນັ້ນແຫຼະ. ເຮົານີ້ບໍ່ຖຽງຈັກແອະເລີຍ. ແຕ່ກີ້ຖຽງຕະຫຼອດ ເຈົ້າຂອງເຮັດບໍ່ທັນໄດ້ຮູ້ຈັກ. ຖຽງຕະຫຼອດ ມັນແມ່ນບໍ່ ຈັ່ງຊັ້ນຈັ່ງຊີ້ ຄິດນຶກເອົາ ຄິດຢູ່ຫັ້ນຈົນຊິເປັນບ້າພຸ້ນລະ. ທຳມະດາ ນັ້ນແຫຼະ ຈັ່ງຄ່ອຍຝຶກຝົນຕົນເອງມາ. ລອງໃຫ້ຈິດຢູ່ນິ່ງໆ ຢູ່ກັບລົມ ຢູ່ກັບສິ່ງທີ່ບໍ່ມີຮູບຮ່າງຕົວຕົນດູ. ຢູ່ກັບລົມນີ້ ມັນບໍ່ມີຮູບຮ່າງຕົວຕົນເດ້ລົມ ທັງໆທີ່ມັນຢູ່ໃນຕາຂອງ ໃນຮູດັງເຈົ້າຂອງແທ້ໆ. ລອງໄປຄິດເຖິງອັນທີ່ມັນມີຮູບຮ່າງຕົວຕົນເບິ່ງດູ. ຄິດເຖິງງົວກໍຢາກໃຫ້ມັນອ້ວນ ຫຼືຢາກໃຫ້ມັນນັ້ນນີ້, ຄິດເຖິງຄົນກໍຢາກເປັນແບບນັ້ນແບບນີ້, ຄິດເຖິງບ້ານກໍຢາກໄດ້ແບບນັ້ນແບບນີ້, ຢາກໄດ້ບ້ານຄືເຂົາ ນັ້ນນີ້ຄືເຂົາ. ນັ້ນແຫຼະ ເຮົາຍອມຮັບຄວາມຈິງຊະ, ສັບພະສິ່ງທັງຫຼາຍໃນໂລກອັນນີ້ ລ້ວນແລ້ວແຕ່ມີຄວາມເກີດຂຶ້ນທຳມະດາ, ແປປ່ຽນໄປເປັນທຳມະດາ, ແຕກດັບຕາຍສູນເສື່ອມສະຫຼາຍໄປຕາມທຳມະດາ. ແລະທຸກຄົນໃຫ້ຄິດເຖິງຄວາມມັດຊິມາ, ການໃຊ້ຊີວິດແບບມັດຊິມາ. ທຸກຄົນມີໄຮ່ມີນາ, ທຸກຄົນມີທີ່ທຳມາຫາກິນຢູ່ດອກ, ຢ່າໄປຫາແນວອື່ນມາປົນມັນເຖາະ, ລາບຍົດສັນລະເສີນອັນອື່ນໆ, ຊື່ສຽງ, ຍົດຖາບັນດາສັກ, ຄວາມນິຍົມຊົມຊອບຂອງຜູ້ອື່ນ ຊິໄປສົນຫຍັງ? ແລ້ວກໍບໍ່ຕ້ອງໄປນ້ອຍໃຈໃນການໃຊ້ຊີວິດ ໃນການປຽບທຽບກັບຜູ້ອື່ນທີ່ເຂົາລ່ຳເຂົາລວຍດອກ. ຂໍໃຫ້ທຸກຄົນນັ້ນນະ ຫາກິນເອົາເອງໄດ້ເຖາະ, ນີ້ເປັນຄວາມພູມໃຈຄັກແລ້ວ. ແລ້ວກໍເປັນການກະທຳທີ່ໄມ່ມີຄວາມເດືອດຮ້ອນໃນພາຍຫຼັງ ແລະ ພາຍໜ້າພ້ອມ. ບໍ່ຕ້ອງໄປປຽບທຽບກັບໃຜ. ໃຫ້ມັນມີເຖາະ ຍົດຖາບັນດາສັກ, ຢ່າກັບວ່າເປັນບ້າໄປນຳພວກນັກການເມືອງຫຼາຍ, ຢ່າເມົາເດ້ພວກນັ້ນ. ເບິ່ງຄວາມຈິງທີ່ທຸກຄົນນັ້ນ ປູກເຂົ້າກິນເອງ, ທຳນາກິນເອງ, ຕຶກແຫສະປາໃສ່ເບັດກິນເອງເດີ້. ຢ່າໄປເປັນບ້ານຳເຂົາວ່າ ຊິໄປມີຄວາມຫວັງວ່າເຂົາເຮັດນັ້ນນີ້ໃຫ້ເດ້. ນັ້ນແຫຼະ ວ່າ ເຮົາກໍປູກຜັກປູກຫຍ້າກິນເອງໄດ້ຢູ່ນີ້ຫວ່າ, ກະທໍ່ນີ້ໜຶ່ງເດ້. ຢ່າລືມວ່າຫາກິນໄປຊາມຕາຍໜຶ່ງເດ້, ໃຜກໍດີ. ເຈົ້າຊິຄ້າຂາຍລ່ຳລວຍພຽງໃດກໍຊ່າງເຖາະ, ກໍແຄ່ຕາຍ, ພຽງຕາຍ. ສຸດທ້າຍສົມບັດທັງຫຼາຍເຫຼົ່ານັ້ນເອົາໄປນຳໄດ້ບໍ່? ບໍ່ໄດ້. ເຈົ້າເປັນຫຍັງຄືບໍ່ພາກັນລອງສະຫຼະອອກດູ? ພວກເຈົ້າຊິຮ້ອງໄຫ້ເສຍດາຍສົມບັດ, ພວກເຈົ້າຊິຮ້ອງໄຫ້ເສຍດາຍລູກເມຍຜົວຍາດຕະກູນພີ່ນ້ອງ, ພວກເຈົ້າຊິຮ້ອງໄຫ້ກ່ຽວກັບຍົດຖາບັນດາສັກທີ່ມີຢູ່, ແລ້ວພວກເຈົ້າຊິໄປຮ້ອງໄຫ້ຢູ່ໃນໄຟນະລົກອີກ. ລອງເບິ່ງເທື່ອໜ້າ ຖ້າບໍ່ສະຫຼະແບບນັ້ນ. ນັ້ນແຫຼະ ມັນໂຊກດີແລ້ວ ທີ່ເກີດມາເປັນຄົນທີ່ຮຽກວ່າທຸກຍາກທາງກາຍ, ແຕ່ເປັນຄົນທາງສຸກໃຈ. ຖ້າເຮົາເຂົ້າໃຈທຳມະພຸດທະເຈົ້າແລ້ວ, ມາຢູ່ໃນບ້ານ, ຢູ່ບ້ານປູກຜັກປູກຫຍ້າພໍໄດ້ກິນ, ມັນກໍກິນໄປແຄ່ອີ່ມໜຶ່ງເດ້, ມັນບໍ່ໄດ້ກິນລົ້ນໄວ້ເດ້. ຫາເງິນມັນມີມາກຫຼືມີໜ້ອຍກໍຊ່າງ, ມັນກໍຫາໄປຕາຍ, ຫາໄປເຈັບ, ຫາໄປປວດ, ຫາໄປປ່ວຍ, ຫາໄປຕາຍ. ໃຈວ່າລະ? ແລ້ວຈັ່ງວ່າຍ້ອນລະລຶກນຶກເຖິງຄວາມຈິງຊະ. ກໍແຄ່ນັ້ນແຫຼະ ທີ່ເຮົາຟັງ, ເຮົາເບິ່ງພະຈອມແຜ່ນດິນຂອງເຮົາໃນສະເພາະປະເທດເຮົານີ້, ແຕ່ເຮົາທັນມານີ້ ເຮົາກໍຈື່ແຕ່ໄດ້ວ່າ ຈື່ໄດ້ພະນເລສວນ, ພະເຈົ້າຕາກ, ພະພຸດທະຍອດຟ້າຈຸລາໂລກ ໄລ່ມາຮອດລັດຊະການທີ 9 ເພິ່ນຕາຍແລ້ວເດ້. ພວກເຮົາກໍຊິຕາຍຄືກັນແຫຼະກັບເພິ່ນ, ເຂົ້າໃຈບໍ່ລະ? ຊິ ຊິໄປຫຍັງ ນັ້ນຄືສູງສຸດຂອງມະນຸດທີ່ໃຝ່ຝັນລະ. ກໍແຄ່ນັ້ນ ນີ້ແຫຼະ ສະຫຼົດໃຈເບິ່ງ. ບາດນີ້ເບິ່ງເດີ ພາສາຫຍັງກັບກູໂລດ. ກູຄືບໍ່ມັດທະຍັດເຂົ້າມາ ໃຫ້ຮູ້ຈັກຄຳວ່າພໍພຽງ ໃຫ້ຮູ້ຈັກຄຳວ່າຢ່າດີດດີ້ນດີ້ນລົນ ໃຫ້ຮູ້ຈັກຄຳວ່າຄວາມຄິດປຸງແຕ່ງທັງຫຼາຍ ໃນຄວາມຢາກໄດ້ຢາກດີມີເປັນ ລ້ວນແລ້ວແຕ່ເປັນເຫດເປັນປັດໄຈໃຫ້ໄປເກີດໃໝ່. ລ້ວນແລ້ວແຕ່ເປັນທຸກທັງນັ້ນເລີຍ. ຫັນເຂົ້າມາ ມີຄວາມສຸກຢ່າງພໍພຽງຊະ ພໍພຽງ. ຄືໃນຫຼວງລັດຊະການທີ 9 ເພິ່ນເວົ້າໄວ້ ພໍພຽງ ຫາຢູ່ຫາກິນ ຄືວ່າໄດ້ຢູ່ໄດ້ກິນ ໄດ້ອີ່ມເຕັມປາກເຕັມທ້ອງຢ່າງດີ ທຳມະດາ ຫາກິນໂດຍລຳພັງຕົວເອງ ໃນບ້ານໃນຄອບຄົວເຮືອນຕົວເອງ ປູກຜັກປູກຫຍ້າກິນເອງເປັນ ຫາປູຫາປາກິນເອງເປັນ ແຄ່ນີ້ ພໍພຽງ ກິນອີ່ມ ຮຽກວ່າພໍພຽງ ບໍ່ແມ່ນລົ້ນເຫຼືອ ຫຼື ຂາດເຂີນ ຮຽກວ່າພໍພຽງ ໄມ່ໃຊ່ລົ້ນເຫຼືອ ຫຼື ຂາດເຂີນ ມີໄໝ? ຈະຕ້ອງໄປແລ່ນນຳກຽດຕິຍົດຊື່ສຽງ ອັນບຸກຄົນຜູ້ອື່ນຊິຍັດໃຫ້ດອກ. ເຈົ້າຂອງນັ້ນແຫຼະສະແຫວງຫາເອົາ. ຈຶ່ງບອກວ່າ ພວກເຮົາຫາກິນເອງເປັນຢູ່ ຢ່າໄປງຶດໄປງໍ້ ຢ່າໄປແຄຄຳເວົ້າຂອງຄົນ ຢ່າໄປສົນສາຍຕາໃຜ. ນັ້ນແຫຼະ ຈຶ່ງວ່າ ແຕ່ລະຄົນ ຖ້າເຮົາມີຄວາມຄິດຢູ່ໃນໃຈຂອງເຮົາເອງ ໄມ່ຄິດທຳຮ້າຍ ບຽດບຽນຜູ້ໃດຜູ້ໜຶ່ງ ໃຫ້ເສຍຊີວິດ ແລະ ຊັບສິນເນຍ ບໍ່ທັນໄດ້ລວມຄຳວ່າທັງຄົນ ແລະ ສັດ ເອົາສະເພາະຄົນກ່ອນ. ເຮົາຈັ່ງຊິໃຊ້ຊີວິດເຂົ້າມາແບບສະບາຍ ກໍເລີຍວ່າ ຫາຢູ່ຫາກິນນຳບ້ານນຳເຮືອນເຮົານີ້ແຫຼະ ເຂົ້າວັດຟັງທຳມັ້ງເປັນທຳມະດາ ມີເວລາທຳກິດຈະກຳ ໃຫ້ມັນກໍ່ເກີດຄວາມສາມັກຄີຕາມປະເພນີເປັນທຳມະດາ ພລິກປະເພນີມາເປັນທຳມະ ບໍ່ໃຫ້ງົມງາຍໄປໃນນັ້ນ. ໝູ່ພະພິກສຸເປັນຜູ້ນຳໃນນັ້ນ ສຶກສາທຳມະຮູ້ແຈ້ງແຕກສານແລ້ວ ນຳຊາວບ້ານ ຂຶ້ນຢູ່ກັບຜູ້ນຳເດ້ ຄວາມຊິເຫັນຜິດ ຫຼື ເຫັນຖືກກໍດີ ແລະ ຍັງບອກວ່າພິກສຸທັງຫຼາຍ ໝູ່ສາມະເນນທັງຫຼາຍ ບວດເຂົ້າມາແລ້ວກໍພາກັນສຶກສາເອົາ ໃນພະວິໄນ ໃນພະໄຕປິດົກນັ້ນແຫຼະ. ມັນທັງແຍກແຍະ ມັນທັງເປັນໂຕຂອງໂຕເອງດອກ. ຖ້າຄົນເວົ້າແຕ່ຄວາມຈິງນະ ຄວາມຈິງນັ້ນແຫຼະ ສັດຈະນັ້ນແຫຼະ ຈະຮັກສາຜູ້ປະພຶດຕາມຄວາມເປັນຈິງ ຈຶ່ງຮຽກວ່າ ທຳມະຍ່ອມຮັກສາຜູ້ປະພຶດທຳນັ້ນເອງ. ຄົນທີ່ເອົາແຕ່ຄວາມຈິງມາພູດ ມາທຳ ມາຄິດ ເອົາແຕ່ຄວາມຈິງມາພູດ ມາທຳ ມາຄິດ ນັ້ນແຫຼະ ທຳມະນັ້ນນະ ຊິຮັກສາຜູ້ປະພຶດທຳ ໝາຍເຖິງວ່າ ປະພຶດທາງກາຍ ປະພຶດທາງວາຈາ ແລະ ປະພຶດທາງໃຈ ມີຄວາມຄິດເຫັນຫຍັງ ໄມ່ໜີອອກຈາກຄວາມເປັນຈິງ ຮັກສາເອງດອກ ບໍ່ຕ້ອງຢ້ານ ແກ້ວກ້າ ແລະ ກ້າຫານ. ຕາຍກໍບໍ່ຢ້ານ ມັນຮັບ ເຂົ້າໃຈບໍ່? ຕາຍນີ້ມັນຍອມຮັບ ເມື່ອໃດໄດ້ທັງນັ້ນ ເປັນອາກາລິໂກ ເຂົ້າໃຈບໍ່ນີ້? ມັນຍອມຮັບທັງເບິດ ນັ້ນແຫຼະ ຕົວນັ້ນແຫຼະ. ຖ້າວ່າເຖິງເວລາຂອງມັນເບິດອາຍຸຂອງມັນເອງ ໂດຍອາຍຸກາຍຂອງມັນເອງນະ ມັນ ຄົນມາຂ້າມັນກໍບໍ່ຕາຍດອກນະ. ເຮົາຜ່ານມາແລ້ວເດ້ ເຮົາຈັ່ງເວົ້ານີ້ກໍເລີຍ ແມ່ນພະຍາຍາມເຮັດຕົວເອງຕາຍ ກາຍຕາຍ ມັນກໍຍັງບໍ່ຕາຍ ທຳມະດາ. ມັນໜ້ອຍໆເດີ ສາມສີ່ເທື່ອພຸ້ນເດີ ທີ່ເຂົາຍິງກໍດີ ເຂົາເຮັດນັ້ນນີ້ໃສ່ກໍດີ. ເລື່ອງໄສຍະສາດມົນດຳບໍ່ຕ້ອງພູດເຖິງ ເພາະວ່າມັນບໍ່ມີ. ເຮັດໃສ່ເປັນຮ້ອຍໆ ພັນໆ ນັ້ນແຫຼະ ເພາະວ່າມັນບໍ່ມີ ອັນນີ້ເຮົາບໍ່ໄດ້ສົນໃຈຢູ່ແລ້ວ. ແຕ່ວ່າເລື່ອງຄົນກັບຄົນໃສ່ກັນມີ ຢຽບຄໍລົງຍິງຈັ່ງຊີ້ມີ ລັດຍິງຢູ່ຫັ້ນຢູ່ນີ້ມີ ແນ່ ຄວາມຈິງໄດ້ຮັກສາເຮົາເອງ ບໍ່ມີສິ່ງໃດຮັກສາເຮົາດອກ. ຕົວເຮົາເອງນະຮັກສາເຮົາເອງ. ນັ້ນແຫຼະ ບຸກຄົນຜູ້ປະພຶດທຳ ທຳນັ້ນແຫຼະຈຶ່ງຮັກສາ ຄືຄວາມຈິງ. ຄວາມຈິງນັ້ນຮັກສາ ວ່າບໍ່ຕ້ອງຢ້ານດອກ ຢ້ານກໍຕາຍຄືເກົ່ານັ້ນແຫຼະ ທັງຢ້ານທັງຕາຍເລັວຊ້ຳເນາະ. ຈັ່ງຊັ້ນຕົວະ ແຕ່ວ່າໃຫ້ທຸກຄົນວ່າພະຍາຍາມສຳມາທິດຖິໄວ້. ຖ້າສຳມາທິດຖິໂດຍທ້າຍດຽວ ທ້າຍດຽວ ຝ່າຍດຽວ ໜ້າດຽວແລ້ວ ມັນຊິໄປໃສ? ພົບຊາດກໍສັ້ນເຂົ້າເອງ. ແມ່ນເກີດວຽນວ່າຍກໍຄືວຽນວ່າຍສະເພາະມີພຸດທະສາສະໜາເທົ່ານັ້ນຕິ. ແມ່ນມີພຸດທະສາສະໜາເກີດໃນຕອນນີ້ ພຸ້ນ ຄົນປ່າບ້າໃບ້ກໍຍັງຢູ່ ບໍ່ໄດ້ຮູ້ເລື່ອງຫຍັງ ເຫັນບໍ່? ບໍ່ໄດ້ຕ່າງຈາກສັດເດຍລະສານເດ້ ຫາກິນແຕ່ອີ່ມແຕ່ຕົນແນ່. ຮູ້ຈັກບໍ່ທາງຊິອອກຈາກ? ບໍ່ຮູ້ຈັກ. ຈັ່ງຊັ້ນ ແມ່ນມີຢູ່ ຮູ້ຍິນຢູ່ກໍຊ່າງ ກູກໍຍັງມີຄວາມເຫັນຜິດພຸ້ນ. ທຸກຢ່າງພະເຈົ້າເປັນຜູ້ດົນບັນດານ ທຸກຢ່າງພະພົມເປັນຜູ້ດົນບັນດານ. ຖ້າບໍ່ມີພະພົມພະເຈົ້າ ແຜ່ນດິນນີ້ເກີດບໍ່ໄດ້ພຸ້ນເດ້. ມັນທຳມະດາເດ້. ຊິໄປວ່າຫຍັງເລື່ອງລະອຽດເລິກເຊິ່ງ ຈົນເຖິງສຸນຍະກັບຕ່າງໆ ຈົນເຖິງວ່າໃນອະຄັນຍະສູດ ແຕ່ການຕັ້ງກັບໃໝ່ ຕັ້ງໂລກ ຕັ້ງນັ້ນຕັ້ງນີ້ ໂອ້ຍ ບໍ່ຕ້ອງໄປພູດເຖິງ. ເຂົາເຂົ້າໃຈພຽງແຄ່ວ່າຜູ້ນັ້ນສ້າງ ຜູ້ນີ້ສ້າງ. ນັ້ນແຫຼ້ວ. ຖ້າເຮົາເຂົ້າສູ່ສຳມາທິດຖິ ມີຄວາມເຫັນຕາມຄວາມເປັນຈິງໄປຕະຫຼອດ ຕະຫຼອດ ພົບຊາດເຮົາກໍສັ່ງເຂົ້າ ເກີດມາຍາມໃດກໍພົບພຸດທະສາສະໜາ ບໍ່ພົບພະພຸດທະເຈົ້າ ກໍພົບພະປັດເຈກ ນັ້ນ ບໍ່ພົບພະປັດເຈກ ພະເຈົ້າຈັກກະພັດກໍພາດຳເນີນງານ ພາທຳຄວາມພຽນ ພະໂພທິສັດກໍຊິພາໃຫ້ສັ່ງສົມໂພທິປັກກິຍະທຳ ຫຼື ໂພທິຍານ ອັນນີ້ເດີ ນີ້ຫົນທາງນີ້ ນີ້ ທຸກຄົນສາມາດເຮັດໄປຈັ່ງຊີ້ເລື້ອຍໆ ເລື້ອຍໆ ເມື່ອໄປເຖິງແລ້ວມັນເຖິງດອກ ດຽວຈັ່ງວ່າຕັ້ງສຳມາທິດຖິ ຫຼື ເພິ່ງຕົນເພິ່ງທຳໄວ້ ຖ້າເພິ່ງທຳແລ້ວກໍເພິ່ງຕົນເອງຫັ້ນແຫຼະ ມັນບໍ່ເພິ່ງຜູ້ອື່ນເດ້ ມັນບໍ່ມີຄວາມຫວັງ ເຮີ້ຍ ບໍ່ມີດອກ ເທວະດາອິນພົມຊິດົນບັນດານນັ້ນນີ້ໃຫ້ຜູ້ໃດໄດ້ ນີ້ຄືຄວາມຈິງ ແມ່ນບໍ່ລະ? ນີ້ມັນກໍໄປເຫັນແຕ່ຄວາມຈິງ ຄວາມຈິງເອງຫັ້ນແຫຼະ ຈັ່ງວ່າແຕ່ລະຄົນຫຍັງກໍຊ່າງກ່າວຄຳຈິງ ຖ້າເຮົາຄິດຈິງແລ້ວ ຄິດລະລຶກນຶກເຖິງແຕ່ຄວາມເປັນຈິງແລ້ວ ຕາ ຫູ ຈະມູກ ລີ້ນ ກາຍ ໃຈກະທົບໃນປັດຈຸບັນນະຂະນະ ມັນກໍເວົ້າແຕ່ຄຳຈິງຄືເກົ່ານີ້ ເຫັນບໍ່? ສຳມາ ເວົ້າຄຳຈິງ ຄິດຈິງ ກະທຳຈິງ ປະກອບອາຊີບດ້ວຍຄວາມຈິງອີກ ບໍ່ແມ່ນອາຊີບທີ່ໄປຫຼອກລວງໃຜດອກ ອາຊີບທີ່ບໍ່ຈິງແມ່ນຫຍັງເອົາ? ຈັ່ງຊັ້ນແລ້ວ ນັ້ນແຫຼະ ຄວາມຄິດລະລຶກວ່າ ສຳມາສະຕິກໍລະລຶກນຶກເຖິງແຕ່ສິ່ງທີ່ມັນເປັນຈິງ ບໍ່ອອກຈາກກອບແຫ່ງຄວາມຈິງ ສຳມາສະມາທິນີ້ກໍລວມເຂົ້າໄປເອງດອກ ຈິດກໍຕັ້ງໝັ້ນນະ ໃນຄວາມສະຫງົບ ເມື່ອມັນເຖິງສະຫງົບແລ້ວ ມັນກໍເປັນອັບປະນາສະມາທິໄປເອງດອກ ຕັ້ງໝັ້ນຫາປະມານບໍ່ໄດ້ ວ່າງຈາກສິ່ງທີ່ມີຢູ່ເອງດອກ ເພາະວ່າປັນຍາມັນຄິດພິຈາລະນາໄຕ່ຕອງລຽບລຽງ ຖອດ ມັນຖອດ ມັນຖອນໂດຍຄວາມຄິດແລ້ວ ທັງເບິດແລ້ວ ແຕ່ວ່າບາດນີ້ ມັນເຫຼືອແຕ່ວ່າການກະທົບຈິງ ບໍ່ນີ້ ນີ້ເປັນພາສາວາລະຊື່ໆ ຄວາມລະຈິງໆ ບໍ່ໄດ້ມີພາສາ ເຫັນປັບມັນກໍເສີຍ ໄດ້ຍິນເລື່ອງນັ້ນເລື່ອງນີ້ມັນກໍເສີຍ ມັນບໍ່ນຳມາຄິດ ເພາະວ່າມັນມາຕັ້ງໝັ້ນຢູ່ໃນລົມແລ້ວ ເອົາຄວາມພິຈາລະນາຕ່າງໆ ວິປັດສະນາກັບພິຈາລະນາອັນດຽວກັນນັ້ນແຫຼະ ລົງແຈບໃຈເບິດແລ້ວ ບໍ່ຟິວແລ້ວໃນຕົວເອງນີ້ແຫຼະ ກັບຄວາມເປັນຈິງພ້ອມ ກໍບໍ່ຟິວ ຫາຂໍ້ຕ້ອງຕິບໍ່ໄດ້ແລ້ວນະ ແຫຼະ ທຸກຄົນຕ້ອງວ່າຕັ້ງສຳມາເອົາໄວ້ ບໍ່ມີຫຍັງ ດຽວມັນກໍປ່ຽນໄປຂອງມັນເອງດອກ ພໍ.